ܚܒܪ̈ܐ ܘܚܘܪ̈ܝܘܬܐ ܕܟܬܐ ܬܘܫܟܝܚܝ ܗܪ ܒܡܕܝܢܬܐ ܕܠܝܢܫܘܦܝܢܓ ܒܫܡܐ ܕܚܘܕܪܐ ܕܐܘܪܗܝ، ܒܫܡܐ ܕAssyrian Monitor for Human Rights، ܕܘܩܐ ܐܬܘܪܝܐ ܕܨܕܩܐ ܐܢܫܝܐ، ܒܥܝܢܝ ܙܒܢܘܣܬܐ ܒܫܡܐ ܕܒܝܠܕܐ، ܟܡܝܢܐ ܠܟܘ ܒܫܝܢܐ ܘܒܫܠܡܐ. ܒܘܠܘ ܡܘܕܢܘ ܕܟܬܝܐ ܠܘܡܕܐ ܣܘܝܕ، ܐܬܪܐ ܕܣܘܝܕ، ܟܡ ܥܕܪܐ، ܟܡ ܣܝܥܐ ܐܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ، ܐܘ ܠܫܢܐ ܐܡܗܝܐ. ܐܘ ܠܘܡܕܢܐ ܗܝ محاولة ܕܩܕܪܝܢܐ ܥܡ ܚܕܕܐ، ܕܪܫܝܢܐ ܐܝ ܕܪܒܐ ܕܩܕܪܝܢܐ ܡܥܫܢܝܢܐ ܐܘ ܠܫܢܐ ܕܝܕܢ، ܐܝ ܕܪܒܐ ܕܩܕܪܝܢܐ ܡܥܠܝܢܐ ܐܘ ܢܝܫܐ ܕܘ ܠܫܢܐ ܕܝܕܢ، ܘܐܝ ܕܪܒܐ ܡܦܗܡܝܢܐ ܐܢܫ̈ܐ إنه ܥܡܐ ܕܠܐ ܠܫܢܐ، ܥܡܐ ܕܠܐ ܗܝܘܬܐ. ܐܕܝܘܡ ܐܚܢܢ ܡܢ ܐܬܪ̈ܘܬܐ ܡܫܚܠܦܐ ܝܢܐ. ܠܝܬ ܡܢܕܝ ܟܡ ܚܝܕ ܠܢ غير ܡܘ ܠܫܢܐ. ܐܢܐ ܕܟܐ ܡܫܓܠ ܕܢܡܪܟܝ، ܠܐ ܬܝܘܚ ܕܡܫܓܠ ܣܘܝܕܝ، ܠܐ ܬܝܘܚ ܕܡܫܓܠ ܐܣܦܢܝ ܐܘ ܬܘܪܟܝ ܐܘ ܥܪܒܝ ܐܘ. ܐܘ ܠܫܢܐ ܕܟܡ ܚܝܕ ܠܢ ܗܪ ܐܘ ܠܫܢܐ ܣܘܪܝܝܐ، ܘܥܠ ܗܕܐ ܐܕܝܘܡ ܐܚܢܢ ܗܪ ܝܢܐ. ܡܢܕܝ ܝܢܐ ܥܝܡܐ، ܡܢ ܩܡ ܕܚܘܬܡܢܐ. ܠܐ ܬܝܘ، ܠܝܬܢ ܐܢ ܢܘܟܪ̈ܝܐ ܗܢܐ ܕܟܐ ܡܕܥܪܝ ܐܘ ܠܫܢܐ ܕܝܕܢ. ܕܟܐ ܙܘܝܡ ܐܘ ضرر ܪܒܐ، ܕܟܬܝܘ ܐܘ ܒܥܘܬ ܪܒܐ ܠܐܘ ܠܫܢܐ ܕܝܕܢ، ܐܚܢܢ ܝܢܐ. ܠܓܢ ܡܫܚܠܦܝܢܐ ܐܝܣܘܪܬܬܐ، ܠܝܬ ظلم، ܠܝܬ ديكتاتوريات، ܠܝܬ ܐܢܫ̈ܐ ܟܐ ܐܡܪ ܠܘܟ ܠܐ ܗܪܓܬ ܠܫܢܐ ܕܝܘܟ، ܠܐ ܝܠܦܬ ܠܫܢܐ ܕܝܘܟ، ܠܐ ܡܫܓܠܬ ܒܘ ܠܫܢܐ ܕܝܘܟ. ܦܐܕܝܘܡ ܠܝܬܠܢ ܩܛܪܐ ܘܠܝܬܠܢ مانع ܠܐ ܡܥܫܢܝܢܐ ܐܘ ܠܫܢܐ ܕܝܕܢ ܡܩܕܫܐ. ܦܒܫܝܢܐ ܘܒܫܠܡܐ ܐܝܒܝܟܘ، ܒܬܚܪܙܬܐ ܟܐ ܐܡܪܢ ܥܬܝܪܬܐ ܓܠܒܐ، ܣܒܒ ܡܢ 15 ܒܚܢܢ̈ܐ، ܡܢ ܐܬܪ̈ܘܬܐ ܡܫܚܠܦ̈ܐ، ܟܠ ܚܕ ܡܢܝܗܝ ܟܐ ܠܙܡ ܠܗ ܝܘܡܐ ܟܡܝܠܐ. ܩܕܪܝܢܐ بشكل ܒܘܚܪܝܢܐ إنه ܒܝܘܡܐ ܚܕ ܡܠܬܡܝܢܐ ܐܢ ܢܫܢ̈ܐ ܘܫܡܥܝܢܐ ܡܢܗ. ܦܛܠܒܢܐ ܠܟܠܝܟܘ ܟܘ ܫܘܪܐ ܘܠܐ ܫܡܘܥܐ ܣܬܐ ܙܒܢܐ ܡܘܬܪܢܐ. ܬܘܕܝ ܣܓܝ. ܒܫܝܢܐ ܒܫܝܢܐ ܝܐ ܡܠܦܢ̈ܐ، ܝܐ ܡܪܒܝܢ̈ܐ، ܠܫܢܐ ܕܐܘܡܬܢ ܢܛܪܢ̈ܐ، ܐܢܝ ܙܒܢ̈ܐ ܕܪܒ ܐܘܨܢ̈ܐ، ܠܓܡܝ ܕܐܘܡܬܢ ܡܕܒܪܢ̈ܐ. ܒܫܝܢܐ ܒܟܠ ܐܝܩܪܐ. ܚܘܪܙܐ ܕܝܢ ܐܕܝܘܡ ܝܘܡܐ ܝܠܗ، program ܕܝܢ ܝܠܗ، ܒܬ ܡܫܪܚ ܠܗ ܢܬܐ ܩܕܡܝܬܐ ܡܢ ܪܒܝ ܣܡܝܪ ܚܘܫܒܐ. ܦܩܕ ܠܟ ܪܒܝ. ܩܐ ܕܗܘܬܘܟܘܢ ܒܪܝܙܬܐ، ܚܒܝܒܝ ܒܢܝ̈ ܐܘܡܬܝ ܝܩܝܪ̈ܐ، ܚܕܘܬܐ ܓܘܪܬܐ ܝܠܗ ܕܫܘܬܦܢ ܠܐܟܐ ܥܡܘܟܘܢ ܐܕܝܘܡ ܓܘ ܕܐܗܐ ܝܘܡܐ ܛܒܐ ܩܐ ܠܫܢܢ ܩܕܝܫܐ. ܗܕܝܐ ܒܬ ܡܫܪܚ ܠܗ ܡܕܟܪܐ ܚܬܢ ܡܢܬܐ ܩܕܡܝܬܐ ܕܚܘܪܙܐ ܕܐܗܐ ܝܘܡܐ. ܘܐܝܬܠܢ ܓܘ ܕܐܝܐ ܡܢܬܐ ܩܕܡܝܬܐ ܚܡܫܐ ܦܪ̈ܨܘܦܐ ܕܒܬ ܡܩܪܒܝ ܡܡܪܝ. ܘܟܠ ܦܪܨܘܦܐ ܐܝܬܠܗ 20 ܩܛܝܢܬ̈ܐ ܝܢ دقيقة ܠܐ ܒܙܘܕܐ. ܘܐܢܐ ܒܬ ܝܗܒܢ ܚܕܐ ܡܕܥܢܘܬܐ ܩܕܡܝܬܐ، ܪܒܐ ܩܕܡܝܬܐ، ܒܘܬ ܕܐܢܝ ܦܪ̈ܨܘܦܐ، ܣܒܒ ܐܢ ܕܐܬܘܢ ܘܡܚܟܝܢ ܣܘܥܪܢܐ ܘܫܘܠܢܐ ܕܐܢܝ ܚܡܫܐ ܦܪ̈ܨܘܦܐ ܒܥܝܐ ܝܠܝ ܟܠܗ ܝܘܡܐ. ܡܢ ܗܕܟ ܥܕܢܐ ܟܪܝܬܐ ܝܠܗ ܘܪܒܐ ܩܕܡܐܝܬ ܒܬ ܝܗܒܢ ܡܕܥܢܘܬܐ. ܚܙܚ، ܐܡܝܪ ܗܘܐ ܠܢ ܒܬ ܗܘܐ ܦܪܨܘܦܐ ܕܒܬ ܡܚܙܝ ܟܡܐ ܥܕܢܐ ܦܝܫܐ، ܐܝܟܐ ܒܬ ܗܘܝ. ܐܝܡܢ ܕܗܘܝ 5 دقيقة ܦܝܫܐ، ܒܬ ܡܪܡܝ ܠܗ ܕܐܗܐ ܐܬܐ، ܟܬܒܬܐ 5. ܐܝܡܢ ܕܗܘܝ 2 دقيقة ܦܝܫܐ، ܡܪܡܝ ܠܗ ܐܝܡܢ ܦܪܩܐ ܥܕܢܐ ܣܝܦܪ. ܐܝܟܐ ܒܬ ܗܘܐ ܦܪܨܘܦܐ، ܐܟܐ ܪܒܐ ܨܦܝܝ. ܩܕ ܐܚܬܘܢ ܕܝܬܘܢ ܡܩܪܘܒܐ ܡܡܠܠܘܟܘܢ، ܓܫܩܘܬܘܢ ܠܓܒܐ ܚܝܪܘܬܘܢ، ܠܓܒܐ ܕܚܙܘܬܘܢ. ܘܥܠܬܐ ܕܦܫܡܬܐ، ܡܕܟܪܗ ܡܠܦܢܐ ܓܡܝܠ، ܐܝܬ 14 ܦܪ̈ܨܘܦܐ ܕܒܬ ܡܩܪܒܝ ܡܡܪ̈ܐ ܠܐܟܐ. ܐܝܢܐ ܥܠܬܐ ܕܦܫܡܬܐ، ܒܣ ܕܐܗܐ ܢܩܒܐ ܐܝܬܠܢ ܓܘ ܟܠܗ ܕܐܢܝ 14 ܦܪ̈ܨܘܦܐ. ܘܐܚܢܢ ܚܕܐ ܐܘܡܬܐ ܡܪܕܢܬܐ، ܘܠܐ ܦܠܓܐ ܕܐܢܝ ܟܕ ܡܬܝ ܗܘܘ ܠܐܟܐ ܕܗܘܝ ܗܘܘ ܢܩܒ̈ܐ. ܘܐܝܬܠܝ ܣܒܪܐ ܩܐ ܓܗܐ ܕܒܐܬܝܐ ܢܩܒܐ ܒܬ ܡܫܪܟܐ ܒܗܕܟܐ ܫܘܠܢ̈ܐ. ܒܐܡܪܘܢ ܩܐ ܢܩܒܐ ܐܬܘܪܝܬܐ، ܦܬܘܚ ܠܗܘܢ ܓܘܠܦܢ̈ܐ ܕܩܢܝܟ ܘܟܬܘܒ ܐܝܬܠܟ ܦܣܣܐ ܘܡܚܙܐ ܩܕ ܝܗܘܐ ܫܘܝܐ ܕܐܘܪܙܐ. ܐܚܢܢ ܠܐ ܪܐܝ ܫܡܢ ܚܕܐ ܐܘܡܬܐ ܡܪܕܢܬܐ ܐܢ ܠܐ ܗܘܝ ܒܢܬ̈ܐ ܢܩܒ̈ܐ ܫܪܘܟܐ ܓܘ ܗܕܟܐ ܫܘܠܢ̈ܐ ܣܦܪ̈ܝܐ. ܘܡܢ ܗܕܟ ܒܬ ܡܫܪܚ ܒܢܩܒܐ، ܣܒܒ ܕܐܗܐ ܢܩܒܐ ܐܝܬܠܢ، ܘܐܝܢ ܒܬ ܡܫܪܝܐ ܡܡܪܐ ܕܝܗ ܩܕܡܝܐ، ܘܐܝܐ ܢܩܒܐ ܝܠܗ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܕܐܝܬܠܝ ܪܒܐ ܐܝܩܪܐ ܕܝܠܗ ܚܕܐ ܚܬܐ ܕܓܢܝ. ܪܒܝܬܐ ܐܝܬܠܗ ܪܒܐ ܟܬܝܒ̈ܬܐ، ܟܬܒ̈ܐ ܘܡܡܪ̈ܐ ܓܘ ܡܓܠܝܬ̈ܐ ܦܪ̈ܝܫܐ، ܪܒܐ ܡܚܦܛܢܬܐ ܝܠܗ، ܪܒܐ ܟܫܝܪܬܐ ܝܠܗ ܓܘ ܚܩܠܐ ܕܠܫܢܐ، ܘܗܪ ܒܐܝܐ ܥܕܢܐ ܝܠܗ ܪܫ ܣܝܘܡܐ ܕܡܓܠܬܐ ܡܥܠܬܐ، ܘܐܕܝܐ ܝܠܗ ܐܦ ܒܩܪܝܐ ܕܟܬܘܪܐ ܓܘ ܒܝܬ ܨܘܒܐ ܕܣܠܡܢܟܐ، ܬܚܘܬ ܡܗܕܝܢܘܬܐ ܕܡܠܦܢܐ ܚܩܝܪܐ ܘܝܩܝܪܐ ܐܦܪܝܡ ܝܠܕܝܙ ܕܝܠܗ ܐܦ ܗܘ ܫܘܪܟܐ ܐܟܐ ܥܡܢ. ܘܥܠܬܐ ܕܚܕܘܬܐ ܝܠܗ ܩܕ ܓܗܐ ܩܕܡܝܬܐ ܓܘ ܬܫܥܝܬܢ ܒܬ ܦܐܫ ܟܬܝܒܐ ܐܗܐ ܐܡܦܘܪܐ ܕܕܟܬܘܪܐ، ܒܬ ܦܐܫ ܟܬܝܒܐ ܒܠܫܢܐ ܐܬܘܪܝܐ ܕܪܝܐ ܓܘ ܩܕܡܝܬܐ ܓܘ ܬܫܥܝܬܢ، ܘܐܗܐ ܡܢܕܝ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. ܐܕܝܐ ܠܐ ܫܩܠܢ ܥܕܢܘܟܘܢ، ܪܒܝܬܐ ܣܘܙܢ، ܦܩܕܬ. ܩܕܡܬܐ ܚܒܪܚܬܐ، ܪܒܐ ܒܚܕܝܐ ܝܘܢ ܟܢܫܐ ܒܪܝܟܐ ܕܐܕܝܘܡ ܒܬ ܦܩܘܢ ܚܕܟܡܐ ܦܪ̈ܨܘܦܐ ܕܝܘܚ ܬܦܝܩܐ ܡܢ ܙܒܢܐ ܘܕܝܕܥܚ ܐܠܗ ܘܬܦܩܘܢ ܚܕܟܡܐ ܦܪ̈ܨܘܦܐ ܚܕܬܐ. ܕܫܩܠܚ ܘܝܗܒܚ ܕܘܪ̈ܫܐ ܒܣܝܡ̈ܐ ܘܗܢܝ̈ܐ ܠܒܘܬ ܡܢܕܝ ܕܐܝܬܠܗ ܥܒܪܢܘܬܐ ܓܘ ܠܫܢܢ ܘܓܘ ܣܦܪܘܬܢ ܟܠܢܐܝܬ. ܩܡ ܕܡܫܪܝܢ ܡܠܘܐܝܬ ܐܕܝܘܡ، ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܡܕܒܪܢܐ ܕܐܘܐ ܠܘܡܕܐ، ܡܢ ܟܢܘܫܬܐ ܕܐܘܪܗܝ ܕܣܦܪ̈ܐ ܘܐܡܢ̈ܐ، ܐܝܢ ܕܫܩܠ ܠܗ ܝܘܩܪܐ ܠܟܝܬܐ ܕܟܠܗ ܦܪ̈ܨܘܦܐ ܡܠܫܢܢ̈ܐ ܘܣܦܪ̈ܝܐ ܘܐܡܢ̈ܐ، ܕܡܩܪܒܝ ܡܢܕܝ ܕܐܝܬܠܗ ܓܘ ܕܐܘܐ ܠܘܡܕܐ، ܫܩܠܚ ܘܝܗܒܚ ܒܝܘܠܦܢܐ ܒܣܝܡܐ ܡܚܕܕܐ. ܡܠܘܐܝ ܩܐ ܐܕܝܘܡ، ܫܡܗ ܝܠܗ ܙܟܝܐ ܓܘ ܢܗܪܐ ܡܚܪܝܐ ܐܠܚܨܝܐ. ܒܠܟܐ ܕܚܕܟܡܐ ܦܪ̈ܨܘܦܐ ܒܚܙܝ ܠܗ ܚܕ ܡܢܕܝ، ܝܥܢܝ، ܡܚܪܝܐ ܐܘ، ܐܝܐ ܬܚܘܝܬܐ، ܝܥܢܝ ܐܘ عنوان. ܐܝܢܐ ܒܬ ܝܕܥܝ ܡܘܕܝ ܝܠܗ ܡܥܢܝܐ ܕܡܚܪܝܐ ܐܠܚܨܝܐ. ܒܬ ܠܐ ܫܩܠܚ ܪܒܐ ܥܕܢܐ ܐܪܝܟܬܐ، ܒܬ ܥܒܪܢ ܚܕܟܡܐ ܒܣܘܪܗܒܐ ܒܓܠܕܘܬܐ ܓܘ ܐܝܐ ܡܘܕܥܢܘܬܐ ܩܕܡܝܬܐ ܒܘܬ ܡܚܪܐ، ܝܢ شعر. ܐܚܟܝ ܐܝܬ ܚܕܟܡܐ ܢܘܩܙ̈ܐ، ܝܥܢܝ ܩܪܝܢ ܘܩܪܝܐ. ܡܕܟܘܪܐ ܝܠܗ ܣܦܪܐ ܐܬܘܪܝܐ ܝܘܐܝܠ ܐܒܪܗܡ ܒܒܐ، ܓܘ ܡܘܕܥܢܘܬܐ ܒܟܬܒܐ ܕܥܘܡܪܐ ܕܣܝܡܘܢܘ ܕܝܠܗ ܬܚܘܬ ܫܡܐ جامع الخاص ܒܥܒܕܬܐ ܛܪܝܕܐ. ܦܝܫܬܐ ܝܠܗ ܐܡܝܪܬܐ ܕܡܪܕܘܬܐ ܕܚܕܐ ܐܘܡܬܐ ܦܝܫܐ ܟܠܬܐ ܒܣܦܪܝܘܬܐ ܘܐܘܡܢܘܬܐ. ܦܘܠܚܢܐ ܛܒܐ ܕܣܝܘܡ̈ܐ ܘܐܡܢ̈ܐ ܝܢ ܐܘܡܢ̈ܐ ܚܕܐ ܣܗܕܘܬܐ ܝܠܗ ܥܠ ܡܪܕܘܬܐ ܘܫܘܫܛܐ ܐܘܡܬܢܝܐ. ܛܘܒܐ ܠܗܝ ܐܘܡܬܐ ܕܒܢܘܢ̈ܐ ܘܒܢܬ̈ܐ ܗܘܝ ܡܘܠܕܢ̈ܐ ܕܣܝܡ̈ܐ ܣܦܪ̈ܝܐ ܘܐܡܢ̈ܐ ܫܦܝܪ̈ܐ ܕܡܨܥܝܘܬܝܗܝ ܡܪܕܘܬܐ ܦܝܫܐ ܚܙܝܬܐ ܘܟܠܬܐ. ܓܘܢܐܝܬ ܦܝܫܬܐ ܝܠܗ ܩܘܒܠܬܐ ܓܘ ܚܩܠܐ ܕܣܦܪܝܘܬܐ ܡܫܘܚܬܐ ܟܐ ܕܒܩܐ ܗܝ ܕܘܟܬܐ ܒܘܫ ܪܡܬܐ. ܐܝܬ ܪܒܐ ܟܬܒ̈ܐ ܡܗܝܪ̈ܐ ܐܝܬ ܠܗܘܢ ܝܘܠܦܢܐ ܘܡܗܝܪܘܬܐ ܕܟܬܒܝ ܥܠ ܥܠܬ̈ܐ ܦܪ̈ܝܫܐ ܕܡܡܠܠܐ ܫܪܝܐ، ܐܝܢܐ ܠܝܬ ܠܗܘܢ ܗܘ ܟܟܪܐ ܘܡܘܗܒܬܐ ܟܝܢܝܬܐ ܕܡܠܚܡܬܐ ܕܡܫܘܚܬܐ. ܡܢ ܕܐܘܐ ܡܠܘܐܐ، ܝܥܢܝ ܕܩܪܐ ܠܝ، ܐܢ ܟܠ ܐܘܡܬܐ، ܟܝܠܐ ܕܐܘܡܬܐ، ܝܥܢܝ ܡܪܕܘܬܐ ܕܝܗ ܘܫܘܫܛܐ ܕܝܗ ܘܛܘܘܪܐ ܕܝܗ ܓܘ ܐܡܘܬ̈ܐ ܐܚܪ̈ܢܐ، ܦܝܫܐ ܟܠܬܐ ܒܣܦܪܘܬܐ ܕܝܗ ܘܡܪܕܘܬܐ ܕܝܗ. ܟܕ ܝܠܗ، ܝܥܢܝ ܡܢ ܡܚܪܐ ܝܠܗ ܚܕ ܡܢ ܟܟܪ̈ܐ ܕܗܝ ܣܦܪܘܬܐ. ܘܐܕܝ الخاص ܓܝ ܐܘܦ ܐܘܢ ܐܝܬܠܗ ܚܕܟܡܐ ܪܥܝܢܐ ܠܕܐܘܐ ܡܢܕܝ، ܝܥܢܝ ܒܐܡܪܐ ܝܠܗ ܐܕܝܘܡ ܝܘܡܐ ܒܝܕܥܝܐ ܝܘܚ ܘܒܚܙܝܐ ܝܘܚ ܕܟܠ ܚܕ ܡܫܩܠܐ ܝܠܗ ܩܢܝܐ ܒܐܝܕܗ ܘܦܝܫܐ ܝܠܗ شاعر ܒܪܝܫܢ ܘܟܬܒܐ ܝܠܗ ܡܚܪܐ، ܐܝܟ ܕܐܘܢ ܒܣܡܐ ܠܗ ܝܠܗ، ܐܝܢܐ ܠܐ ܝܠܗ ܒܝܕܥܝܐ ܩܢܘܢܐ ܕܟܬܒܬܐ ܕܡܚܪܐ ܡܘܕܝ ܝܠܗ. ܡܣܒܒ ܒܐܡܪܐ ܝܠܗ ܝܥܢܝ ܫܥܝܪܘܬܐ ܝܢ ܚܕ ܩܕ ܗܘܐ ܡܚܘܪܐ ܡܗܝܪܐ، ܓܪܓ ܗܘܐ ܠܗ ܡܢܕܝ ܩܕܡܝܐ ܡܘܗܒܬܐ، ܡܘܗܒܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܘܗܘܐ ܠܗ ܠܫܢܐ ܥܬܝܪܐ ܘܫܦܝܪܐ. ܠܗܕܟ ܡܫܘܚܬܐ ܓܡܝܪܬܐ ܗܝ ܝܠܗ ܕܚܢܝܢܘܬܐ ܕܡܘܫܟܚ ܠܗ ܬܚܡܢܬܐ ܓܘܗ ܘܪܢܝܐ ܡܘܒܝܢ ܠܗ ܠܡܠܬܐ. ܗܪ ܗܕܟ ܪܥܝܢܐ ܐܚܪܢܐ ܡܢ دكتور ܐܕܝܫܘ ܡܠܟܘ، ܓܘ ܚܕ ܟܬܒܐ ܒܐܡܪܐ ܝܠܗ ܗܕܟܐ ܐܦ ܐܬܘܪ̈ܝܐ ܕܕܪܐ ܕ20 ܘܕܩܕܡ ܡܢܗ، ܐܝܡܢ ܕܠܐ ܝܕܥܝ ܗܘܘ ܠܫܢܐ ܐܬܘܪܝܐ ܣܦܪܝܐ ܕܪܝܐ ܓܡܝܪܐܝܬ، ܘܐܝܟ ܕܝܕܥܚ ܐܚܢܢ ܐܬܘܪ̈ܝܐ ܚܝܘܬܐ، ܝܥܢܝ ܙܒܢܐ ܕܥܒܪ، ܚܝܢܐ ܕܡܬܘ̈ܬܐ، ܚܝܢܐ ܕܛܘܪ̈ܢܐ، ܠܝܬ ܗܘܐ ܠܗ ܗܘ ܝܘܠܦܢܐ ܓܡܝܪܐ ܟܠܢܐܝܬ. ܡܗܕܟ ܒܣܬܢܐ ܝܗܘܐ ܛܠܠܐ ܕܚܫܠ ܗܘܐ ܐܢ ܚܒܪ̈ܢܐ ܕܝܕܥܝ ܗܘܐ ܠܗ ܒܚܕܟܡܐ ܦܬܓܡ̈ܐ ܪܒܐ ܟܪ̈ܝܐ، ܦܨܠܬ، ܝܥܢܝ ܡܫܘܚܬܐ ܕܐܡܪܚ ܠܗ، ܬܠܡܘܗ ܡܢ ܣܒܒ ܠܐ ܝܗܘܐ، ܝܥܢܝ ܠܝܬ ܗܘܐ ܠܗ ܗܝ ܓܡܝܪܘܬܐ ܕܠܫܢܝܬܐ ܚܝܠܢܬܐ. ܠܗܕܟ ܠܐ ܡܨܐ ܠܗ، ܝܥܢܝ ܕܗܘܐ ܠܗ ܚܕ ܫܘܝܐ ܥܠܝܐ ܘܡܪܕܘܬܐ ܐܝܟ ܟܬܒܬܐ ܕܩܨܬ̈ܐ ܘܫܘܥܝܬ̈ܐ ܘܡܡܠܠܐ ܫܪܝܐ ܘܗܕܟ ܡܢܕܝܢ̈ܐ. ܠܗܕܟ ܡܢ ܕܐܘܐ ܣܒܒ، ܝܥܢܝ ܐܝܟ ܕܐܡܝܪܝ ܩܕܝܡܘܬܐ، ܝܥܢܝ ܐܝܟ ܕܝܕܥܚ ܠܗ ܡܚܪܐ ܝܠܗ ܚܕ ܡܡܠܠܐ ܩܕܝܡܐ ܒܚܒܪ̈ܢܐ. ܐܝܢܐ ܐܝܬ ܪܗܛܘܬܐ ܪܒܬܐ، ܝܥܢܝ أكيد ܝܠܗ ܐܝܐ، ܠܐܟܐ ܓܘ ܕܐܘܐ ܢܘܩܙܐ ܕܩܕܝܡܘܬܐ، ܗܘܐ ܠܗ ܐܠܢ ܡܚܘܪ̈ܐ ܐܬܘܪ̈ܝܐ ܪܒܐ، ܒܘܫ ܙܘܕܐ ܡܢ ܣܝܘܡ̈ܐ ܕܟܬܒܐ ܕܬܫܥܝܬܐ، ܝܢ ܣܝܘܡ̈ܐ ܕ، ܝܥܢܝ ܗܘܡܣ̈ܐ، ܝܢ ܬܘܢܝܬ̈ܐ، ܝܢ ܫܪܒܐ ܘܫܪܟܐ. ܘܩܕ ܐܬܘܪ̈ܝܐ ܒܐܡܪܐ ܝܠܗ ܗܪ ܪܒܝ ܥܒܕܝܫܘܥ، ܩܕ ܗܘܐ ܠܗܘܢ ܡܚܘܪ̈ܐ ܓܘܪ̈ܐ، ܣܢܝܩܬܐ ܝܠܗ، ܝܢ ܛܠܝܒܬܐ ܝܠܗ ܡܢܝܗܝ ܚܕܟܡܐ ܢܘܩܙ̈ܐ، ܩܕ ܗܘܝ ܡܢܕܝ ܩܕܡܝܐ ܡܨܝܢ̈ܐ ܒܠܫܢܐ ܐܬܘܪܝܐ ܘܪܗܛܘܬܐ، ܕܗܘܝ ܡܚܒܢ̈ܐ ܕܡܪܕܘܬܐ ܐܬܘܪܝܬܐ، ܕܗܘܐ ܠܗܘܢ ܪܬܡܐ ܐܬܘܪܝܐ ܨܦܝܐ ܘܫܪܫܝܐ، ܕܗܘܐ ܠܗܘܢ ܢܣܝܢܐ ܠܐ ܒܨܘܪܐ ܒܛܟܣܐ ܕܟܝܠܐ ܩܘܦܣܐ، ܝܥܢܝ ܐܘܦ ܟܬܒܬܐ ܕܫܥܪ̈ܐ ܠܐ ܝܠܗ ܐܬܝܬܐ ܗܕܟܐ، ܐܠܐ ܐܝܬܠܗ ܩܢܘܢܐ ܕܓܢܗ ܕܝܗ ܕܐܟܝ ܕܦܝܫܐ ܟܬܝܒܬܐ. ܗܪ ܗܕܟ ܕܗܘܐ ܠܗܘܢ ܢܣܝܢܐ ܠܐ ܒܨܘܪܐ ܒܛܟܣܐ ܕܟܝܠܐ ܩܘܦܣܐ ܡܐܟ ܕܐܡܝܪܢ، ܕܗܘܐ ܠܗܘܢ ܡܘܗܒܬܐ ܟܝܢܝܬܐ، ܐܝܐ ܝܠܗ ܚܕ ܡܢܕܝ ܐܢܢܩܝܐ، ܘܕܗܘܐ ܠܗܘܢ ܡܪܕܘܬܐ ܘܝܘܠܦܢܐ ܕܪܝܐ، ܟܠܗ ܝܘܠܦܢܐ، ܝܥܢܝ ܐܝܟ ܡܨܝܬܐ. ܘܒܬܪ ܟܠ ܕܐܗܐ ܛܠܝܒܬܐ ܝܠܗ ܐܘܦ ܡܢ ܥܡܐ ܐܬܘܪܝܐ ܕܗܘܐ ܠܗ ܩܫܐ ܕܐܣܬܪ ܘܚܬܐ ܡܚܒܢܐ ܕܠܫܢܐ ܐܬܘܪܝܐ، ܕܗܘܐ ܠܗ ܬܒܥܢܐ ܘܩܪܘܝܐ ܕܕܪܘܫܐ ܕܡܫܘܚܬܐ ܥܬܝܩܬܐ، ܥܬܝܩܐ ܘܚܕܬܐ، ܕܡܣܓܠܝ ܘܦܪܣܝ ܟܠ ܛܘܘܪܐ ܕܦܐܫ ܚܙܝܐ ܒܝܢ ܡܬܚܐ ܠܐܚܪܢܐ ܘܒܝܢ ܡܚܘܪܐ ܠܐܚܪܢܐ، ܒܚܕ ܛܒܥܐ ܝܘܠܦܢܝܐ ܕܪܝܐ ܘܡܪܐ ܐܝܬܝܩܘܢ، ܩܕ ܐܢܫ̈ܐ ܚܙܝ ܛܥܘܢܝܬ̈ܐ ܡܝܩܪ ܠܗ ܐܝܟ ܐܘܡܬܐ ܒܚܝܐ. ܐܝܐ ܚܕܐ ܡܘܕܥܢܘܬܐ ܒܘܬ ܡܚܪܐ ܘܐܝܟ ܡܚܘܪ̈ܐ ܐܬܘܪ̈ܝܐ ܕܐܟܝ ܓܪܓ ܗܘܝ. ܡܠܘܐܢ ܪܫܝܐ ܝܢ ܐܣܝܐ ܝܠܗ ܒܘܬ ܚܕܐ ܡܫܘܚܬܐ ܕܟܬܝܒܗ ܝܠܗ ܡܚܘܪܐ ܓܢ ܐܠܚܣ. ܓܢ ܐܠܚܣ، ܚܕ ܡܘܕܥܢܘܬܐ ܕܝܗܒܢ ܒܣ ܚܝܘܬܐ ܕܝܗ، ܒܪܝܐ ܝܠܗ ܒܫܢܬܐ ܕ1907 ܓܘ ܐܘܪܡܝ، ܓܘ ܐܬܪܐ ܕܐܝܪܢ. ܘܐܘܢ ܐܝܬ ܗܘܐ ܠܗ ܚܕ ܐܚܘܢܐ، ܫܡܗ ܐܕܝ، ܐܕܝ ܐܠܚܣ، ܐܢܐ ܬܪܝ ܫܡܢ̈ܐ ܪܒܐ ܡܫܡܗ̈ܐ ܝܠܗ ܓܘ ܣܦܪܘܬܐ ܐܬܘܪܝܬܐ ܕܪܝܬܐ. ܒܥܡܪܐ ܕ3 ܫܢ̈ܐ ܡܘܢܝܚܐ ܝܠܗ ܝܡܗ ܘܒܒܗ، ܝܥܢܝ ܡܝܘܬܡܐ ܝܠܗ ܡܢ ܝܡܗ ܘܒܒܐ، ܦܦܝܫܐ ܝܠܗ ܐܚܘܢܗ ܐܕܝ ܐܘܢ ܡܬܓܒܪ ܗܘܐ ܠܗ، ܝܥܢܝ ܐܘܢ ܝܗܘܐ ܡܕܒܪܢܐ ܕܐܚܘܢܗ ܒܙܘܪܐ ܡܢܗ. ܡܢ ܐܘܪܡܝ ܡܫܘܢܝܐ ܝܠܗ ܠܬܒܪܝܙ ܘܡܢ ܬܒܪܝܙ ܝܠܗ ܠܟܪܡܢܫܐ ܘܦܠܝܚܐ ܝܠܗ ܪܒܐ ܦܘܠܚܢ̈ܐ، ܝܥܢܝ ܒܫܢ̈ܐ ܕܫܒܪܘܬܐ ܕܝܗ ܘܒܫܢ̈ܐ ܕܥܠܝܡܘܬܐ. ܒܪܒܐ ܕܘܟܢ̈ܐ ܦܠܝܚܐ ܝܠܗ ܓܘ ܕܐܗܐ ܡܨܢܥܬܐ ܕܡܬܪܣܝ ܗܘܘ ܨܒܘܢ̈ܐ، ܨܒܘܢ̈ܐ ܪܒܐ ܡܪܐ ܥܛܪ̈ܐ ܒܣܝܡ̈ܐ ܘܝܗܘܐ ܚܕ، ܝܥܢܝ ܦܠܘܚܝܐ ܪܒܐ ܟܫܝܪܐ ܓܘ ܕܐܘܐ ܫܘܠܐ. ܘܒܬܪ ܗܕܟ ܙܝܠܐ ܝܠܗ ܠܡܕܝܢܬ̈ܐ ܐܚܪ̈ܢܐ ܓܘ ܐܝܪܢ، ܘܦܠܝܚܐ ܝܠܗ ܓܘ ܫܘܠܐ ܕܩܘܢܬܪ̈ܬ، ܝܥܢܝ ܐܡܪܚ ܠܗ construction، ܗܕܟܐ ܡܢܕܝܢ̈ܐ. ܘܬܡܐ ܦܬܝܚ ܗܘܐ ܠܗ ܕܐܗܐ ܕܘܟܢܐ، ܝܥܢܝ ܐܘܐ ܫܘܠܐ ܕܩܡ ܥܒܕ ܠܗ ܫܘܩܠܐ ܕܦܬܚ ܠܗ ܚܕ ܕܘܟܢܐ، ܝܥܢܝ ܩܕ ܦܠܚ ܒܕܐܘܐ ܡܢܕܝ. ܡܘܢܝܚܐ ܝܠܗ ܒܫܢܬܐ ܕ20 ܒܐܝܪ 1969 ܓܘ ܛܗܪܢ. ܐܘܟܝ. ܒܡܘܫܚܬܐ ܕܝܗ ܒܐܡܪܢ، ܣܩܝܠܐ ܝܠܗ ܒܫܘܦܪ̈ܐ ܫܡܝܢܝ̈ܐ، ܐܢܝ ܕܡܨܐ ܕܗܘܐ ܛܥܘܢܬܐ ܕܚܕܐ ܚܙܝܬܐ ܘܬܚܡܢܬܐ ܥܡܝܩܬܐ ܘܕܚܕܐ ܬܪܥܝܬܐ ܘܪܘܚܐ ܙܢܩܬܐ ܡܢ ܪܓܝܫܘܬܐ ܡܚܪܝܬܐ. ܘܡܢ ܕܐܢ ܡܘܫܚܬ̈ܐ ܡܓܘܒܐ ܠܢ ܠܝܐ ܕܐܕܝܘܡ ܒܬ ܩܪܝܢ ܠܗ، ܝܢ ܠܐ ܩܪܝܢ ܠܗ ܟܠܗ، ܐܚܟܝ ܒܥܒܪܢ ܓܘ ܣܘܟܠܐ ܕܘܪܫܝܐ ܓܘ ܕܝܗ. ܡܫܘܚܬܐ ܕܝܗ ܐܘܢ ܟܬܝܒܐ ܝܠܗ ܓܘ ܡܬܚܐ ܕܚܝܘܬܐ ܕܝܗ، 31 ܡܫܘܚܬܐ. ܘܟܠܗ ܡܘܫܚܬ̈ܐ ܕܝܗ ܐܝܬ ܗܘܐ ܠܗ ܚܕܐ، ܝܢ ܚܕ ܫܘܡܗܐ ܒܣܝܡܐ، ܚܒܪ̈ܢܐ ܪܒܐ ܣܢܝܐ، ܪܒܐ ܦܫܝܛܐ ܝܠܗ ܘܣܢܝܩܐ ܐܢܫܐ ܠܟܣܝܩܘܢܐ، ܝܥܢܝ ܩܕ ܡܪܡ ܡܘܕܝ ܝܠܗ ܟܬܝܒܐ. ܠܗܕܟ ܡܓܘܒܐ ܠܝ ܐܝܐ ܡܫܘܚܬܐ ܬܚܘܬ ܫܡܐ ܕܐܟܐ. ܡܫܘܚܬܐ ܪܒܐ ܝܪܝܟܬܐ ܝܠܗ، ܐܢ ܠܐ ܗܘܝܐ ܙܚܡܬ، ܒܣ ܚܕ ܡܚܙܐ ܗܘܐ ܠܗ ܐܚܟܝ ܐܝܐ ܡܫܘܚܬܐ ܦܠܛܐ ܗܘܐ ܠܗ، ܣܒܒ ܠܐ ܒܥܝܢ ܩܪܝܢ ܠܗ، ܪܚܬܐ ܝܠܗ ܕܠܐ ܫܩܠܢ ܡܢ ܕܐܢܐ. ܓܘ ܕܐܝܐ ܡܫܘܚܬܐ ܡܘܦܠܚ ܠܗ ܡܚܘܪܐ ܐܝܟ ܕܐܡܪܬ ܣܘܠܓܣܐ ܠܫܢܝܐ ܝܘܡܝܐ ܦܫܝܛܐ. ܘܐܝܐ ܕܝܠܝܬܐ ܩܕܡܝܬܐ ܘܠܝܐ ܕܠܐ ܥܒܪܚ ܐܢ ܒܦܫܝܛܘܬܐ. ܒܗܝ ܕܠܫܢܐ ܟܘܝܢܐ ܥܒܘܕܐ ܘܐܢܢܩܝܐ ܝܠܗ ܩܐ ܚܝܘܬܐ ܟܢܘܫܝܝܬܐ. ܘܐܦ ܡܒܘܥܐ ܬܢܝܐ ܩܠܐ ܦܪܡܝܬܐ ܘܐܦ ܚܕܐ ܥܠܬܐ ܐܣܝܬܐ ܩܐ ܚܕ ܟܘܟܝܝܐ ܒܚܕ ܥܠܡܐ ܥܩܝܕܐ. ܡܫܘܚܬܐ ܕܐܟܪܐ ܡܘܠܚܡܬܐ ܝܠܗ ܒ265 ܚܒܪ̈ܢܐ. ܡܢܝܗܝ 31 ܚܒܪܐ ܝܠܗ ܡܠ̈ܐ، ܝܥܢܝ أفعال، ܒܝܢܬ ܙܒܢܐ ܕܩܐܡ ܘܦܩܘܕܐ. ܡܩܪܘܒܐ ܝܠܗ ܐܝܐ ܡܫܘܚܬܐ ܐܓܪܬܐ ܒܗܘܓܝܐ ܕܦܪܨܘܦܐ ܬܪܝܢܐ ܕܐܢܬ، ܝܥܢܝ ܐܝܡܢ ܒܟܬܒܐ ܝܠܗ ܐܝܐ ܡܫܘܚܬܐ، ܝܥܢܝ ܗܡ ܐܝܟ ܕܐܝܓܗ ܕܡܨܘܬܐ ܝܠܗ ܒܚܕ ܦܪܨܘܦܐ ܒܪܩܘܒܠ ܕܝܗ، ܕܐܡܪܚ ܠܗ ܦܪܨܘܦܐ ܬܪܝܢܐ ܐܢܬ. ܕܗܝ ܐܢܬ ܡܫܡܘܗܐ ܝܠܗ ܒܐܟܪܐ، ܐܝܢܝ ܝܠܗ ܐܘܐ ܐܢܬ؟ ܝܠܗ ܐܟܪܐ. ܐܝܟ ܛܘܦܣܐ ܕܦܠܚܐ، ܐܘܐ ܐܟܪܐ ܡܘܕܝ ܝܠܗ؟ ܝܠܗ ܛܘܦܣܐ ܕܦܠܚܐ، ܝܥܢܝ ܐܝܟ ܙܪܘܥܐ، ܘܡܫܬܐܠܢܐ ܒܚܕܐ ܥܕܢܐ، ܝܥܢܝ ܬܪܝ ܘܠܝܬ̈ܐ ܐܘܐ ܐܟܪܐ ܒܫܩܠܐ ܝܠܗ. ܒܗܝ ܬܪܘܝ ܦܨܠ̈ܐ ܐܗܐ ܐܢܫܐ ܥܒܘܕܐ ܘܚܝܠܢܐ ܝܠܗ، ܘܐܦ ܗܘܝܐ ܝܠܗ ܥܠܬܐ ܕܚܝܘܬܐ ܕܒܪܢܫܘܬܐ ܐܝܟ ܓܘܫܡܐ ܘܗܘܢܐ. ܡܥܢܝ، ܐܟܪܐ ܠܐܟܐ ܡܓܫܡܘܢܐ ܝܠܗ ܒܬܪܝ ܡܠܘܐ̈ܐ، ܣܘܟܠܝܐ ܘܗܘܠܢܝܐ. ܩܦܝܐ ܩܕܡܝܐ ܡܫܪܘܝܐ ܝܠܗ ܒܚܒܪܐ ܕܐܟܪܐ، ܝܥܢܝ ܒܚܙܝܐ ܝܬܘܢ، ܫܘܪܝܐ ܕܐܝܐ ܡܫܘܚܬܐ، ܐܟܪܐ، ܦܪܩܐ ܝܠܗ ܓܪܓܐ ܩܕܡܝܐ ܒܚܒܪܐ ܕܐܟܪܐ. ܐܗܐ ܚܒܪܐ ܕܐܟܪܐ ܠܐܟܐ ܫܩܠܐ ܝܠܗ ܬܪܝ ܣܘܟܠ̈ܐ. ܣܘܟܠܐ ܩܕܡܝܐ ܐܟܪܐ، ܐܝܟ ܕܐܡܝܪܢ، ܐܝܟ ܦܪܨܘܦܐ ܟܫܝܪܐ ܘܥܠܬܐ ܩܐ ܬܘܪܣܝܐ ܕܚܝܘܬܐ ܕܒܪܝܬܐ ܘܕܝܠܝܬܐ، ܕܝܠܢܐܝܬ ܝܠܗ ܥܠܬܐ ܩܐ ܚܝܘܬܐ ܕܒܪܢܫܐ ܐܝܟ ܐܝܬܝܐ ܐܢܫܝܐ ܥܒܘܕܐ. ܕܬܪܝ، ܐܟܪܐ ܒܣܘܟܠܐ ܕܡܗܕܝܢܐ ܕܐܘܡܬܐ، ܕܡܚܦܛ ܒܗܘܢܢܘܬܐ ܘܬܪܬܐ ܕܦܣܥ ܦܣܥܝܬ̈ܐ ܚܬܝܬ̈ܐ ܒܚܩܠܐ ܕܐܘܡܬܐ، ܘܢܝܫܐ ܕܩܛܐ ܕܦܐܪ̈ܐ ܗܢܝܐ ܩܐ ܢܝܚܘܬܐ ܕܒܢܝ̈ ܐܘܡܬܐ. ܩܐ ܕܗܘ ܣܘܟܠܐ ܩܕܡܝܐ ܐܝܟ ܙܪܘܥܐ، ܒܐܡܪܐ ܝܠܗ، ܒܐܡܪܐ ܝܘܚ، ܐܟܪܐ ܐܝܟ ܙܪܘܥܐ ܕܦܘܠܚܢܐ ܩܫܝܐ ܒܚܩܠܐ ܟܗܝܢܬܐ ܘܡܚܦܛܬܐ ܝܘܡܐܝܬ ܠܡܕܟܝܬܐ ܡܢ ܙܝܘܢ̈ܐ ܘܩܝܘܪ̈ܐ ܕܡܚܪܒܝ ܙܪܘܥܬܐ، ܘܐܗܐ ܥܡܠܐ ܣܝܪܐ ܝܠܗ ܡܚܘܪܐ، ܝܥܢܝ ܐܝܟܐ ܝܠܗ ܡܒܝܘܢܐ ܩܕ ܐܘܐ ܐܟܪܐ ܠܐܟܐ ܝܠܗ ܙܪܘܥܐ، ܒܡܠܬܐ ܦܩܘܕܬܐ، ܡܠܬܐ ܦܩܘܕܬܐ ܝܥܢܝ فعل أمر، ܘܡܚܦܛܢܬܐ ܘܒܣܕܪܐ ܡܘܪܝܙܐ. ܙܘܕܐ ܝܠܗ ܒܐܡܪܐ ܩܘܡ ܫܩܘܠ ܡܩܕ ܠܗܘܢ ܙܝܘܢ̈ܐ، ܛܦܝ ܢܘܪܐ، ܡܚܕܪ ܠܩܛܡܐ ܠܥܒܪܐ. ܝܥܢܝ ܐܢܐ ܡܠ̈ܐ، ܩܘ، ܫܩܘܠ، ܡܩܕ، ܛܦܝ، ܡܚܕܪ، ܟܠ ܐܢܐ ܝܠܗ ܡܠܬܐ ܦܩܘܕܬܐ ܒܝܗܒܐ ܝܠܗ ܚܕ ܐܡܪܐ ܩܕ ܐܢܬ ܩܘܕܢܐ ܝܠܗ ܩܕ ܥܒܕܬ ܠܗ ܗܘ ܡܢܕܝ. ܠܐܟܐ ܬܪܬܐ ܐܢܫܝܬܐ ܐܝ ܝܠܗ ܛܠܒܐ ܘܩܕܐ ܡܘܕܝ ܘܕܐܟܝ ܘܠܝܐ ܕܦܠܚ ܐܟܪܐ. ܘܐܗܐ ܠܫܢܐܝܬ ܡܘܦܠܚܐ ܝܠܗ ܡܚܘܪܐ ܦܨܠܐ ܕܡܠܬܐ ܦܩܘܕܬܐ. ܐܝ ܕܕܪܝܐ ܚܘܦܛܐ ܘܡܠܘܚܐ ܚܡܬܐ ܓܘ ܠܒܐ ܕܟܠ ܐܟܪܐ. ܣܘܟܠܐ ܬܪܝܢܐ ܡܢ ܐܟܪܐ، ܕܣܝܪܐ ܝܠܗ ܐܟܪܐ ܒܣܘܟܠܐ ܕܦܠܚܐ ܒܚܩܠܐ ܕܐܘܡܬܐ، ܕܘܠܝܐ ܕܗܘܐ ܙܗܝܪܐ ܘܠܒܢܐ، ܘܠܐ ܙܕܥ ܡܢ ܥܠܥܠܐ ܘܦܘܚܐ ܟܡܐ ܕܗܘܝ ܚܝܠܢ̈ܐ. ܒܗܝ ܙܒܢܢܝܐ ܝܠܗ ܘܒܬ ܫܬܩܝ ܘܐܙܠܝ ܘܦܝܫܝ ܡܘܢܫܝܐ، ܐܝܟ ܕܐܢ ܒܢܝ̈ ܐܘܡܬܐ ܐܢܝ ܝܠܗ ܒܩܕܐ ܘܡܪܐ ܕܐܢܬ ܠܝܬ ܠܚܘܕܘܟ، ܟܠܢ ܥܡܘܟ ܘܣܢܕܢܘܟ ܝܘܚ. ܐܝܟܐ ܝܠܗ ܡܒܝܘܢܐ ܐܝܐ؟ ܓܘ ܓܪܓܐ ܒܐܡܪܐ ܝܠܗ، ܒܩܪܝܢ ܠܗ ܠܐܟܐ: ܠܐ ܙܕܥ ܡܢ ܦܘܚܐ ܘܒܘܪ̈ܢܐ، ܐܢܐ ܒܫܬܩܝ، ܬܠܩܝ ܘܐܙܠܝ. ܐܝܡܢ ܡܚܘܪܐ ܣܪܐ ܝܠܗ ܕܥܒܪ ܒܩܐܡ، ܡܐܟܘܕܐ ܝܠܗ ܘܫܪܘܪܐ ܕܐܝܐ ܐܪܥܐ ܕܝܘܟ ܝܠܗ ܝܐ ܐܬܘܪܝܐ. ܘܐܗܐ ܡܒܝܘܢܐ ܝܠܗ ܐܝܡܢ ܣܪܐ ܝܠܗ ܫܡܐ، ܐܢܐ ܘܕܝܢ، ܝܥܢܝ ܚܒܪܐ ܕܐܪܥܐ ܠܐܟܐ ܒܐܡܪܐ ܝܠܗ ܐܪܥܘܟ، ܐܪܥܘܟ ܕܐܟܝ، ܝܥܢܝ ܣܪܐ ܝܠܗ ܚܒܪܐ ܕܐܪܥܐ، ܐܝܐ ܟܦ ܕܩܪܢܝܘܬܐ ܐܡܪܚ ܠܗ. ܝܥܢܝ ܐܬܘܬܐ ܕܟܦ ܝܠܗ ܚܕ ܚܠܦܫܡܐ ܕܩܪܢܝܘܬܐ. ܘܐܝܐ ܐܪܥܐ ܗܪ ܐܝܬ ܗܘܐ، ܝܥܢܝ ܡܢ ܙܒܢܐ ܐܝܬ ܗܘܐ ܐܝܐ ܐܪܥܐ، ܘܟܗܢܬܐ ܗܘܐ ܡܢ ܙܒܢ̈ܐ ܪ̈ܚܝܩܐ، ܘܐܝܬ ܗܘܐ ܠܗ ܡܪ̈ܘܬܐ ܡܕܒܪ̈ܢܐ، ܘܦܝܫܬܐ ܝܠܗ ܡܣܘܦܝܬܐ ܩܐ ܝܘܒܠܐ ܐܬܝܢܐ ܕܝܘܚ ܐܚܢܢ ܐܕܝܘܡ. ܘܘܠܝܐ ܕܦܝܫܐ ܟܗܢܬܐ ܐܝܟ ܕܝܗܘܐ ܒܙܒܢܐ ܕܥܒܪ. ܐܝܐ ܐܝܟܐ ܝܠܗ ܡܒܝܘܢܐ ܓܘ ܕܐܝܐ ܡܫܘܚܬܐ؟ ܒܐܡܪܐ ܝܠܗ: ܐܗܐ ܐܪܥܘܟ ܟܗܢܬܐ ܗܘܐ، ܝܥܢܝ ܒܗܘ ܙܒܢܐ، ܒܥܕܢܐ ܕܓܢܗ، ܡܥܡܪܢܗ ܒܗܘ ܕܘܪܐ. ܘܒܚܪܬܐ ܓܕܡܐ ܝܠܗ ܡܚܘܪܐ ܒܡܕܒܩܬܐ ܕܬܪܝ ܗܝܡܢܘܝܬ̈ܐ ܒܚܕܕܐ. ܐܢܝ ܕܘܠܝܐ ܕܟܠ ܐܢܫܐ ܗܘܐ ܠܗ، ܗܢܐ ܘܕܝܢ ܗܝܡܢܘܬܐ ܪܘܚܢܝܬܐ ܕܠܐܟܐ ܫܩܠܐ ܝܠܗ ܫܘܝܐ ܥܡܘܕܝܐ. ܐܝܡܢ ܕܐܡܪܐ ܝܠܗ ܒܫܡ ܐܠܗܐ، ܝܥܢܝ ܗܕܟܐ، ܣܒܒ ܐܠܗܐ ܝܚܝܪܚ ܠܗ ܠܫܡܝܐ. ܘܣܪܐ ܝܠܗ ܐܗܐ ܫܘܝܐ ܒܗܝܡܢܘܬܐ ܐܪܥܢܝܬܐ، ܗܝ ܕܝܠܗ ܫܘܝܐ ܐܘܦܩܝܐ، ܐܪܥܐ ܝܠܗ ܫܘܝܐ ܐܘܦܩܝܐ. ܒܐܡܪܐ ܝܠܗ ܒܫܡ ܐܘܡܬܐ. ܕܬܪܘܝ ܒܚܕܕܐ، ܒܚܕܐ ܥܕܢܐ، ܘܗܪ ܒܚܕܐ ܓܗܐ ܬܦܩܐ ܝܠܗ ܨܠܝܒܐ ܐܝܕ، ܘܡܬܪܘܨܐ ܪܡܙܐ ܕܦܘܪܩܢܐ ܘܚܝܠܢܐ ܕܝܢ ܨܠܝܒܐ. ܘܐܝܐ ܗܝܡܢܘܬܐ ܡܓܫܡܘܢܐ ܝܠܗ ܡܚܘܪܐ ܒܨܠܡܢܬܐ ܐܝܡܢ ܕܡܘܦܠܚ ܠܗ ܚܡܫܐ ܡܠ̈ܐ ܦܩܘܕܐ ܒܚܕܐ ܓܗܐ ܣܕܪܐܝܬ ܘܪܫܐܝܬ ܕܚܫܚܝ ܩܐ ܬܪܘܝ ܗܝܡܢܘܝܬ̈ܐ ܐܬܐ ܠܗ ܒܐܗܐ ܨܠܡܐ. ܐܚܟܝ ܩܪܝܢ ܐܘܐ ܒܣ ܐܘܐ ܩܕܡ. ܒܫܡܐ ܕܐܠܗܐ، ܒܫܡ ܐܘܡܬܐ، ܩܘܡ ܦܠܘܚ ܛܪܝ ܘܙܪܥ ܘܣܩܠ ܠܚܩܠܘܟ ܒܐܗܐ ܛܗܪܐ. ܝܥܢܝ ܦܚܠܬܐ ܠܝܬ ܗܘܐ ܠܝ ܦܝܫܐ ܐܚܟܝ ܚܕ ܢܘܩܙܐ، ܐܢ ܚܕ ܒܘܙܓܠܐ ܙܥܘܪܐ. ܝܥܢܝ ܘܒܪܚܛܐ ܘܠܐ ܡܕܘܝ ܨܝܕܐ. ܠܐ، ܦܪܩ ܠܗ ܓܪܓ ܬܡܡܚ ܠܗ. ܐܢ ܐܝܬ ܠܗ ܚܕ ܪܘܦܝܐ. ܚܕ ܦܦܐ. ܐܝܢܐ ܒܬܪ ܟܠ ܐܘܐ ܡܢܕܝ ܕܐܡܝܪܢ، ܟܠ ܡܢ ܕܐܟܠ ܚܡܘ ܡܣܝܡ ܒܠܐ ܒܬ ܩܛܥ ܦܐܪܐ ܗܢܝ، ܝܥܢܝ ܐܝܐ ܦܝܫܬܐ ܝܠܗ ܐܡܝܪܬܐ، ܐܝܐ ܐܝܟܐ ܚܙܚ ܠܗ ܓܘ ܚܘܬܡܐ ܕܐܝܐ ܡܫܘܚܬܐ ܒܐܡܪܐ ܝܠܗ: ܘܚܩܠܐ ܕܚܪܬܐ ܒܝܗܒܐ ܛܥܘܢܬܐ ܘܛܥܘܢܬܗ ܒܬ ܗܘܝܐ ܛܥܡܢܬܐ. ܝܥܢܝ ܣܒܪܐ ܗܪ ܐܝܬܢ ܟܠ ܥܕܢܐ، ܓܘ ܟܠ ܐܘܩܢܐ، ܓܘ ܟܠ ܐܝܟܐ ܕܗܘܚ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܘܗܕܝܐ ܡܠܠܐ ܬܪܝܢܐ ܝܠܗ ܟܘܪ ܐܦܣܩܘܦܐ ܕܢܝܐܝܠ ܫܡܥܘܢ. ܪܒܝ ܕܢܝܐܝܠ ܗܘܝܐ ܝܠܗ ܟܗܢܐ ܓܘ ܥܕܬܢ، ܓܘ ܪܒܐ ܐܬܪ̈ܘܬܐ ܘܪܒܐ ܡܕܝܢܬ̈ܐ، ܘܐܢܝ ܟܡܐ ܫܢ̈ܐ ܐܚܪ̈ܝܐ ܝܗܘܐ ܓܘ ܡܕܝܢܬܐ ܕܝܘܢܫܦܝܢܓ. ܘܠܐ ܫܘܠܐ ܕܟܗܢܘܬܐ، ܪܒܝ ܕܢܝܐܝܠ ܟܫܝܪܐ ܝܠܗ ܓܘ ܚܩܠܐ ܕܠܫܢܐ، ܦܪܝܣܐ ܝܠܗ ܚܕ ܟܬܒܐ ܛܘܪܣ ܡܡܠܠܐ، ܘܗܕܝܐ ܦܪܣܐ ܝܠܗ ܚܘܟܝܬ̈ܐ ܝܢ ܬܘܢܝ̈ܐ ܕܫܒܪ̈ܐ ܡܢ ܗܘܝ ܬܘܪܓܡܐ ܝܢ ܟܬܝܒܐ ܒܩܢܝܐ ܕܓܢܗ. ܪܒܝ، ܒܫܝܢܐ ܐܬܐ ܠܘܟܘܢ، ܒܩܠܘܢ. ܫܠܡܐ ܠܘܟܘܢ، ܠܐ ܒܥܝܢ ܚܕܟܡܐ ܡܬܪܢ ܐܚܘܢܘ̈ܬܝ ܡܝܩܪ̈ܐ، ܡܝܩܪ̈ܬܐ، ܡܠܦܢ̈ܐ، ܟܬܘܒ̈ܐ، ܘܐܚܘܢܐ ܩܫܝܫܐ ܠܐܟܐ، ܡܫܡܫܢ̈ܐ ܘܟܠܘܟܘܢ. ܠܐ ܒܥܝܢ ܡܘܪܢ ܥܕܢܐ ܒܗܡ ܣܒܒ ܒܝܕܥܝܐ ܫܩܠܝ درس ܡܢ ܚܬܐ ܣܘܙܢ. ܒܕܐܗܐ ܒܫܪܢ ܚܪܝܫܐ. Okay، ܡܡܠܠܐ ܕܝܝ ܐܕܝܘܡ ܝܠܗ ܒܕܐܗܐ ܐܬܘܬܐ ܐܝܬܠܢ ܓܘ ܠܫܢܢ، ܕܐܢܐ ܡܢ ܢܣܝܢܐ ܘܩܪܝܢܐ ܕܫܢ̈ܐ ܪܒܐ ܘܡܩܪܝܬܐ ܕܠܫܢܢ، ܚܙܐ ܠܝ ܩܕ ܐܝܬܠܗ ܒܫܩܠܐ ܝܠܗ ܚܕ ܓܪܐ ܝܢ rôle ܪܒܐ ܓܘܪܐ ܓܘ ܠܫܢܢ. ܘܐܗܐ ܐܬܘܬܐ ܝܠܗ ܡܝܡ. ܦܒܘܬ ܕܐܗܐ ܬܘܚܡܢܝ ܩܕ ܥܒܕܢ، ܓܕܡܢܗ، ܓܡܥܢܗ، ܟܦܫܢܗ، ܟܠ ܐܢܝ rôle ܕܐܗܐ ܡܝܡ ܓܘ ܚܕ ܡܡܪܐ ܙܥܘܪܐ ܐܕܝܘܡ ܡܩܪܒܢܗ ܩܬܘܟܘܢ، ܘܐܝܬ ܠܝ ܗܝܒܝ ܩܕ ܪܒܐ ܡܢܘܟܘܢ ܒܬ ܫܩܠܝ ܝܘܬܪܢܐ ܡܢܗ، ܘممكن ܒܬ ܗܘܝ ܠܗ ܬܚܡܢܝܬ̈ܐ ܒܘܫ ܙܘܕܐ ܩܕ ܡܛܘܪܝ ܠܗ ܐܗܐ ܡܢܕܝ. ܒܫܪܘܝܢ ܗܕܟܐ ܒܬ ܫܪܢ ܩܪܝܐ ܙܐ ܩܕ ܠܐ ܪܒܐ ܦܠܛܢ ܡܢ ܡܡܪܐ ܘܫܩܠܢ ܛܢܐ. ܒܐܡܪܐ ܝܘܢ ܗܕܟܐ: ܟܠ ܡܢ ܕܐܝܬ ܠܗ ܝܕܥܬܐ ܘܝܨܝܦܘܬܐ ܒܠܫܢܐ ܐܬܘܪܝܐ ܕܪܝܐ، ܟܐ ܚܙܐ ܕܐܝܬ ܚܕܐ ܐܬܘܬܐ ܕܦܝܫܐ ܝܠܗ ܡܘܙܝܕܬܐ ܥܠ ܚܕ ܡܢܝܢܐ ܠܐ ܙܥܘܪܐ ܕܚܫܚܬ̈ܐ ܡܢ ܐܣܛܘܟܣ̈ܐ ܘܣܗܡ̈ܐ ܦܪ̈ܝܫܐ ܕܡܡܠܠܐ. ܡܡܠܠܐ ܐܢܐ ܒܟܬܒܐ ܝܘܢ ܒܚܕ ܠܡܕ، ܐܝܬ ܪܒܐ ܟܬܒܝ ܒܬܪܝ ܠܡܕ، ܠܐ ܝܠܗ ܚܕ problem، ممكن ܟܬܒܚ ܒܚܕ ܠܡܕ ܝܢ ܒܬܪܝ ܠܡܕ. ܣܒܒ أصل ܕܝܠܗ ܡܠܠ ܠܫܢܐ ܥܬܝܩܐ، ܦܕܐ ممكن ܟܬܒܚ. ܐܝܟ ܫܡܐ، ܡܢ ܕܐܢܝ ܐܣܛܘܟܣ̈ܐ ܘܣܗܡ̈ܐ ܕܠܫܢܐ ܝܠܗ ܫܡܐ، ܫܘܡܗܐ، ܘܚܠܦܫܡܐ، ܣܘܥܪܢܐ ܝܢ ܡܠܬܐ، فعل، verb، ܘܥܠ-ܡܠܬܐ، ظرف، ܘܩܕܝܡܘܬ ܣܝܡܐ ܘܫܪܟܐ. ܐܗܐ ܡܝܡ، ܐܗܐ ܐܝܬܘܬܐ ܝܠܗ ܡܝܡ، ܐܗܐ ܡܝܡ ܟܐ ܥܒܪܐ ܒܫܘܪܝܐ ܕܡܠܬܐ، ܝܢ ܣܘܥܪܢܐ. ܡܠܬܐ، ܐܢܐ ܡܦܠܘܚܐ ܝܘܢ ܐܘܦ ܓܘ ܟܬܒܝ، ܡܦܠܘܚܐ ܝܘܢ ܐܗܐ ܣܘܥܪܢܐ، ܪܒܐ ܕܘܟܢ̈ܐ ܡܢ ܓܒܐ ܕܡܠܬܐ. ܣܒܒ ܕܘܙܘܬܐ ܐܝܟ ܕܒܠܕܘܬܝ ܝܢ ܝܕܥܬܝ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܚܙܝܐ ܝܘܢ ܩܕ ܓܘ ܠܫܢܐ ܥܬܝܩܐ، ܡܐܟ ܠܬܝܢܝܐ، ܝܘܢܝܐ ܥܬܝܩܐ، ܗܡܫܐ ܦܝܫ ܚܒܪܐ ܝܢ ܗܡܙܡܢ ܝܢ ܨܘܬܐ، ܦܝܫܬܐ ܝܠܗ ܡܘܩܪܒܬܐ ܒܚܘܬ ܫܡܐ ܕܣܘܥܪܢܐ، فعل، verb. ܦܒܘܬ ܕܐܗܐ ܠܝܬ ܗܘܐ ܬܦܘܬ ܝܢ ܦܪܫܘܢܝܐ ܒܝܠ ܚܒܪܐ، word، English، ܘܒܝܠ verb، فعل، ܗܪ ܡܠܬܐ. ܐܝܢܐ ܐܢܐ ܒܥܝܢ ܦܪܫܢܐ، ܣܒܒ ܚܙܐ ܠܝ ܓܘ ܠܫܢܐ، ܩܐ ܛܘܦܣܐ ܓܘ ܠܫܢܐ ܠܬܝܢܝܐ، ܠܫܢܐ ܐܝܛܠܢܝܐ، ܦܪܢܣܝܐ ܕܝܢܐ ܒܢܘܢ̈ܐ ܒܢܬ̈ܐ ܕܐܗܐ ܠܫܢܐ، ܒܚܙܝܐ ܝܠܗ ܕܘܢܐ ܡܘܪܐ ܚܒܪܐ ܐܚܪܢܐ ܡܢ ܓܒܐ، ܣܒܒ ܓܘ ܠܫܢܐ ܠܬܝܢܝܐ verbum ܝܠܗ، verbum ܝܥܢܝ ܚܒܪܐ، فعل، ܟܠܗ verbum ܝܠܗ، ܡܐܟ ܠܫܢܐ ܥܬܝܩܐ ܕܝܢܐ. ܐܝܢܐ ܒܬܪ ܗܕܟ ܓܘ ܕܐܢܝ ܠܫܢ̈ܐ ܚܕ̈ܬܐ ܦܠܝܛ ܠܗܘܢ ܡܢ ܕܐܘܐ ܠܫܢܐ، ܡܘܪܘܢ ܚܕ ܚܒܪܐ ܐܚܪܢܐ خصوصي ܩܐ فعل، verb. Verb ܡܢ ܩܐ فعل، ܐܝܢܐ ܡܠܬܐ ܓܘܢܐܝܬ ܚܒܪܐ ܩܡ ܐܡܪܝ ܠܗ word ܒܠܫܢܐ ܐܢܓܠܝܣ ܝܢ parola ܒܠܫܢܐ ܐܝܛܠܢܝܐ ܘܦܪܝܫ ܦܪܝܫ. ܦܒܘܬ ܕܐܗܐ ܐܢܐ ܙܐ ܒܥܝܢ ܐܗܐ ܡܢܕܝ ܥܒܕܢ ܣܒܒ ܒܚܙܝܐ ܪܒܐ ܓܗ̈ܐ ܒܚܠܛܚ ܟܣܠܢ. ܡܢܕܝ ܐܡܪܐ ܡܠܬܐ، ܐܡܪܚ ܐܘܦ ܙܐ ܟܠܗ ܗܡܙܡܢ̈ܐ، ܘܐܡܪܚ ܙܐ ܒܦܪܝܫܘܬܐ فعل، verb. ܩܐ ܒܘܬ ܕܐܗܐ ܐܢܐ ܒܬ ܓܪܘܒܢ ܩܕ ܡܘܪܝ ܐܗܐ ܚܒܪܐ ܣܘܥܪܢܐ ܩܐ verb، ܘܡܠܬܐ ܩܐ ܟܠܗ ܚܒܪ̈ܢܐ، ܝܥܢܝ ܗܡܙܡܢ̈ܐ، ܝܢ ܣܘܥܪ̈ܢܐ. ܐܗܐ ܡܝܡ ܟܐ ܥܒܪܐ ܒܫܘܪܝܐ ܕܡܠܬܐ ܝܢ ܚܒܪܐ، ܝܥܢܝ ܨܘܬܐ ܝܢ ܗܡܙܡܢ. ܐܗܐ ܡܝܡ ܙܘܕܢܬܐ ܝܠܗ. ܟܐ ܥܒܪܐ، ܡܥܢܐ ܟܐ ܥܒܪܐ، ܝܥܢܝ ܙܘܕܢܬܐ ܠܐ ܝܠܗ ܫܪܫܝܬܐ ܠܡܠܬܐ ܓܢܗ، ܠܗܡܙܡܢ ܓܢܗ. ܟܐ ܥܒܪܐ ܐܠܗ ܩܐ ܒܘܬ ܚܕ ܢܝܫܐ، ܩܐ ܒܘܬ ܚܕ ܫܘܠܐ، ܐܝܬ ܠܗ ܚܕ ܦܘܠܚܢܐ ܕܥܒܕܐ ܠܗ. ܚܕ ܟܪܐ ܟܐ ܡܬܒܐ، ܚܕ ܡܥܒܕܢܘܬܐ. ܙܘܕܢܬܐ ܝܠܗ، ܝܥܢܝ ܠܐ ܝܠܗ ܚܕܐ ܡܢ ܐܬܘܬ̈ܐ ܫܪܫܝ̈ܐ ܕܡܠܬܐ ܐܘ ܚܒܪܐ، ܡܛܠ ܐܗܐ ܟܐ ܦܝܫܐ ܩܪܝܬܐ ܡܦܘܠܬܐ. ܠܫܢܐ ܥܬܝܩܐ ܟܐ ܩܪܚ ܡܦܘܠܬܐ. ܘܡܦܘܠܬܐ ܗܠܒܬ ܒܠܫܢܐ ܐܢܓܠܣܢܝܐ occasional، ܝܥܢܝ ܚܕ ܡܢܕܝ ܠܐ ܝܠܗ ܗܡܫܐ، ܥܒܪܬܐ ܝܠܗ. ܡܦܘܠܬܐ. ܘܗܘܝ ܝܕܥܬ ܐܘ ܡܪܝ ܩܪܘܝܐ ܕܓܘ ܪܒܐ ܡܢ ܠܫܢܐ ܐܘܪܘܦܝܐ ܙܐ ܐܝܬ ܚܕܟܡܐ ܐܬܘܬ̈ܐ ܘܗܓܝܢ̈ܐ ܕܟܐ ܦܝܫܝ ܡܘܙܝܕܐ ܥܠ ܡܠܐ ܘܚܫܚܬܐ، ܐܢ ܒܫܘܪܝܐ ܝܢ ܒܫܘܠܡܐ ܕܡܠܬܐ ܕܗܡܙܡܢ. ܟܕ ܐܢܝ ܕܥܒܪܝ ܒܫܘܪܝܐ ܟܐ ܦܝܫܝ ܩܪܝܐ prefix، ܘܐܢܝ ܕܒܫܘܠܡܐ ܟܐ ܦܝܫܝ ܩܪܝܐ suffix. ܐܢܝ ܓܘ ܠܫܢܐ ܐܚܪܢܐ ܠܝܬ ܠܗܘܢ ܫܘܠܐ. ܝܥܢܝ ܠܐ ܚܫܒܚ ܟܐ ܠܫܢܐ ܕܝܢ، ܣܒܒ ܐܢܐ ܒܕܘܙܘܬܐ ܡܢ ܡܩܪܝܬܝ ܚܕܟܡܐ ܓܗ̈ܐ، ܡܘܚܒ̈ܝ، ܥܠܝܡ̈ܐ ܡܩܪܢ ܗܘܐ ܠܝ، ܠܫܢܢ ܕܚܝܠܐ، ܠܫܢܢ ܪܦܝܐ، ܠܫܢܢ ܠܐ ܝܠܗ ܗܢܐ. ܐܡܪܢ ܠܐ، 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 ܡܢܕܝܢ̈ܐ ܐܝܬܢ ܓܘ ܟܠ ܠܫܢܐ، ܓܘ ܟܠ ܠܫܢܐ ܕܘܢܝܐ ܐܝܬ. ܠܐ ܚܫܒܚ ܒܣ ܠܫܢܐ. ܘܥܠܬܐ، ܐܝܢܐ ܡܘܕܝ ܝܠܗ ܥܠܬܐ ܘܢܝܫܐ ܕܡܙܝܕܬܐ ܕܐܗܐ ܡܝܡ؟ ܝܠܗ ܢܝܫܐ ܘܐܝܬ ܠܗ ܚܕ ܢܝܫܐ ܘܓܪܐ ܕܓܢܗ. ܩܪܢ ܩܨܦܐ. ܐܝܢܐ ܡܘܕܝ ܝܠܗ ܥܠܬܐ ܘܢܝܫܐ ܠܡܙܝܕܬܐ ܕܐܗܐ ܐܬܘܬܐ ܡܝܡ ܥܠ ܐܢܐ ܡܠ̈ܐ؟ ܘܐܝܢܝ ܝܠܗ ܓܪܐ ܕܝܗ ܒܐܗܐ ܗܘܦܟܐ، ܒܐܗܐ ܫܘܠܐ، ܒܐܗܐ process؟ ܦܘܢܝܐ ܠܐܗܐ ܫܘܐܠܐ ܒܬ ܚܙܚ ܠܗ ܐܠܬܚ ܒܐܬܝܐ ܝܠܗ. ܐܘܟܝ. ܩܕܡܝܬ، ܩܕܡܝܬܐ، ܠܦܘܬ ܓܪܐ ܕܒܫܩܠܐ ܝܠܗ ܘܣܘܟܠܐ ܕܒܝܗܒܐ ܝܠܗ ܩܐ ܚܫܚܬܐ ܕܒܥܒܪܐ ܝܠܗ ܥܠܝܗܝ، ܐܗܐ ܡܝܡ ܟܐ ܦܝܫܐ ܦܘܠܝܬܐ ܠܐܪܒܥܐ ܐܕܫ̈ܐ ܦܪ̈ܝܫܐ ܘܐܢܝ ܝܢܐ: ܡܝܡ ܐܝܟ ܩܕܝܡܘܬ ܣܝܡܐ. ܟܐ ܡܦܠܚܚ ܠܗ ܡܝܡ ܐܝܟ ܩܕܝܡܘܬ ܣܝܡܐ، ܝܥܢܝ preposition، ܝܥܢܝ حرف جر. ܘܡܝܡ ܕܣܘܥܪܢܐ ܡܝܡܝܐ. ܡܝܡ ܟܐ ܥܒܪܐ ܠܚܕܟܡܐ ܣܘܥܪܢܐ، ܚܕܟܡܐ verbs، ܟܐ ܥܒܕܐ ܠܗܘܢ، ܫܚܠܦܐ ܠܗ ܐܕܫܐ ܕܝܗ. ܝܥܢܝ ܡܢ ܬܠܝܬܝܐ ܟܐ ܦܝܫܐ ܪܒܝܥܐ ܐܝܟ ܒܬ ܚܙܚ. ܚܪܬܐ ܡܝܡ ܕܣܘܥܪܢܐ ܥܠܬܢܝܐ، ܟܐ ܥܒܪܐ ܠܚܕܟܡܐ ܣܘܥܪܢܐ، ܚܕܟܡܐ verbs، ܟܐ ܫܒܩܐ ܠܗܘܢ ܗܘܝ ܥܠܬܢܝܐ، causative verb، ܝܥܢܝ ܡܘܕܝ ܕܦܐܫ ܥܒܝܕܐ. ܗܕܟ ܚܪܬܐ ܡܢܕܪܫ ܚܙܚ. ܚܪܬܐ ܐܝܬܠܢ ܡܝܡ ܕܡܠܬ ܕܫܡܐ. ܡܠܬ ܕܫܡܐ ܝܠܗ ܟܠܗ ܐܢ ܫܡܢ̈ܐ ܕܟܐ ܦܠܛܝ، ܟܐ ܦܝܫܝ ܚܫܝܠܐ، ܝܢ ܟܐ ܐܬܝ، ܟܐ ܦܠܛܝ ܡܢ ܚܕ ܣܘܥܪܢܐ، ܚܕ verb. ܘܒܚܙܚ. ܠܐܟܐ ܒܬ ܡܫܪܚ ܠܣܕܪܐ ܘܠܡܦܫܘܩܐ ܝܪܝܟܐܝܬ ܟܠ ܚܕ ܡܢ ܐܕܫ̈ܐ ܦܪ̈ܝܫܐ ܕܐܗܐ ܡܝܡ. ܩܕܡܝܐ، ܡܝܡ ܐܝܟ ܩܕܝܡܘܬ ܣܝܡܐ. ܐܗܐ ܡܝܡ ܐܣܟܝܡܐ ܩܕܝܡܐ ܝܠܗ ܕܩܕܝܡܘܬ ܣܝܡܐ ܡܢ، ܠܐ ܡܢ. ܗܝ ܝܠܗ ܐܣܟܝܡܐ ܩܕܝܡܐ، ܝܥܢܝ ܟܪܝܐ ܕܡܢ. ܘܟܐ ܦܝܫܐ ܡܘܦܠܚܬܐ ܡܐܟ ܡܢ. ܐܬܐ ܠܝ ܡܢ ܒܝܬܐ، ܫܩܠ ܠܝ ܡܢ ܦܠܢ، ܚܫ ܠܝ، ܐܗܐ ܡܢܕܝ ܐܬܝܐ ܝܠܗ ܡܢ ܦܠܢ ܡܢܕܝ، ܐܝܐ ܡܢ. ܛܘܦܣܐ، ܥܒܪܬܐ ܕܐܗܐ ܡܝܡ ܥܠ ܫܡܐ. ܐܗܐ ܡܝܡ ܟܐ ܥܒܪܐ ܠܫܡܐ، ܟܐ ܥܒܪܐ ܠܡܠܬܐ، ܚܙܚ ܠܗ. ܩܕܡܝܬܐ ܥܒܪܬܗ ܥܠ ܚܕ ܫܡܐ. ܛܘܦܣܐ، ܣܪܓܘܢ ܐܬܐ ܠܗ ܡܢ ܒܝܬܐ. ܝܥܢܝ ܡܢ ܒܝܬܐ. ܒܝܬܐ ܝܠܗ ܚܕ ܫܡܐ. ܦܥܒܪܐ ܝܠܗ ܥܠܗ ܐܗܐ ܡܝܡ ܡܢ ܒܝܬܐ. ܕܘܝܕ ܫܩܠ ܠܗ ܚܕ ܟܬܒܐ ܡܐܫܘܪ، ܝܥܢܝ ܡܢ ܐܫܘܪ. ܓܝܘܪܓܝܣ ܡܣܘܪܝܐ ܝܠܗ ܐܬܝܐ. ܐܝܟܐ ܝܠܗ ܐܬܝܐ ܓܝܘܪܓܝܣ؟ ܡܢ ܣܘܪܝܐ، ܡܢ ܚܕ ܕܘܟܐ. ܫܡܐ ܕܕܘܟܐ. ܐܘܟܝ. ܠܒܐ ܚܕ ܡܗܕܡܐ ܕܦܓܪܐ ܝܠܗ. ܝܥܢܝ ܡܢ ܗܕܡܐ ܕܦܓܪܐ. ܒܝܬ، ܛܘܦܣܐ ܥܠ ܥܒܪܬܐ ܕܐܗܐ ܡܝܡ ܥܠ ܚܠܦܫܡܗ̈ܐ. ܐܘܦ ܠܚܠܦܫܡܗ̈ܐ ܟܐ ܥܒܪܐ، ܝܥܢܝ ضمائر، ܝܥܢܝ. ܐܘܟܝ. ܐܗܐ ܛܘܦܣܐ، ܐܗܐ ܦܐܪܐ، ܝܥܢܝ ܛܥܘܢܬܐ، ܡܗܘ ܐܝܠܢܐ ܝܠܗ. ܗܘ ܝܠܗ ܚܕ ܚܠܦܫܡܐ. ܗܘ ܐܢ ܟܬܒܚ ܠܗ ܒܙܩܦܐ، ܗܐ ܙܩܦܐ، ܚܠܦܫܡܐ ܝܠܗ. ܐܝܢܐ ܐܢ ܟܬܒܚ ܠܗ ܗܐ ܚܕ ܛܦܐ ܓܘܪܬܐ ܒܪܝܫܗ، ܐܘ ܝܠܗ، ܡܘܕܝ ܝܠܗ؟ ܝܠܗ ܚܠܦܫܡܐ ܦܪܨܘܦܝܐ، ܝܥܢܝ ܦܪܫܐ ܝܠܗ. ܚܠܦܫܡܐ ܡܚܘܝܢܐ، ܐܘ ܗܘ ܝܠܗ ܡܚܘܝܢܐ، ܡܚܘܝܐ ܝܠܗ. ܗܘ ܐܝܠܢܐ، ܗܘ ܐܢܫܐ، ܗܘ، ܗܘ. ܐܝܢܐ مثلا ܗܘ ܐܬܐ ܠܗ، ܣܪܓܘܢ ܐܬܐ ܠܗ، ܗܘ ܝܗܘܐ، ܝܥܢܝ هو، ܒܥܪܒܝ هو، ܘܐܚܪܬܐ ܝܠܗ ذلك، ܗܘ. ܐܘܟܝ؟ ܐܗܐ ܢܘܢܐ ܡܓܘ ܐܢܝ ܡܝ̈ܐ ܦܘܠܛܐ، ܠܐ ܡܚܠܝܬܐ ܬܪܝ. ܐܗܐ ܦܐܪܐ ܐܡܪܢ ܡܢ ܗܘ ܐܝܠܢܐ ܝܠܗ. ܐܗܐ ܥܡܪܐ ܡܢܝ ܥܪܒܝ ܝܠܗ ܫܩܝܠܐ؟ ܡܢܝ ܡܠܦܢܐ ܝܘܬ ܫܩܝܠܐ ܐܗܐ ܝܘܠܦܢܘܟ؟ ܝܥܢܝ ܡܕܘܥܐ ܒܝܗܒܐ ܝܘܢ ܚܕܟܡܐ ܛܘܦܣ̈ܐ، ܚܕܟܡܐ ܦܬܓܡ̈ܐ، ܕܐܟܝ ܡܦܠܘܚܐ ܝܘܚ ܐܗܐ ܡܝܡ ܥܡ ܚܠܦܫܡܐ ܦܪܝܫܐ. ܓܡܠ، ܛܘܦܣܐ ܥܠ ܥܒܪܬܐ ܕܐܗܐ ܡܝܡ ܥܠ ܚܕ ܩܕܝܡܘܬ ܕܣܝܡܐ ܐܚܪܢܐ. ܐܗܐ ܡܝܡ ܓܢܗ ܩܕܝܡܘܬ ܕܣܝܡܐ ܝܠܗ، ممكن ܥܒܪ ܥܡ ܚܕ ܩܕܝܡܘܬ ܕܣܝܡܐ ܐܚܪܢܐ، preposition ܐܚܪܢܐ. ܩܐ ܛܘܦܣܐ، ܐܗܐ ܢܘܢܐ ܡܓܘ ܐܢܝ ܡܝ̈ܐ ܦܘܠܛܐ ܠܝ. ܓܘ ܝܠܗ ܚܕ preposition، ܚܕ ܩܕܝܡܘܬ ܕܣܝܡܐ. ܦܡܝܡ ܒܐܬܝܐ ܝܠܗ ܥܡܗ، ܡܓܘ ܐܢܝ ܡܝ̈ܐ، ܡܢ ܓܘ ܐܢܝ ܡܝ̈ܐ. ܐܗܐ ܝܠܘܕܐ ܢܦܠ ܠܗ ܡܥܠ ܓܪܐ. ܝܠܘܕܐ ܢܦܠ ܠܗ ܡܥܠ ܓܪܐ، ܝܥܢܝ ܡܢ ܥܠ ܓܪܐ. ܩܛܘ ܦܠܝܛ ܠܗ ܡܚܘܬ ܦܬܘܪܐ. ܐܢܐ ܒܚܫܒܢ ܒܚܙܝܐ ܝܬܘܢ ܚܠܐ. ܡܚܘܬ، ܝܥܢܝ ܡܢ ܚܘܬ. ܝܥܢܝ ܫܢ ܚܝܬ ܝܠܗ ܬܚܘܬ، ܦܬܘ ܠܐ ܩܪܚ ܠܗ، ܐܝܢܐ ܓܪܓ ܡܬܚ ܠܗ، ܡܬܠܩܚ ܠܗ، ܦܝܫܐ ܚܘܬ. ܐܘܟܝ. ܛܘܦܣܐ ܥܠ ܥܒܪܬܐ ܕܐܗܐ ܡܝܡ ܥܠ ܡܠܐ، ܥܠ ܡܠܐ ܝܢܐ ظرف، ܝܥܢܝ، ظروف. ظرف ܠܫܢܐ ܕܐܢܓܠܝܙܝ، ܡܫ ܝܥܢܝ ܚܒܪܐ. Adverb، adverbum ܠܫܢܐ ܠܬܝܢܝ. على فكرة، ܐܢܝ ܚܒܪ̈ܢܐ ܕܠܫܢܐ ܕܐܢܓܠܝܙ ܘܟܠ ܠܫܢ̈ܐ ܕܝܘܪܘܦ، ܚܬܝ ܟܠ ܫܩܝܠܐ ܝܢܐ ܡܢ ܠܫܢܐ ܠܬܝܢܝܐ. ܡܦܠܚܝ ܠܗ ܗܠܒܬ ܡܢ ܚܡܝܢܐ ܩܕ ܠܚܡܝ ܣܠܓܣܐ ܕܝܗ. ܦadverb ܐܬܝܬܐ ܝܠܗ ܡܢ ad verbum. ܘad verbum ܝܥܢܝ ad ܝܠܗ ܥܠ، verbum ܝܠܗ ܡܠܬܐ. Ad verbum. ܒܠܬܝܢܝܐ. ܗܘ ܡܥܢܝܐ ܐܝܬܠܗ ܓܘ ܟܠ ܠܫܢܐ. ܡܠܦܢܐ ܥܒܪܗ ܠܒܝܬ ܕܪܫܐ ܡܩܕܡ ܬܠܡܝ̈ܕܐ. ܩܕܡ ܝܠܗ ܚܕ adverb، ܚܕ ܥܠ ܡܠܬܐ. ܡܩܕܡ ܬܠܡܝ̈ܕܐ. ܒܚܙܝܐ ܝܬܘܢ ܥܒܪܐ ܝܠܗ ܡܝܡ، ܡܫܠܬܢ̈ܐ، ܝܥܢܝ ܡܢ ܢܓܣܬܢ، ܪܒܐ ܡܢ ܐܡܪܝ ܡܢ ܢܓܣܬܢ، ܡܫܠܬܢ̈ܐ ܪܐ ܠܗ ܡܛܪܐ. ܩܐ ܚܕ ܣܘܝܕܝ ܝܠܗ ܚܙ ܚܕ ܫܡܫܐ ܝܠܗ ܪܒܐ ܓܗ̈ܐ ܥܒܝܪܐ ܓܘ ܒܝܬܐ، ܫܡܫܐ ܦܠܝܛܐ ܝܢܐ ܡܛܪܐ، ܫܡܫܐ 5 دقيقة. ܦܡܢ ܢܓܣܬܢ ܡܫܠܬܢ̈ܐ ܪܐ ܠܗ ܡܛܪܐ. ܐܘܟܝ. ܡܕܝܘܡ ܫܘܪܐ ܠܗ ܐܩܡܐ ܕܩܝܛܐ. ܡܢ ܐܕܝܘܡ ܫܘܪܐ ܠܗ ܐܩܡܐ. ܬܡܠ ܣܪܓܘܢ ܠܐ ܐܬܐ ܠܗ ܠܡܕܪܫܬܐ ܡܣܒܒ ܡܪܝܥܐ ܝܗܘܐ. ܡܛܠ ܠܫܢܐ ܥܬܝܩܐ، ܡܢ ܦܪܚ ܠܫܢܐ. ܡܣܒܒ ܡܪܝܥܐ. ܐܬܐ ܠܗ، ܥܠ ܡܠܬܐ ܝܠܗ ܣܒܒ ܝܠܗ. ܐܢܐ ܘܕܝܢ ܐܢܣܐ. ܐܘܟܝ. ܐܕܝܐ ܦܪܩ ܠܗ ܐܗܐ ܓܪܐ ܩܕܡܝܐ، ܐܝܟ ܩܕܝܡܘܬ ܣܝܡܐ. ܓܪܐ ܕܬܪܝ ܕܡܝܡ ܝܠܗ ܣܘܥܪܢܐ ܡܝܡܝܐ. ܓܘ ܠܫܢܐ ܕܪܝܐ ܬܪܝ ܟܘܢܫ̈ܐ ܕܣܘܥܪܢܐ. ܣܘܥܪܢܐ ܬܠܝܬܝ ܐܬܘܬ̈ܐ، ܗܢܘ ܕܝܢ ܕܐܝܬ ܒܝܗܝ ܬܠܬܐ ܐܬܘܬ̈ܐ ܫܪܫܝ̈ܐ، ܬܦܢܚܝ̈ܐ، ܐܨܠܝ̈ܐ، original. ܘܣܘܥܪܢܐ ܪܒܝܥܝ ܐܬܘܬ̈ܐ، ܗܢܘ ܕܝܢ ܚܒܝܫܐ ܝܢܐ ܡܢ ܐܪܒܥܐ ܐܬܘܬ̈ܐ ܫܪܫܝ̈ܐ. ܘܟܠ ܚܕ ܡܢ ܣܘܥܪܢܐ ܐܝܬ ܠܗ ܣܘܪܦܐ ܘܣܘܥܪܦܐ ܦܪܝܫܐ ܕܓܢܗ، ܐܝܬ ܠܗ تعريب وتصريف ܕܓܢܗ. ܘܩܕ ܗܡܙܡܬܢ ܗܘܝܐ ܒܘܫ ܩܪܝܚܬܐ، ܝܗܒܠܐ ܝܘܚ ܚܕܟܡܐ ܛܘܦܣ̈ܐ ܡܢ ܟܠ ܚܕ ܡܢ ܣܘܥܪܢܐ ܥܡ ܣܘܪܦܐ ܕܝܗ. ܩܕܡܝܬܐ ܣܘܥܪܢܐ ܬܠܝܬܝ ܐܬܘܬ̈ܐ. ܐܩܪܐ ܟܬܒ، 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 ܘܘ، ܒܝܬ. ܐܗܐ ܬܠܬܐ ܐܬܘܬ̈ܐ ܝܠܗ. ܦܫܡ ܣܘܥܪܢܐ ܕܝܗ ܝܠܗ، ܫܡ ܣܘܥܪܢܐ ܝܠܗ ܟܬܒܐ، ܫܡ ܓܗܐ ܟܬܒܬܐ، ܫܡܐ ܥܒܘܕܐ ܟܬܘܒܐ، ܟܬܒܐ، ܟܬܘܒܐ، ܟܬܒܢܐ، ܬܠܬܐ ܦܨܠ̈ܐ ܐܝܬܠܢ ܕܫܡ ܣܘܥܪܢܐ، اسم الفاعل، ܚܪܬܐ ܟܬܝܒܐ. ܘܒܪܚܫܐ ܝܢܐ ܒܐܢܝ، ܠܐ ܒܥܝܢ ܡܥܒܪܢ ܥܕܢܐ، ܒܪܚܫܐ ܝܢܐ ܒܐܢܝ ܐܢ ܣܘܥܪ̈ܢܐ. ܒܝܗܒܐ ܝܘܢ ܐܚܟܝ ܚܕ ܛܘܦܣܐ ܩܐ ܕܐܗܐ ܡܢܕܝ. ܚܪܬܐ ܐܙܠܚ ܠܣܘܥܪܢܐ ܪܒܝܥܝܐ ܐܬܘܬ̈ܐ، ܘܦܐܢܝ ܒܝܗܒܐ ܝܘܢ ܨܘܨܐ ܚܙܐ ܡܘܕܝ ܝܢܐ، ܒܪܒܙ، ܝܠܗ ܥܩܪܐ ܣܘܥܪܢܐ، ܒܪܒܘܙܐ، ܒܪܒܙܬܐ، ܒܪܒܙܢܐ، ܒܘܪܒܙܐ، ܘܗܕܟܐ ܗܡܙܡ، ܦܐܢܝ ܟܠܗ ܝܢܐ ܐܪܒܥܐ ܐܬܘܬ̈ܐ ܐܝܬܠܗܘܢ، ܦܐ ܪܒܝܥܝܐ ܐܬܘܬ̈ܐ. ܘܒܪܚܫܐ ܝܢܐ ܒܐܗܐ ܡܢܕܝ. ܚܪܬܐ ܐܝܬܠܢ ܡܘܕܝ ܝܠܗ ܣܘܥܪܢܐ ܡܝܡܝܐ. ܐܗܐ ܟܠܗ ܒܐܡܪܐ ܝܘܚ ܟܠܗ ܝܗܘܐ ܩܕ ܐܬܚ ܠܕܐܗܐ ܣܘܥܪܢܐ ܡܝܡܝܐ، ܚܙܚ ܐܗܐ ܓܪܐ ܕܐܝܐ ܡܝܡ ܓܘ ܕܐܗܐ ܫܘܠܐ. ܐܝܟ ܕܚܙܐ ܠܢ، ܒܐܡܪܐ ܝܘܢ، ܐܝܟ ܕܚܙܐ ܠܢ ܠܥܠܠ ܓܘ ܕܐܢܝ ܬܪܝ ܝܘܠܝ، ܐܢܝ ܬܪܝ جداول، ܬܪܝ ܠܘܚ̈ܐ، ܐܬܘܬܐ ܩܕܡܝܬܐ ܕܣܘܥܪܢܐ ܬܠܝܬܝ ܐܬܘܬ̈ܐ ܒܫܩܠܐ ܝܠܗ ܙܘܥܐ ܕܙܩܦܐ، ܗܡܫܐ ܟܬܒ، ܩܪܐ، ܩܐܡ، ܝܬܒ، ܩܘܦ، ܟܠ ܙܩܦܐ ܝܠܗ ܫܪܝܬܐ. ܐܘܟܝ. ܐܝܢܐ ܐܝܬ ܚܕ ܣܗܡܐ ܡܢ ܣܘܥܪܢܐ، ܐܗܐ ܐܬܘܬܐ ܟܐ ܫܩܠܐ ܙܘܥܐ ܕܦܬܚܐ. ܕܟܐ ܦܝܫܝ ܩܪܝܐ ܦܬܝܚܐ ܕܪܫܐ، ܠܫܢܐ ܥܬܝܩܐ ܙܐ. ܦܬܝܚܐ ܕܪܫܐ، ܦܬܝܚܐ ܕܪܫܐ. ܩܡܘ؟ ܝܥܢܝ ܦܬܚܐ ܝܠܗ، ܠܐ ܝܠܗ ܙܩܦܐ ܐܬܘܬܐ ܩܕܡܝܬܐ. ܚܙܝܬܘܢ ܟܡܐ ܐܝܬܢ تفاوت، ܟܡܐ ܐܝܬܢ ܐܠܨܝܘܬܐ، أهمية، ܓܘ ܡܣܐ ܕܙܩܦܐ ܘܦܬܚܐ ܘܡܘܕܝ ܝܠܗ ܒܗܘܝܐ، ܡܘܕܝ ܝܠܗ ܡܥܒܕܢܘܬܐ ܕܝܢܐ ܥܒܕܐ ܥܠ ܚܒܪ̈ܢܐ ܕܐܟܝ ܫܦܝܫܐ ܡܫܚܠܦܐ ܕܚܙܚ. ܘܐܗܐ ܟܐ ܡܘܕܐ ܕܐܬܘܬܐ ܕܒܬܪ ܡܢܗ ܦܝܫܐ ܥܦܝܦܬܐ، ܦܝܫܐ ܬܪܝ double ܡܘܕܐ. ܐܝܡܢ ܐܬܘܬܐ ܩܕܡܝܬܐ ܕܚܕ ܥܩܪܐ ܣܘܥܪܢܐ ܝܠܗ ܦܬܚܐ، ܡܥܢܝܐ ܐܬܘܬܐ ܕܒܬܪ ܡܢܗ ܒܬ ܦܝܫܐ ܥܦܝܦܬܐ، ܠܦܘܬ ܩܢܘܢܐ ܕܗܘܓܝܐ ܕܐܝܬܠܢ ܐܚܢܢ، ܩܢܘܢܐ ܕܐܟܝ ܩܪܚ، ܝܠܗ، ܐܡܪܐ ܝܠܗ ܐܗܐ ܩܢܘܢܐ ܕܗܘܓܝܐ، regel، ܐܡܪܐ ܝܠܗ ܟܠ ܐܬܘܬܐ ܡܙܝܥܢܝܬܐ، ܐܘ ܟܕ ܡܪܙܘܥܐ ܝܥܢܝ، ܕܐܬܝܐ ܡܢ ܒܬܪ ܐܬܘܬܐ ܦܬܝܚܬܐ، ܝܥܢܝ ܐܝܬܠܗ ܦܬܚܐ، ܐܘ ܟܕ ܐܡܪ ܦܬܚܐ، ܒܬ ܦܝܫܐ ܥܦܝܦܬܐ. ܡܐܟ ܡܘ ܐܡܪܚ، ܐܝܢܐ؟ ܒܛܐ ܚܕ ܐܡܪܗ. ܪܒܢ، ܪܒܢ، ܐܝ ܗܡܙܡܬܐ مثلا، ܐܕܝ ܚܙܢ ܝܘܢ ܢܘܟܢ ܣܘܥܪܢܐ. ܡܥܢܝܐ ܕܐܗܐ ܝܠܗ ܕܗܝ ܐܬܘܬܐ ܒܬ ܦܝܫܐ ܪܬܡܬܐ ܬܪܝ ܓܗ̈ܐ. ܦܐ ܐܗܐ ܣܘܥܪܢܐ ܕܝܠܗ ܡܪ ܬܠܬܐ ܐܬܘܬ̈ܐ ܦܝܫܐ ܝܠܗ ܡܪ ܐܪܒܥܐ. ܝܥܢܝ ܫܚܠܘܦܐ ܝܠܗ ܐܕܫ̈ܐ ܕܝܗ، ܦܐ ܡܥܢܝܐ ܫܚܠܘܦܐ ܝܢܐ ܟܠ ܐܢ ܡܢܕܝܢ̈ܐ ܐܚܪ̈ܢܐ ܕܝܗ، ܣܘܪܦܐ ܕܝܗ. ܘܐܗܐ ܡܢܕܝ ܪܒܐ ܐܚܢܢ ܟܠܢ ܐܘܦ ܐܢܐ ܩܕܡܬܐ ܟܐ ܓܠܛܚ ܗܘܐ ܒܝܗ، ܠܐ ܦܪܫܚ ܗܘܐ ܒܝܠ ܕܐܢܝ ܡܢܕܝܢ̈ܐ. ܐܘܟܝ. ܡܥܢܝܐ ܕܐܗܐ ܝܠܗ ܗܝ ܕܐܬܘܬܐ ܒܬ ܦܝܫܐ ܪܬܡܬܐ ܬܪܝ ܓܗ̈ܐ، ܒܘܬ ܐܗܐ ܐܢ ܣܘܥܪܢܐ ܗܘܝܐ ܝܢܐ ܪܒܝܥܝܐ ܐܬܘܬ̈ܐ، ܐܦܢ ܬܠܬܐ ܐܬܘܬ̈ܐ ܒܠܚܘܕ ܐܚܟܝ ܦܝܫܐ ܝܢܐ ܟܬܝܒܐ. ܝܥܢܝ ܒܨܘܪܬܐ ܬܠܝܬܝܐ ܐܬܘܬ̈ܐ ܝܢܐ، ܐܝܢܐ ܒܫܪܪܐ ܪܒܝܥܝܐ ܐܬܘܬ̈ܐ ܝܢܐ. ܩܐ ܕܐܗܐ ܓܪܓ ܦܝܫܝ ܣܘܪܦܐ ܐܝܟ ܪܒܝܥܝܐ ܐܬܘܬ̈ܐ ܘܠܐ ܐܝܟ ܬܠܝܬܝܐ ܐܬܘܬ̈ܐ. ܓܘ ܠܘܚܐ ܕܒܐܬܝܐ ܝܠܗ، ܒܝܗܒܐ ܝܘܢ ܛܘܦܣܐ ܥܠ ܕܐܗܐ ܡܢܕܝ. ܩܐ ܛܘܦܣܐ ܫܩܠܚ ܒܕܪ، ܐܚܢܢ ܒܕܪ، ܒܕܪ، ܒܕܪ ܐܗܐ ܡܢܕܝ. ܬܦܚ ܠܗ، ܒܕܪ. ܒܕܪ، ܒܕܘܪܐ ܓܪܓ، ܐܡܪܚ ܠܐ ܐܡܪ ܒܕܪ ܒܕܪܐ. ܒܕܪ ܒܕܪܐ، ܐܝܬܠܢ ܒܙܩܦܐ، ܒܕܪ ܒܕܪܐ، ܚܕ ܡܢܕܝ ܐܚܪܢܐ ܝܠܗ، ܒܕܪ ܒܕܘܪܐ، ܚܕ ܡܢܕܝ ܚܕ ܡܥܢܝܐ ܐܚܪܬܐ. ܐܘܟܝ؟ ܦܐ ܒܘܬ ܕܐܗܐ ܟܠܗ ܐܢܝ ܣܘܪܦܐ ܕܝܗ، ܝܥܢܝ derivations، ܝܥܢܝ ܕܝܗ، ܫܚܠܘܦܐ ܒܕܪ ܒܕܘܪܐ، ܠܐ ܐܡܪܚ ܒܕܪ ܒܕܪܐ. ܒܕܪ ܒܕܘܪܐ. ܐܝܢܐ ܐܡܪܚ ܒܕܪ ܒܕܪܐ. ܒܕܪ ܝܥܢܝ ܬܦܘܚ، ܒܕܪ ܒܪܒܘܙܐ ܝܠܗ، ܒܕܘܪܐ ܡܢܕܝ ܐܒܕܪ، ܒܕܪ ܐܒܕܪ. ܒܕܪܐ، ܒܕܪܬܐ، ܒܕܪܢܐ ܡܢ ܗܕܟ ܟܠܗ. ܗܪ ܗܕܟ ܩܒܠ، ܩܒܘܠ، ܐܝܬܢ ܩܒܠ، ܐܢܐ ܩܒܠܢ، ܐܝܢܐ ܩܒܠ، ܝܥܢܝ ܫܒܩܢ ܐܚܪܢܐ ܩܒܠܝ، ܩܒܠ. ܐܘܟܝ. ܫܢܐ، ܫܢܘܝܐ، ܫܢܐ ܝܥܢܝ ܐܙܠ ܡܢ ܕܘܟܐ ܠܕܘܟܐ. ܐܝܢܐ ܫܢܐ، ܫܢܐ ܫܢܝܐ، ܐܝܢܐ ܐܢܫܐ. ܐܘܟܝ، ܒܝܢܐ. ܒܣܝܡܐ، ܒܣܝܡܐ ܪܒܐ ܪܒܐ ܪܒܝ. ܘܗܕܝܐ ܘܐܕܝܐ ܡܠܠܐ ܐܬܝܕܝܐ ܝܠܗ ܡܠܦܢܢ ܥܒܕܝܫܘܥ ܡܠܟܘ، ܕܟܬܘܪ ܥܒܕܝܫܘܥ ܡܠܟܘ. ܩܪܝܐ ܝܠܗ ܓܘ ܚܩܠ̈ܐ ܝܘܠܦܢܝ̈ܐ ܦܪ̈ܝܫܐ، ܘܪܒܐ ܟܫܝܪܐ ܝܠܗ ܓܘ ܠܫܢܐ، ܘܦܪܝܣܐ ܝܠܗ ܟܬܒ̈ܐ، ܘܡܬܘܪܓܡܐ ܝܠܗ ܟܬܒ̈ܐ، ܐܦ ܗܪ ܗܕܟ ܓܘ ܚܩܠ̈ܐ ܪܒܐ ܦܪ̈ܝܫܐ، ܡܢ ܡܘܫܚܬܐ، ܠܟܬܒ̈ܐ ܬܫܥܝܬܢܝ̈ܐ، ܠܟܬܒ̈ܐ ܦܝܠܣܘܦܝ̈ܐ، ܘܗܘ ܦܘܠܚܢܐ ܛܒܐ ܝܩܝܪܐ ܝܠܗ ܗܠܩܐ ܕܠܫܢܐ، ܝܢ ܠܟܣܝܩܘܢ ܐܬܘܪܝܐ ܥܪܒܝܐ. ܡܠܦܢܢ ܝܩܝܪܐ، ܦܩܕܘ. ܒܫܝܢܐ. لازم نصوت همزمهم ربا ܩܠܘܠܐܝܬ. ܩܢܘܢܐ ܝܠܗ. ܡܡܠܠܢ ܝܠܗ ܠܟܣܝܩܘܢ ܠܫܢܐ ܐܬܘܪܝܐ ܕܪܝܐ. ܠܟܣܝܩܘܢ ܠܫܢܐ ܐܬܘܪܝܐ ܕܪܝܐ. ܘܩܠܐ ܝܠܗ. ܐܚܢܢ ܐܬܘܪ̈ܝܐ ܟܠܗ ܫܘܟܠܠܢ، ܟܠܗ ܟܘܢܝܢ، ܟܠܗ ܐܬܪܢ، ܐܬܪ̈ܘܬܢ، ܟܠܗ ܥܕܬ̈ܢ، ܟܠܗ ܫܘܦܢ. ܐܝܬܠܢ ܠܟܣܝܩܘܢ ܐܬܘܪܝܐ ܕܪܝܐ. ܐܝܢܝ ܡܢܘܟܘܢ ܡܨܐ ܐܡܪ، ܦܠܢ ܠܟܣܝܩܘܢ ܕܦܠܢ ܣܝܘܡܐ ܝܠܗ ܠܟܣܝܩܘܢ ܐܬܘܪܝܐ ܩܐܡ ܕܐܕܝܘܡ. ܐܘ ܡܢܘܟܘܢ ܕܐܡܪ ܝܗܒܐ ܒܘܩܪܐ، ܕܪܫܐ. ܐܢܐ ܒܐܡܪܢܘܟܘܢ، ܐܢܐ ܒܐܡܪܢܘܟܘܢ، ܠܝܬܠܢ ܠܟܣܝܩܘܢ ܐܬܘܪܝܐ ܗܠ ܐܕܝܐ. ܩܡܘ؟ ܡܘܕܝ ܝܠܗ ܠܟܣܝܩܘܢ، شروط ܕܠܟܣܝܩܘܢ، شرط ܕܠܟܣܝܩܘܢ ܡܘܕܝ ܝܠܗ؟ ܟܕ ܐܡܪܬ ܠܟܣܝܩܘܢ ܐܢܓܠܝܙܝܐ، ܝܥܢܝ ܒܟܘܢ ܫܡܠܗ ܟܠܗ ܠܫܢܐ ܕܐܢܓܠܝܙܝܐ. ܗܪ ܗܕܟ ܣܘܝܕܝܐ، ܗܪ ܗܕܟ ܐܘܪܣܢܝܐ. ܐܚܢܢ ܐܝܟܐ ܐܝܬܠܢ، ܡܢܝ ܣܝܘܡܐ، ܡܢܝ ܟܢܘܫܬܐ، ܡܢܝ ܣܝܥܬܐ، ܡܟܘܦܫܬ ܠܗ ܟܠܗ ܠܫܢܐ ܐܬܘܪܝܐ ܕܪܝܐ. ܫܒܘܩ ܠܘܟ ܡܢ ܠܥܙܐ ܣܘܪܝܝܐ ܘܠܥܙܐ ܕܐܘܪܡܝ ܘܠܥܙܐ ܠܐ ܒܝܕܥܝܐ ܡܘܕܝ ܘܐܝܟܐ ܕܝܠܗ ܘܕܐܟܝ ܝܠܗ ܘܡܢܝ ܝܠܗ، ܐܝ ܫܒܘܩ ܠܘܟ ܡܢܗ. ܘܩܠܝܐ ܠܫܢܐ ܐܬܘܪܝܐ ܕܪܝܐ ܟܠܗ ܐܢܝ ܡܢܕܝܢ̈ܐ ܕܦܝܫܐ ܝܠܗ ܚܕ ܕܗܘ ܡܢܕܝ ܗܡܙܘܡܐ ܝܠܗ. ܐܝܟܐ ܝܠܗ ܠܟܣܝܩܘܢ ܠܫܢܐ ܐܬܘܪܝܐ ܕܪܝܐ ܚܒܘܫܐ ܕܟܠܗ ܡܠ̈ܐ ܐܢ ܕܝܕܥܚ ܠܗ. ܐܘܦ ܚܕ ܡܢܢ ܠܐ ܝܕܥ ܠܗ ܟܠܗ ܡܠ̈ܐ، ܐܝܟ ܕܐܡܝܪܗ ܪܒܝ ܐܪܟܕܝܩܘܢ، ܟܠܗ ܣܘܥܪܢܐ، فعل، ܬܘ ܒܣܝܡܐ، ܒܣܝܡܐ ܪܒܐ ܠܫܝܚܐ ܡܩܕܪܐ. ܐܝܬܠܢ ܚܕ ܡܝܩܪܐ ܡܢܚܐ ܝܠܗ ܝܘܐܘ ܒܢܝܡܝܢ ܕܘܝܕ، ܡܢܝܚܐ ܝܠܗ ܒܫܢܬܐ 2000، ܟܠ ܕܟܬܘܪ 2000، ܗܐ. ܐܘܐ ܓܒܪܐ ܒܐܡܪܐ ܝܠܗ ܒܘܬ ܠܟܣܝܩܘܢ، ܐܢ ܕܝܠܗ ܦܠܝܛܐ ܝܢ ܩܕܡܝܐ ܐܝܬܠܢ ܚܕ ܡܟܠܝܢ، ܗܠܐ ܓܘ ܩܘܪ̈ܢܐ ܕܐܬܘܪ ܝܘܚ ܗܘܐ، ܘܐܝܬܠܢ ܚܕܟܡܐ ܠܟܣܝܩܘܢ̈ܐ ܐܚܪ̈ܢܐ ܦܠܝܛܐ ܝܠܗ، ܚܕ ܟܠܕܝܐ ܘEnglish، ܘܐܝܬܠܢ ܪܒܐ ܠܟܣܝܩܘܢ̈ܐ، ܘܗܠ ܠܟܣܝܩܘܢ ܐܚܪܝܐ ܦܠܝܛ ܠܗ ܒܐܢܝ ܫܢ̈ܐ ܪܒܐ ܕܪܢܓ، ܚܕ ܓܒܪܐ ܟܫܝܪܐ ܦܠܚܐ ܦܠܝܛ ܠܗ ܬܪܝ ܕܘܒܩ̈ܐ ܓܘ 1173 ܦܬܘܬܐ، ܫܡܐ ܕܗܘ ܓܒܪܐ ܝܠܗ ܝܡܠܝܟܐ، ܡܝܩܪܐ ܒܝܠܝܣ، ܒܝܠܝܣ، ܐܝܢܐ ܟܠ ܐܢܝ ܠܟܣܝܩܘܢ̈ܐ، ܐܝܟ ܪܡܙܐ ܕܗܘ ܡܝܩܪܐ ܕܝܠܗ ܡܢܝܚܐ، ܡܘܢܝܚܐ ܝܘܐܝܠ ܒܒܐ، ܠܐ ܝܘܐܝܠ ܒܒܐ، ܝܘܐܘ ܕܘܝܕ، ܘܐܝܟ ܪܥܝܢܝ ܐܢܐ ܦܪܨܘܦܐܝܬ ܩܕܡܘܟܘܢ ܟܠܘܟܘܢ ܕܐܡܪܢ ܐܢܐ ܠܟܣܝܩܘܢ̈ܐ ܠܐ ܝܢܐ ܐܬܘܪ̈ܝܐ. 1173 ܦܬܘܬܐ ܕܒܝܠܝܣ، ܫܩܝܠܐ ܝܠܗ Oxford ܐܢܓܠܝܙܝ، ܘܗܝܘܐ ܝܠܗ ܡܥܢܝܐ ܐܝܟ ܕܗܘ ܦܪܡܐ ܠܗ. ܪܒܐ ܨܦܝܝ ܝܠܗ، ܚܕ ܡܢܕܝ ܫܦܝܪܐ ܝܠܗ، ܚܕ ܡܢܕܝ ܛܒܝܥܐ ܝܠܗ. ܐܢܐ ܝܘܢ ܣܢܝܩܐ ܠܚܕ ܚܒܪܐ ܐܬܘܪܝܐ، ܕܐܟܝ ܡܫܟܚܢ ܓܘ ܕܐܢܐ 1070، 1070، 1080 ܦܬܘܬܐ، ܐܝܟܐ ܡܫܟܚܢ؟ ܐܝܟܐ ܡܫܟܚܢ ܩܪܡܝܬ؟ ܣܢܝܩܬܐ ܝܠܗ ܕܝܕܥܢ ܐܢܓܠܝܙܝ. ܐܝܕܢ ܐܘܐ ܚܒܪܐ ܝܠܗ، ܐܘܐ ܠܟܣܝܩܘܢ ܝܠܗ ܐܢܓܠܝܙܝܐ. ܘܗܪ ܗܕܟ ܚܒܪ̈ܢܐ ܐܚܪ̈ܢܐ ܐܝܬܠܢ، Abraham's Dictionary، ܐܦ ܫܒܘܩ ܡܢ ܡܢܕܝ ܝܠܗ ܪܒܐ ܥܝܩܐ ܘܕܒܝܩܐ ܚܕ ܠܥܙܐ ܕܠܐ ܕܘܟܬܐ ܡܢ ܕܘܟܢ̈ܐ ܕܐܬܘܪ ܪܘܝܚܬܐ ܒܝܘܡܬܐ، ܕܐܡܪܚ ܠܗ ܠܥܙܐ ܕܒܢܝ̈ ܐܘܪܡܝ، ܐܝܢܐ ܫܒܘܩ ܡܢ ܕܐܢܝ، ܡܢܕܪܫ ܠܐ ܡܨܬ ܡܫܟܚܬ ܠܗ ܟܠܗ ܚܒܪ̈ܢܐ ܓܘܗ، ܣܒܒ ܫܪܫܐ ܕܝܗ ܝܠܗ ܕܘܟܬܢܝܐ ܘܝܠܗ ܐܢܓܠܝܙܝܐ. ܦܬ ܕܐܘܓܢ ܡܢܐ. ܠܥܙܐ ܕܘܟܬܢܝܐ، ܕܐܘܪܗܐ ܡܢ ܨܝܡܝܢ، ܫܩܝܠ ܠܗ ܥܕܬܐ ܕܡܕܢܚܐ ܟܠܗ ܦܪܘܐ، ܦܠܚ ܠܗ ܠܐ ܡܥܘܚ ܠܗ، ܡܘܡܛܐ ܠܗ ܚܫܒܝ ܪܒܐ ܥܠܝܐ، ܝܬܝܒ ܠܗ ܒܕܝܐ ܬܐܘܠܘܓܝܐ، ܝܬܝܒ ܠܗ ܒܚܕܟܡܐ ܝܘܠܦܢ̈ܐ ܕܐܣܝܘܬܐ، ܚܕܟܡܐ ܝܘܠܦܢ̈ܐ ܕܓܘܓܪܦܝܐ، ܚܕܟܡܐ ܝܘܠܦܢ̈ܐ ܕܬܐܪܝܟܐ، ܐܝܢܐ ܠܐ ܝܠܗ ܟܠܗ ܠܫܢܐ ܐܬܘܪܝܐ ܕܪܝܐ. ܐܡܐ ܠܝܬ ܠܢ ܠܫܢܐ ܐܬܘܪܝܐ ܕܪܝܐ ܗܠ ܐܕܝܘܡ. ܐܝ ܝܠܗ ܚܕ ܡܢܕܝ ܡܚܦܢܐ ܘܒܨܘܪܐ ܘܡܨܚ ܕܪܫܚ ܠܗ ܪܒܐ ܝܕܥܢ. ܦܟܠ ܡܢܕܝ ܐܝܬܠܢ ܥܕܢܐ، ܒܣ ܕܪܫܐ ܝܘܠܦܢܝܐ ܠܝܬܠܢ ܥܕܢܐ. ܗܝ ܗܕܟܐ. ܡܐܟ ܦܝܫܘܬܐ ܝܗܒܐ ܠܝ ܠܘܟܘܢ، ܐܣܛܘܟܣܐ ܠܟܣܝܩܘܢ ܐܬܘܪܝܐ ܕܪܝܐ، ܝܥܢܝ ܕܐܟܝ ܡܨܚ ܗܘܐ ܠܢ ܠܟܣܝܩܘܢ ܐܬܘܪܝܐ ܕܪܝܐ، ܡܘܕܝ ܝܠܗ؟ ܡܢܕܝ ܩܕܡܝܐ، ܘܠܝܐ ܕܗܘܐ ܫܪܫܐ، ܥܩܪܐ ܕܡܠܬܐ ܕܗܡܙܡ ܠܗ ܐܪܟܕܝܩܘܢ ܚܒܝܪܐ ܒܣ، ܕܗܘܐ ܡܠܬܐ ܓܪܝܬܐ، ܫܠܝܡܬܐ ܝܢ ܟܪܝܗܬܐ، ܠܦܘܬ ܫܘܠܫܢܐ ܕܐܬܘܬܢ ܐܠܦ ܒܝܬ ܓܡܠ، ܐܝܢܐ ܒܠܫܢܐ ܐܬܘܪܝܐ. ܗܝܓܗ ܣܘܟܠܐ ܕܝܗ ܒܥܝܬ ܝܗܒܬ ܠܗ ܒܚܕ ܠܫܢܐ ܐܚܪܢܐ، ܠܝܬ ܚܕ ܚܘܙܓܕܐ، ܠܝܬ ܚܕ ܒܨܘܪܘܬܐ، ܣܒܒ ܐܢܬ ܡܟܦܫ ܠܘܟ ܟܠ ܡܠܐ ܐܢ ܕܝܕܥܬ ܠܗ، ܝܢ ܐܢ ܕܫܡܝܥ ܠܗ، ܝܢ ܐܢ ܕܩܪܝܐ ܠܗ، ܝܢ ܐܢ ܕܝܠܗ ܟܬܝܒܐ ܠܗ ܡܠܦܢ̈ܐ، ܟܠ ܕܘܟܬܐ، ܒܪܝܟܘܬܐ ܬܘ ܕܡܘܠܐ ܚܙܘܢܐ ܪܒܐ ܒܪܝܟܐ، ܩܪܝܐ ܨܚܚܐ، ܩܪܝܐ ܣܝܡܐ، ܩܪܝܐ ܦܬܓܡܐ، ܩܪܝܐ ܒܫܚܬܐ، ܡܓܒܝܬ ܠܗ ܟܠܗ ܒܕܡܪܬ ܐܚܢܢ ܗܠ ܐܕܝܘܡ، ܗܠ ܦܠܢ ܕܘܟܬܐ ܓܣ ܡܠܦܢܢ ܣܡܝܪ ܚܘܫܒܐ، ܐܘܐ ܝܠܗ ܠܟܣܝܩܘܢ ܐܬܘܪܝܐ ܕܐܕܝܘܡ. ܐܦ ܐܘܢ ܠܐ ܚܬܡ، ܗܪ ܒܐܙܠ، ܗܪ ܒܗܘܐ ܠܗ ܚܫܚܬܐ ܚܕܬܐ، ܦܪܝܫܐܝܬ ܒܐܘ ܙܒܢܐ ܛܘܘܪܐ ܘܩܠܘܠܘܬܐ ܕܝܘܚ ܒܪܚܫܐ. ܠܕܐܢܐ، ܝܥܢܝ، ܐܩܠܬܝܬ̈ܐ ܘܡܚܫܚܝܬ̈ܐ، ܚܕܐ ܓܗܐ ܐܚܪܬܐ ܡܐܟܘܕܐ ܩܕ ܐܚܢܢ ܗܠ ܐܕܝܘܡ ܠܟܣܝܩܘܢ ܐܬܘܪܝܐ ܠܝܬܠܢ ܘܐܝ ܝܠܗ ܚܕ ܡܢܕܝ ܡܢܚܦܢܐ. ܘܩܕ ܘܟܬܒ ܚܕ ܝܢ ܚܕܐ ܟܢܘܫܬܐ ܝܢ ܚܕܐ ܣܝܥܬܐ ܟܬܒܝ ܠܟܣܝܩܘܢ، ܐܝܬ ܠܗ ܚܕܟܡܐ ܫܪ̈ܛܐ ܣܢܝܩܐ ܝܠܗ ܕܗܘܐ ܪܘܝܚܐ ܕܝܘܠܦܢܐ، ܕܝܕܥܝ ܙܘܕܐ ܡܢ ܚܕ ܠܫܢܐ، ܐܝܬ ܠܗ ܡܒܨܪܝ ܝܢ ܡܢܦܠܝ ܐܘ ܚܒܪܐ ܕܝܠܗ ܕܦܠܢ ܕܘܟܬܐ ܕܦܠܢ ܫܘܦܐ، ܣܢܝܩܐ ܝܠܗ ܕܠܫܢܐ، ܢܝܫܐ ܗܘܐ ܡܟܦܫܬܐ ܕܟܠ ܚܒܫܬܐ ܓܘ ܚܕ ܓܘܫܡܐ ܘܒܝܗܒܬܐ ܩܐ ܟܠ. ܠܐ ܡܒܨܪܢ ܐܢܐ ܠܥܙܐ ܕܦܠܢ ܫܘܦܐ ܕܦܠܢ ܕܘܟܬܐ ܕܦܠܢ ܕܘܟܬܐ. ܐܝܬ ܪܒܐ ܚܒܪ̈ܢܐ ܓܘ ܕܐܗܐ ܡܬܐ ܦܝܫܐ ܝܠܗ ܚܙܝܐ، ܓܘ ܟܠ ܐܘܡܬܐ، ܐܬܫܥܐ ܡܢ ܐܡܐ ܡܢ ܐܘܡܬܐ ܕܝܢ ܟܠܗ، ܟܠ ܐܝܟܐ ܕܝܠܗ، ܟܠ ܐܝܟܐ ܕܝܠܗ، ܐܘ ܚܒܪܐ ܠܐ ܝܠܗ ܚܙܝܐ. ܡܬܠܢ ܢܩܘܠ ܚܕ ܛܘܦܣܐ. ܐܝܬܠܢ ܚܕ، ܐܕܝܐ ܒܢܝ ܝܘܡܐ ܪܒܝܬܐ ܕܟܬܘܪ ܣܘܙܢ، ܩܘܪܒܐ ܕܐܢܐ ܒܚܝܠܐ ܕܐܠܗܐ ܒܦܣܣܐ ܡܢ ܕܟܬܘܪ ܝܠܕܝܙ، ܩܪܝܒܐ ܕܟܬܘܪܐ ܒܦܣܣܐ ܡܢܘܟ، ܘܠܦܠܚܐ ܠܚܕ ܙܡܪܐ ܝܪܬܘܬܢܝܐ ܦܘܠܟܠܘܪ ܪܘܐ. ܓܘ ܚܕ ܒܢܕ ܕܪܘܐ ܡܘ ܝܠܗ ܒܐܡܪܐ؟ ܒܐܡܪܐ، ܬܝܒܬܐ، ܘܠܐ ܬܝܒܬܐ ܒܪܫ ܕܘܫܐ. ܕܘܫܐ ܝܠܗ ܚܒܪܐ ܡܢ ܕܐܫ، ܕܝܫܐ، ܚܕ ܕܘܟܬܐ ܗܕܟܐ، ܝܥܢܝ، ܐܬܫܥܐ ܝܘܡܐ ܡܢܘܟܘܢ، ܕܠܐ ܝܬܘܢ ܝܠܗ ܓܘ ܥܘܡܩܐ ܕܠܫܢܐ، ܚܫܒܝܬܘܢ ܕܘܫܐ ܝܠܗ ܚܒܪܐ ܩܘܪܕܝܐ. ܠܐ. ܐܝܬܠܢ ܕܐܫ، ܕܝܫܐ، ܡܕܣܐ، ܕܘܣܐ، ܕܝܫܬܐ، ܕܝܢ ܝܠܗ. ܘܠܐ ܬܝܒܬܐ ܒܪܫ ܕܘܫܐ، ܗܐ، ܒܐܩܠܐ ܒܐܝܕܐ ܕܝܡܢܐ ܡܢܩܘܫܐ. ܡܢܩܘܫܐ ܒܐܝܕܐ ܕܝܡܢܐ، ܘܒܐܩܠܐ ܕܟܦܐ ܡܕܪܓܘܫܐ. ܡܕܪܓܘܫܐ ܝܥܢܝ ܡܘܕܝ؟ ܝܠܗ ܣܘܥܪܢܐ، ܡܠܬܐ، ܪܘܝܥܝܬܐ، ܐܬܘܪܝܬܐ، ܫܪܝܪܬܐ، ܡܕܪܓܘܫܐ ܝܠܗ، ܫܪܫܐ ܕܝܗ ܬܠܝܬܝܐ ܕܪܓܫ. ܕܪܓܫ، ܒܥܪܒܝ ܕܐܡܪܢ ܠܗ ܒܠܫܢܐ ܕܝܘܟܘܢ، يهز ويمرجح، يحرك، ܗܕܟܐ ܒܐܩܠܐ ܕܝܗ. ܐܝܐ ܡܠܬܐ ܕܕܪܓܫ، ܓܘ ܟܠ ܠܟܣܝܩܘܢܐ ܝܗܘܐ ܓܡܢ، ܠܐ ܡܢܝܚ ܠܗ ܬܐܘܡܐ ܥܒܕܘ، ܒܝܠܝܣ، ܐܘ ܐܚܪܢܐ، ܐܘ ܐܚܪܢܐ ܠܐ. ܐܝܟܐ ܡܫܟܚ ܠܗ ܝܐ، ܓܘ ܚܕ ܒܢܕܐ ܕܥܘܢܝܬܐ ܕܪܘܐ، ܕܚܕܟܡܐ ܥܡܐ، ܐܘܐ ܠܥܙܐ ܛܘܠܝܐ ܝܠܗ. ܥܒܕܝܫܘܥ ܡܠܟܘ ܝܠܗ ܡܛܪܘܣܐ ܠܥܙܐ ܕܐܫܝܬܐ. ܠܐ ܥܙܝܙܝ. ܥܒܕܝܫܘܥ ܡܠܟܘ، ܘܐܪܟܕܝܩܘܢ، ܘܕܟܬܘܪ، ܘܟܠܘܟܘܢ ܗܘܝܬܘܢ ܡܛܪܘܣܐ ܠܫܢܐ ܐܬܘܪܝܐ. ܐܘܐ ܝܠܗ ܠܟܣܝܩܘܢ ܐܬܘܪܝܐ، ܕܚܒܫ ܟܠܗ ܡܠܗ. ܫܒܘܩ ܡܢ ܕܐܢ، ܡܢܕܝ ܐܚܪܢܐ، ܝܥܢܝ، ܠܝܬܠܢ، ܠܐ ܡܨܚ ܫܩܠܚ ܫܘܗܪܐ، ܠܐ ܒܠ، ܝܥܢܝ، ܡܢܚܦܢܬܐ ܠܐܘܡܬܐ، ܐܘܡܬܐ ܕܝܢ، ܗܠ ܐܕܝܘܡ ܠܐ ܗܘܐ ܠܢ ܠܟܣܝܩܘܢ. ܫܪܪܐ ܝܠܗ. أبداً، أبداً، ܠܐ ܡܨܐ ܠܥܙܐ ܣܘܪܝܝܐ ܫܩܠ ܠܗ ܫܘܦܐ ܕܠܫܢܐ ܐܬܘܪܝܐ ܕܪܝܐ. ܠܥܙܐ ܣܘܪܝܝܐ ܕܗܘ ܓܡܢ ܗܕܝܐ ܝܠܗ 15,000 ܚܒܪ̈ܢܐ. ܐܘܐ ܕܝܬܘܢ ܒܚܙܝܐ ܠܗ ܠܐܟܐ ܦܘܠܚܢܐ ܕܚܕ ܦܪܨܘܦܐ ܡܢ 1997 ܗܠ 2018، ܐܘܐ ܝܠܗ 25000 ܚܒܪ̈ܢܐ. ܠܐ ܝܠܗ ܟܠܗ ܠܫܢܐ. ܠܐ ܝܠܗ ܟܠܗ ܡܣܙܓܪܝܬܘܢ ܟܠܘܟܘܢ ܡܢܗ. ܐܝܢܐ ܝܠܗ ܩܡ ܐܝܕܐ. ܘܗܕܟ ܕܡܢܘܟܘܢ ܐܘܐ ܗܠܩܐ ܕܠܫܢܐ برع من لغة ܝܠܗ ܗܘ ܩܕܡܝܐ ܕܐܢܐ ܕܝܠܝܬ̈ܐ، ܘܝܠܗ ܗܘ ܐܚܪܝܐ، ܣܒܒ ܗܠ ܐܕܝܘܡ ܗܝܟ ܠܐ ܬܦܝܩܐ، ܩܘܕܡܐ ܒܠܟܐ ܡܪܬ ܡܢܗ ܛܥܢܚ ܡܢܬܐ ܡܢ ܒܪܘܝܐ، ܘܝܠܗ ܚܘܕܝܐ ܣܒܒ ܝܠܗ ܚܘܕܐ. ܡܢ ܗܕܟ ܩܕ ܚܕܐ ܓܗܐ ܐܚܪܬܐ ܠܐ ܫܟ ܡܢ ܕܐܢܘܟܘܢ، ܝܗܒܢܘܟܘܢ ܚܕܟܡܐ ܕܝܠܝܬ̈ܐ ܕܐܘܐ ܗܠܩܐ. ܡܘ ܐܝܬ ܓܘܗ؟ ܣܒܒ ܡܚܫܚܬܐ ܐܝܬ ܒܬܪ ܡܢ ܗܕܝܐ ܚܒܝܫܬܐ ܕܗܠܩܐ. ܡܢܕܝ ܩܕܡܝܐ، ܚܒܝܫܬܐ ܕܗܠܩܐ، ܐܝܬܠܗ ܪܒܐ ܐܝܡܢܐ ܒܙܒܢܐ ܡܢ ܓܢܗ. ܝܥܢܝ، ܐܘܐ ܗܠܩܐ ܪܒܐ ܡܨܚ ܡܨܘܬܢ ܦܣܝ ܕܝܗ ܒܝܘܡܬܐ. ܚܒܫܐ ܝܠܗ ܟܠܗ ܡܠ̈ܐ، أفعال، ܣܘܥܪ̈ܢܐ، ܠܫܢܐ ܐܬܘܪܝܐ ܐܢܝ ܕܡܨܐ ܠܢ ܐܚܢܢ ܟܦܫܝ ܠܢ ܓܘ ܡܬܚܐ ܕܚܕܟܡܐ ܫܢ̈ܐ. ܫܒܘܩ ܡܢ ܕܐܝܢ، ܡܨܐ ܠܢ ܡܘܬܒ ܠܢ ܓܘܗ ܚܕܟܡܐ ܚܒܪ̈ܢܐ، ܗܠ ܬܡܠ ܒܪܡܫܐ، ܐܡܪܝ ܠܗ في الأمس القريب ܥܪܒܝܐ، ܝܚܫܒ ܚܒܪ̈ܢܐ ܢܘܟܪ̈ܝܐ، ܩܐ ܛܘܦܣܐ ܐܝܬܠܢ ܚܒܪܐ ܕܚܢܓܪ. ܟܠܘܟܘܢ، ܟܠ ܐܬܘܪ̈ܝܐ، ܟܠ ܡܠܦܢ̈ܐ، ܟܠ ܦܪܘܦܣܘܪ̈ܐ، ܚܢܓܪ ܕܐܡܪܚ ܝܠܗ ܬܘܪܟܝ، ܝܠܗ ܟܘܪܕܝ، ܝܠܗ ܦܪܣܝ، ܝܠܗ، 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 ܒܣ ܠܐ ܐܡܪܝ ܝܠܗ ܐܬܘܪܝܐ. ܐܝܢܐ ܐܢ ܕܗܘܬ ܟܕ ܠܟܣܝܩܘܢ، Chicago Assyrian Dictionary، ܟܬܝܒܐ ܒܣܪܛܐ ܨܨܝܐ، ܠܫܢܐ ܐܬܘܪܝܐ ܟܬܝܒܐ ܒܣܪܛܐ ܨܨܝܐ، ܒܬ ܚܙܝܬ ܠܗ ܐܘܐ ܚܒܪܐ ܗܘܠܗ ܒܟܬܒܐ ܠܗ ܚܢܓܪܘ، ܒܓܝܡ ܚܢܓܪܘ. ܗܐ. ܐܚܢܢ ܡܐܝܟܐ ܕܝܕܥܚ ܐܘܐ ܡܢܕܝ ܝܠܗ ܩܡ ܕܐܘܐ، ܐܘܐ ܡܢܕܝ ܝܠܗ ܕܝܗ ܘܝܠܗ ܕܝܘܟ. ܐܝܡܢ ܕܐܚܢܢ ܐܝܬܠܢ ܚܕ ܚܒܪܐ ܓܘ ܟܕ ܟܬܝܒܐ، ܟܬܝܒܐ ܠܘܚܐ ܛܥܝܢܐ ܩܡ 3000، 4000 ܫܢ̈ܐ، ܐܢܐ ܠܐ ܝܘܢ ܪܒܐ ܣܢܝܘܬܐ ܡܨܢ ܐܡܪܢ ܐܘܐ ܕܬܝܪܝܐ ܝܠܗ، ܐܘܐ ܕܐܘܪܡܝܓܢܝܐ ܝܠܗ، ܐܘܐ ܒܝܗܒܢ ܩܐ ܩܘܪܕܝܐ، ܐܘܐ ܒܝܗܒܢ ܩܐ ܬܘܪܟܝܐ. ܡܢ ܗܕܟ ܛܪܣܬܐ ܕܠܟܣܝܩܘܢ ܒܢܝܬܐ ܕܠܫܢܐ ܒܥܝܐ ܠܗ ܙܢܘܫܬܐ، ܦܪܝܫܬܐ، ܪܘܝܚܬܐ، ܩܒܠܢܬܐ ܕܟܠ ܚܕ ܡܢܕܝ. ܚܕ ܝܘܡܐ ܓܘ ܐܡܪܝܟܐ ܡܐ، ܝܥܢܝ ܐܝܟ ܡܣܚܪܐ، ܐܡܝܪܗ ܐܚܬܘܢ ܛܝܪܝܐ ܝܡܝܬܘܢ ܟܘܬܠܬܐ. ܐܘܟܝ؟ ܟܘܬܠܬܐ. ܕܪܬ ܐܘ ܓܡܢܐ ܠܥܙܐ ܣܘܪܝܝܐ، ܐܢܐ ܗܘ ܐܡܪ ܠܝ ܠܥܙܐ ܕܘܟܬܢܝܐ ܕܐܘܪܗܐ ܘܢܨܝܒܝܢ، ܣܒܒ ܐܢ ܒܥܘܪ ܝܠܗ ܓܘ جغرافيا، ܓܘ ܡܘܕܝ ܐܡܪܚ، atmosphere ܕܐܡܦܪܛܘܪܘܬܐ ܐܬܘܪܝܬܐ. ܐܘܪܗܐ ܘܢܨܝܒܝܢ ܟܘ ܓܗ ܠܐ ܝܗܘܐ ܪܒܐ ܪܚܩܐ ܡܢ ܓܘܫܡܐ ܘܚܝܠܐ ܘܝܘܠܦܢܐ ܘܐܝܬܝܩܘܢ ܘܝܪܬܘܬܐ ܘܡܪܕܘܬܐ ܕܐܬܘܪܝܬܐ. ܝܥܢܝ ܠܥܙܐ ܕܐܟܝ ܝܠܗ ܓܘ ܠܥܙܐ ܕܐܠܩܘܫ، ܠܥܙܐ ܕܛܝܪܐ، ܠܥܙܐ ܕܐܘܪܡܝ، ܠܥܙܐ ܕܙܟܘ، ܠܥܙܐ ܕجزيرة ܕܒܢ ܥܘܡܪ، ܗܪ ܗܕܟܐ ܘܗܕܟܐ ܝܗܘܐ ܠܐ ܒܙܘܕܐ. ܐܬܐ ܠܗ ܫܠܝܚܐ ܡܢ ܬܡܐ، ܡܘܬܐ ܠܗ ܚܕ ܠܥܙܐ ܣܘܪܝܐ، ܝܥܢܝ ܡܢ سوريا، ܡܘܠܦ ܠܢ، ܡܘܪܚ ܠܢ، ܫܩܠ ܠܢ ܫܘܪܐ ܒܟܠܗ ܡܘܬܢ ܘܥܡܕܢ ܘܡܘܠܕܢ ܘܒܘܪܟܐ ܕܒܒܢ ܝܡܢ ܘܡܫܕܪܬܢ ܐܘܦ ܦܪܕܣܐ ܝܠܗ ܒܠܥܙܐ ܣܘܪܝܝܐ. ܐܚܢܢ ܩܒܠܚ ܠܗ، ܐܝܢܐ ܗܪ ܦܐܫ ܠܥܙܐ. ܗܕܝܐ ܐܢ ܕܪܬ ܓܘ ܕܗܘ ܠܥܙܐ ܒܚܙܬ ܟܬܠ. ܟܬܠ ܝܥܢܝ ܡܘܕܝ؟ ܥܪܒܝ ܕܐܡܪܢ ܠܘܟܘܢ، تكتل، تجمع، تكور، التف حول بعضه. ܗܐ. ܐܝܐ ܕܝܩܠܐ ܝܠܗ ܟܘܬܠܬܐ ܒܕܘܡ ܡܣܚܘܪܐ ܒܕܝܐ ܕܬܝܪܝܐ ܝܠܗ. ܐܝܢܐ ܡܘܕܝ ܝܠܗ؟ ܚܕ ܟܘܬܠܐ، ܟܘܬܠܬܐ، كتلة، mass، ܝܠܗ ܡܢ ܟܬܠ، ܠܫܢܐ ܐܬܘܪܝܐ. ܐܝܢܐ ܚܘܪܝ ܥܙܝܙܐ ܕܠܒܝ ܒܢܝ̈ ܐܘܪܡܝ ܐܬܘܪ̈ܝܐ ܚܒܝܒܐ، ܡܘ ܒܕ ܐܡܪ، ܝܥܢܝ ܫܩܠ ܠܝ ܚܕ ܢܩܒܐ ܟܘܣ ܟܘܬܠܢܐ. ܗܐ، ܟܬܠܢ ܩܒܠ ܠܗ، ܪܒܝܥܝܐ. مزيد، ܦܐܫ ܪܒܝܥܝܐ. ܐܝܢܐ ܟܘܬܠܬܐ ܘܟܘܬܠܬܐ ܠܐ ܩܒܠ ܠܗ. ܒܚܙܝܐ ܝܬܘܢ ܐܝܟܐ ܝܠܗ ܬܦܝܩܐ ܠܫܢܐ؟ ܐܝܟ ܕܐܢܐ ܚܒܪ̈ܢܐ ܐܝܬܠܢ ܡܡܝܐ ܓܘ ܗܠܩܐ. 2000 ܚܒܪ̈ܢܐ ܡܫܘܪܫܐ ܝܠܗ، ܐܝܟ ܕܗܘ ܕܐܡܝܪܝ ܠܘܟܘܢ ܚܢܓܪܘ، بخط البسماري، ܝܥܢܝ، ܠܐ بخط، ܗܝ بخط البسماري ܘܟܬܝܒܐ ܝܠܗ بالحرف اللاتيني. ܓܘ ܕܗܘ ܗܠܩܐ ܐܝܬܠܢ ܚܕ ܣܘܓܕܐ ܐܚܪܢܐ، ܩܘܪܒܐ ܠ300 ܗܠ 400 ܚܒܪ̈ܢܐ، ܟܪܟܘܪܐ. ܐܢ ܐܡܝܪܝ ܐܢܐ، ܐܘܐ ܝܠܐ ܗܘܠܗ ܡܨܪܨܘܪܐ، ܠܐ، ܠܥܙܐ ܕܘܟܬܢܝܐ ܝܠܗ، ܕܬܝܪܝܐ ܝܠܗ. ܘܐܢ ܐܡܝܪܝ ܕܘܠܗ ܟܪܟܘܪܐ، ܐܘܐ ܚܫܝܚܐ ܝܠܗ. ܐܝܢܐ ܐܢ ܐܡܝܪܝ ܗܘܠܗ ܡܨܪܨܘܪܐ، ܐܘܐ ܝܠܗ ܚܒܪܐ ܐܬܘܪܝܐ. ܠܐ ܬܘܢ ܕܐܟܝ. ܝܥܢܝ ܐܚܢܢ ܒܓܢܢ ܡܘܚܒܬ ܠܗ ܒܝܬܢ ܡܪܕܘܬܢܐܝܬ ܠܫܢܐܝܬ. 300، 400 ܚܒܪ̈ܢܐ ܫܪܝܚ ܠܗ ܐܘ ܩܛܪܐ ܓܘ ܕܪܒܢ. ܒܐܡܪܘܟ ܚܒܪܐ ܐܝܟܐ ܝܠܗ، ܕܐܟܝ ܝܠܗ ܪܣܡܐ ܕܝܗ، ܘܕܐܟܝ ܝܠܗ ܦܐܫ ܪܣܝܡܐ، ܘܫܪܫܐ ܕܝܗ ܡܘܕܝ ܝܠܗ. ܒܐܡܪܘܟ ܐܚܪܢܐ. ܠܥܙܐ ܠܘܟܬܢܝܐ ܐܬܘܪ. ܐܝܩܪܐ ܕܟܠܘܟܘܢ. ܨܘܡ ܦܘܡܘܟ. ܐܝܩܪܐ ܕܟܠܘܟܘܢ. ܐܬܘܪ. ܐܬܘܪ ܡܘܕܝ ܝܠܗ؟ ܢܘܟܪܝܐ. ܠܐ ܝܠܗ ܟܣ ܐܘܓܪܡܢܐ. ܠܐ ܝܠܗ ܟܣ ܡܘܕܘ. ܐܝܢܐ ܠܐ ܟܣ ܡܘܕܘ، ܟܣ ܐܘܓܪܡܢܐ. ܥܛܠ. ܐܝܐ ܛܝܗ ܥܒܝܕ ܠܗ ܩܨܝܬ، ܚܕ ܠܥܙܐ ܥܒܝܪܐ ܝܠܗ ܒܕܘܟܬܢܝܘܬܐ، ܒܩܛܥܬܐ ܕܩܒܘ ܚܝܦܐ ܕܐܬܘܪ̈ܝܐ ܡܢ ܕܘܟܬܐ ܠܕܘܟܬܐ ܡܚܕܕܐ، ܐܝܬ ܠܢ ܗܘ ܝܢ ܕܪܐ. ܚܦܬܐ ܡܚܕܕܐ، ܫܩܝܠܐ ܝܠܗ، ܨܡ ܠܗ، ܘܨܡ ܠܗ، ܝܥܢܝ، ܘكذا. 300، 400 ܚܒܪ̈ܢܐ ܓܘ ܕܐܘܐ ܗܠܩܐ ܕܠܫܢܐ، ܫܪܝܚ ܠܗ ܩܛܪܐ. ܐܝܬ ܡܢܕܝ ܐܚܪܢܐ ܓܘ ܕܐܘܐ، ܡܘ ܗܘ ܕܢܐ ܠܣ. ܝܘܠܦܢܐ ܐܝܬ ܕܢܐ ܠܣ. ܠܥܙܐ ܣܘܪܝܝܐ، ܘܠܫܢܐ ܥܒܪܝܐ، ܘܠܫܢܐ ܥܪܒܝܐ، ܐܝܬ ܠܗ ܪܬܡܐ ܚܝܠܢܐ. ܐܚܢܢ ܟܬܝܒܐ ܠܐܟܐ ܐܕܝܘܡ، ܒܚܫܒܢ ܕܟܬܘܪ ܡܘܫܐ ܬܗܘܐ ܒܣܝܡܐ، ܡܫܝܢܝ ܡܝܪܝ ܬܗܘܐ ܒܣܝܡܐ، ܟܢܘܫܬܐ ܕܗܕܪܐ، ܐܘܪܗܐ، ܡܣܒܒ ܡܢܕܝ ܡܠܝܘܙܐ. ܬܗܘܐ ܒܣܝܡܐ ܕܝܠܗ ܩܪܝܐ ܠܢ ܡܢ ܐܬܘܪ، ܡܡܛܐ ܠܢ ܗܠ ܠܐܟܐ. ܠܥܙܐ ܕܘܟܬܢܝܐ ܕܐܘܪܗܐ ܢܨܝܒܝܢ، ܒܗܘܝܐ ܝܠܗ ܓܘ ܕܝܗ ܡܥܒܕܢܘܬܐ ܕܥܒܪܝܐ ܘܥܪܒܝܐ، ܒܗܘܝܐ ܝܠܗ ܠܥܙܐ ܕܚܝ. ܐܝܓܗ ܕܗܘ ܟܬܝܒܐ ܒܐܟܠܐ ܘܒܫܬܝܐ، ܡܘܕܝ ܥܒܕܐ؟ ܐܘܚ ܒܐܟܠܐ ܠܚܡܐ، ܐܘܚ ܒܫܬܝܐ ܚܡܪܐ. ܐܝܢܐ ܐܝܓܗ ܕܙܠ ܠܗ ܟܣ ܪܒܝ ܩܫܐ، ܠܚܡܐ ܘܚܡܪܐ، ܗܘ ܕܥܠܝܐ ܝܠܗ ܒܝܕܥܝܐ ܡܘܕܝ. ܗܝ ܐܘܐ ܠܚܡܐ ܝܠܗ ܕܐܟܝ ܙܐ ܠܚܡܐ ܠܐܟܐ. ܠܐ، ܠܐ، ܕܠܝܠ ܕܝܗ ܡܘܕܝ ܝܠܗ، ܢܝܫܢܩܐ ܡܘܕܝ ܝܠܗ، ܐܢ ܡܥܡܩܚ ܓܘ ܠܫܢܢ ܘܠܥܙܐ ܣܘܪܝܝܐ، ܒܬ ܚܙܝܬ ܐܝܬܠܢ 300، 400 ܚܒܪ̈ܢܐ ܟܬܝܒܐ ܝܠܗ ܒܬܪܝ ܦܨܠ̈ܐ. ܓܘ ܥܕܬܐ ܒܥܝܢ ܚܡܐ ܩܠܐ ܢܘܟܪܝܐ ܕܝܠܗ ܥܒܝܪܐ ܠܠܫܢܐ ܐܬܘܪܝܐ ܚܝ. ܒܥܝܢ ܚܡܐ ܝܠܗ، ܣܒܒ ܐܝܬ ܠܗ ܠܥܙܐ ܣܘܪܝܝܐ. ܠܥܙܐ ܣܘܪܝܝܐ، ܪܒܐ ܡܢ ܐܢܫ̈ܐ ܕܝܢ ܡܢ ܗܝܡܢܘܬܐ، ܐܝܟ ܫܦܝܪܐ ܠܫܢܐ ܩܕܝܫܐ. يمكن ܚܕܟܡܐ ܡܢܘܟܘܢ ܡܘܕܟܘܪܐ ܝܠܗ ܡܪܐ ܠܫܢܐ ܩܕܝܫܐ. ܠܐ ܝܠܗ ܠܫܢܐ ܩܕܝܫܐ. ܠܫܢܐ ܩܕܝܫܐ ܠܐ ܝܠܗ. ܠܫܢܐ ܐܬܘܪܝܐ، ܣܒܒ ܐܝܒܗ ܚܒܪ̈ܢܐ ܒܝܫ̈ܐ. ܠܐ ܒܪܝܬܐ ܝܠܗ ܠܫܢܐ ܩܕܝܫܐ ܘܐܝܒܗ ܚܒܪ̈ܢܐ ܒܝܫ̈ܐ. ܠܐ ܒܪܝܬܐ. ܬܡܠܘܟ ܫܪܚܐ. ܫܪܚܐ ܟܬܘܠܐ، ܫܪܚܐ ܒܟܦ. ܣܪܝܚܐ ܟܬܘܠܐ، ܣܪܝܚܐ ܒܟܦ. ܦܪܬܘܚܐ ܟܬܘܠܐ، ܦܪܬܘܚܐ ܒܟܦ. ܫܡܚܐ ܟܬܘܠܐ، ܫܡܚܐ ܒܟܦ. ܕܝܠܘܟ ܘܗܪ ܗܕܟܐ ܪܒܐ. ܡܢܕܝ ܐܚܪܝܐ ܒܥܝܢ ܡܚܫܟܢ ܝܐ ܚܘܢܘ̈ܬܝ ܥܙܝܙ̈ܐ، 2 دقيقة ܝܠܗ ܦܝܫܐ ܠܝ، ܟܠܘܟܘܢ ܡܚܫܚܬܐ ܝܠܗ، ܐܚܘܢܘܟܘܢ ܙܥܘܪܐ، ܩܐ ܟܠܘܟܘܢ، ܩܐ ܕܐܢܝ ܕܫܡܥܝ ܠܢ، ܩܐ ܕܐܢܝ ܕܠܐ ܝܠܗ ܠܐܟܐ، ܗܠܩܐ ܕܗܘܐ ܩܘܪܒܘܟܘܢ، ܠܫܢܐ ܐܬܘܪܝܐ ܝܠܗ، ܠܐ ܡܚܒܚ، ܠܐ ܝܠܗ ܟܠ ܡܢܕܝ، ܐܝܢܐ ܝܠܗ ܚܕ ܡܢܕܝ. ܡܙܝܕܚ ܐܠܗ، ܩܪܚ ܠܗ، ܡܗܓܚ ܠܗ، ܡܛܘܪܚ ܠܗ، ܘܒܛܠܒܐ ܡܢ ܡܝܩܪܘܬܐ دكتورنا العزيز ܐܒܪܡ ܝܠܕܝܙ، ܐܝܟ ܟܘܪܣܝ ܕܢܝܢܘܐ، ܐܢܐ ܐܗܐ ܕܐܘܪܙܐ ܢܩܒܐ ܓܘܢܩܐ ܚܡܬܐ، ܡܟܦܫܚ ܟܠ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܚܕܟܡܐ ܡܚܫܚܝܬ̈ܐ ܚܕܬ̈ܐ، ܘܚܕܟܡܐ ܚܒܪ̈ܢܐ ܕܠܐ ܝܠܗ ܐܬܝܐ ܠܒܠܢ، ܕܠܐ ܚܙܝܐ ܠܗ، ܕܠܐ ܡܘܫܟܚ ܠܗ، ܚܙܚ ܠܗ ܓܘ ܟܬܒ̈ܐ ܕܐܢܫ̈ܐ ܐܚܪ̈ܢܐ، ܐܘܡܬ̈ܐ ܐܚܪ̈ܢܐ، ܓܘ ܟܬ ܐܝܟܐ ܕܝܠܗ، ܒܪܝ ܚܕ، ܟܠ ܐܢܫܐ ܕܫܢܬܐ ܬܪܬܝ ܬܠܬܐ ܐܪܒܥܐ ܚܡܫܐ ܒܪܝ ܬܘܣܦܝܬ̈ܐ، ܦܝܫܝ ܡܘܙܝܕܐ ܠܕܐܘܐ ܠܟܣܝܩܘܢ. ܐܘܐ ܠܟܣܝܩܘܢ ܗܠܩܐ ܝܠܗ ܐܝܟ المورد ܕEnglish، ܕܐܢܝ جماعة لبنانيين، ܐܘ ܐܡܝܪܐ ܝܠܗ، عبد الأمير ܝܠܗ، ܡܘܕܝ ܝܠܗ. ܣܢܝܩܬܐ ܝܠܗ ܕܗܘܐ ܚܕ ܫܬܐܣܬܐ، ܠܐ ܕܝܠܗ ܕܝܝ، ܕܝܠܗ ܕܝܘܟܘܢ ܟܠܘܟܘܢ، ܕܝܠܗ ܚܘܕܐ. ܐܘܐ ܐܝܬܠܢ ܚܘܕܐ. ܠܐ ܡܚܝܠܐ ܓܪܣ ܕܝܘܟ ܐܢܐ. ܒܣ، ܒܣܝܡܐ، ܒܣܝܡܐ ܪܒܐ ܪܒܐ ܡܠܦܢܐ ܚܒܝܒܐ. ܚܒܝܒ̈ܝ، ܚܙܐ ܠܘܟܘܢ، ܡܫܘܪܐ ܠܢ ܒܢܩܒܐ، ܬܘܡܡ ܠܢ ܚܘܪܕܩܢܐ، ܘܗܕܝܐ ܡܛܐ ܠܗ ܓܪܐ ܕܥܠܝܡ̈ܐ. ܒܬ ܦܩܕ ܡܠܦܢܐ ܚܒܝܒܐ، ܪܒܢܐ ܝܢ ܦܪܘܦܣܘܪ ܐܦܪܝܡ ܝܠܕܝܙ، ܕܝܠܗ ܪܒܢܐ ܓܘ ܒܝܬ ܨܘܒܐ ܕܣܡܣܝܟܐ. ܫܒܘܩ ܡܢ ܡܠܦܢܘܬܐ ܘܒܘܨܝܐ ܓܘ ܕܐܝܐ ܒܝܬ ܨܘܒܐ، ܡܠܦܢܐ ܐܦܪܝܡ ܐܦ ܫܩܝܠܐ ܝܠܗ ܫܘܦܐ ܓܘ ܪܫܢܘܬܐ ܕܒܝܬ ܨܘܒܐ، ܘܪܒܐ ܒܟܫܝܪܘܬܐ ܒܢܐ ܠܗܘܢ ܚܕ ܟܘܪܣܝܐ ܐܟܕܝܡܝܐ ܕܢܝܢܘܐ. ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕܐܬܘܪ̈ܝܐ ܕܗܘܐ ܠܢ ܚܕ ܟܘܪܣܝܐ ܒܫܡܐ ܕܓܢܢ ܓܘ ܚܕܐ ܒܝܬ ܨܘܒܐ ܬܒܝܠܝܬܐ ܘܡܫܡܗܬܐ. ܘܡܠܦܢܐ ܐܦܪܝܡ ܗܠ ܗܕܟ، ܗܪ ܒܐܝܐ ܥܕܢܐ ܪܒܐ ܟܫܝܪܐ ܝܠܗ ܓܘ ܚܩܠܐ ܕܠܫܢܐ، ܘܦܪܝܣܐ ܝܠܗ ܚܕ ܟܬܒܐ ܕܛܘܪܣ ܡܡܠܠܐ، ܘܐܝܬ ܠܗ ܣܘܥܪ̈ܢܐ ܪܒܐ ܪܒܐ، ܘܩܕܡ ܬܪܝ ܫܒܬܝ̈ܬܐ ܡܢܕܪܫ ܠܐܟܐ ܓܘ ܣܬܘܟܗܘܠܡ ܘܠܐܟܐ، ܘܗܕܝܐ ܐܬܐ ܠܗ ܡܢܕܪܫ ܐܡܝܢܐܝܬ ܡܛܝܒܐ ܝܠܗ ܕܟܦܫ، ܐܦܢ ܫܩܠܐ ܝܠܗ ܡܢ ܕܐܢܝ ܡܢ ܟܟܚ̈ܐ، ܐܡܝܢܐܝܬ ܒܟܦܫܐ ܝܠܗ ܘܡܩܪܘܒܐ ܝܠܗ ܡܡܠܠܐ ܛܒܐ ܩܐ ܠܢ. ܡܠܦܢܐ ܝܩܝܪܐ، ܪܒܐ ܒܫܝܢܐ ܐܬܐ ܠܘܟܘܢ ܬܡܐ ܠܐܟܐ. ܫܠܡܐ ܠܟܠܘܟܘܢ، ܩܘܒܠ ܛܝܒܘܬܐ ܕܝܝ ܬܐ ܒܦܪܝܫܘܬܐ ܟܢܘܫܬܐ ܕܐܘܪܗܝ ܣܦܪ̈ܐ ܘܐܡܢ̈ܐ، ܘܐܡܢ̈ܐ ܡܚܕܝ ܐܡܪܝ، ܘܠܐܕܝ ܩܪܝܬܐ، ܐܕܝ ܙܡܢܬܐ، ܕܡܫܘܬܦܘܟ ܘܡܫܬܦܘܟ ܡܢܘܟܘܢ ܦܘܠܚܢܐ ܕܝܘܟ ܒܥܒܕܐ، ܡܢܕܝܢ̈ܐ ܕܝܢ ܒܦܠܚܐ، ܫܘܠܐ ܪܒܐ ܕܝܢ ܒܦܠܛܐ. ܡܢ ܐܕܝ ܣܒܒ ܪܒܐ ܪܒܐ ܦܨܝܚܐ ܝܘܢ ܕܓܗܐ ܐܚܪܬܐ ܡܩܕܡ ܬܪܬܝ ܫܒ̈ܐ ܓܗܐ ܐܚܪܬܐ ܓܘ ܐܚܪܬܐ ܒܝܕ ܟܬܝܒܐ ܗܘܐ ܒܘܬ ܡܚܟܝܚ ܗܘܐ ܥܠ ܠܫܢܐ ܕܝܢ ܪܚܝܡܐ. ܐܝܟ ܕܚܙܘܬܘܢ ܐܝܬ ܪܒܐ ܡܢܕܝܢ̈ܐ ܦܪ̈ܝܫܐ، ܟܠ ܚܕ ܒܦܠܚܐ ܒܓܢܗ، ܐܡܝܪܗ ܡܠܦܢܢ ܚܟܝܡܐ، ܥܒܕܝܫܘܥ، ܐܕܝܘܡ ܟܠ ܚܕ ܒܦܠܚܐ ܚܕܢܐܝܬ. ܠܝܬ ܠܢ ܐܗܐ ܣܥܬܐ، ܝܥܢܝ ܐܘ ܦܪܣܬ ܕܦܠܚܚ ܣܥܬܢܐܝܬ. ܘܦܘܠܚܢܐ ܪܒܐ ܕܝܠܗ ܒܒܪܝܐ، ܐܢ ܡܢܬܐ ܡܪܝܐ، ܠܐ، ܠܐ، ܫܘܚܠܦ، ܗܘ ܬܪܘܨܐ. ܣܒܒ ܐܚܪܬܐ ܒܓܗ ܠܐ ܚܙܢ ܠܗ ܒܝܗ. ܟܒܢ ܡܝܬܢ ܛܠܘܟܘܢ ܒܟܪܝܘܬܐ ܕܐܟܝ ܝܠܗ ܠܫܢܐ ܐܬܘܪܝܐ، ܐܢ ܠܫܢܐ ܣܘܪܬ، ܣܘܪܝܬ ܦܝܫܐ ܡܠܝܦܐ ܒܓܪܒܝܐ. ܡܙܒܢܐ ܩܕܡܝܐ ܘܐܝܕܐ ܒܢ ܙܒܢܐ ܐܚܪܝܐ، ܡܗܝ ܒܒܪܝܐ ܒܝܬ ܨܘܒܐ ܒܦܪܝܫܘܬܐ ܕܐܡܪܝܟܐ، ܕܐܘܪܘܦܐ، ܘܗܡ ܒܐܫܘܪ، ܒܐܬܪܐ. ܕܐܚܢܢ ܐܕܝܘܡ ܡܐ ܟܐ ܒܥܒܕܚ ܕܠܫܢܢ ܠܐ ܗܘܐ ܡܠܦܐ ܘܝܠܝܦܐ ܒܣ ܟܬܒܐ ܘܡܬܒܐ ܡܚܕܝ ܐܡܪܚ، ܐܠܐ ܟܐ ܒܗܘܐ ܗܘܐ ܠܢ ܕܡܪܝܙܬܐ، strategy. ܕܠܫܢܢ ܗܘܐ ܡܠܦܐ، ܗܘܐ ܣܝܡܐ، ܐܝܟ ܕܝܠܗ ܐܢܢܩܝܬܐ ܠܕܪܐ ܕ21. ܡܢ ܐܕܝ ܣܒܒ ܩܕܡܝܐ ܦܫܩܢ ܛܠܘܟܘܢ ܚܕ ܩܨܐ، ܚܙܚ ܕܐܟܝ ܙܠܗ. ܐܘܟܝ. ܐܝܡܢ ܕܡܚܟܝ ܡܢ ܐܘܪܘܦܐ، ܚܙܘܬܘܢ ܒܘܠܘܢܝܐ، ܦܪܝܣ، ܣܠܡܢܟܐ، ܐܘܟܣܦܘܪܕ، ܐܢܐ ܒܝܬ ܨܘܒܐ ܩܕܡܝܐ ܦܝܫܐ ܝܢܐ ܡܚܘܫܒܐ ܘܣܝܡܐ ܐܝܟ ܩܢܛܪܘܢ ܕܕܘܪܫܐ ܥܠܝܐ، ܕܒܓܘܝܗܝ ܗܡ ܦܝܫܐ ܝܠܗ ܥܒܝܕܐ ܠܫܢܐ ܫܡܝܐ، ܝܥܢܝ ܗܘ ܠܫܢܐ ܥܒܪܝܐ، ܝܥܢܝ ܠܫܢܐ ܕܣܘܪܬ، ܣܘܪܝܐ، ܕܝܠܗ ܦܝܫܐ ܩܪܝܐ ܐܪܡܝܐ. ܐܝܡܢ ܕܒ1488، ܒܘܠܘܢܝܐ ܦܝܫܠܗ ܐܚܪܬܐ ܐܣܝܪܬܐ، ܝܕܥܘܬܘܢ ܒܕܐܝܡܝ ܩܢܘܢܐ ܝܠܗ ܐܣܝܪܬܐ؟ ܒܩܢܘܢܐ ܒܛܘܦܣܐ ܕܩܢܘܢܐ ܕܒܝܬ ܨܘܒܐ ܕܢܨܝܒ. ܐܝܬ ܗܘܐ ܠܢ ܚܕ ܡܠܦܢܐ ܕܝܗܘܐ ܐܬܝܐ ܠܐܣܛܢܒܘܠ، ܠܩܘܣܛܢܛܝܢܘܦܠ، ܬܦܩ ܠܗ ܒܚܕ ܡܠܦܢܐ ܕܝܗܘܐ ܐܡܝܪܐ ܛܠܗ ܐܝ ܟܐ ܡܫܪܬ ܠܫܩܠܐ ܝܕܥܬܐ ܕܐܟܝ ܒܝܬ ܨܘܒܐ ܦܝܫܐ ܒܢܝܬܐ ܒܪܗܘܡܐ. ܒܣ ܫܘܪ ܦܝܫܐ ܒܢܝܬܐ ܒܪܗܘܡܐ ܙܠܗ ܒܢܝܢܐ ܐܚܪܬܐ ܒܘܠܘܢܝܐ. ܒܩܝܪܐ ܡܢܗ ܬܚܡܢܬܐ ܕܘܪܫܐ ܕܐܚܪܬܐ ܕܒܝܬ ܨܘܒܐ ܕܢܨܝܒܝܢ ܕܐܟܝ ܝܠܗ. ܐܝܬܠܘܟ ܙܒܢܐ ܕܩܝܛܐ ܘܐܝܬܠܘܟ ܙܒܢܐ ܕܣܬܘܐ، ܐܕܝܘܡ winter semester، summer semester، ܫܩܝܠܐ ܡܢܢ. ܐܚܢܢ ܠܐ ܝܘܚ ܒܝܗ. ܡܢ ܗܕܝ ܣܒܒ ܟܒܥܐ ܐܚܢܢ ܝܕܥܚ ܐܢܐ ܩܝܛܪܘܢܐ ܕܕܘܪܫܐ ܥܠܝܐ، ܟܡܐ ܙܒܢܐ ܝܢܐ ܐܚܪܬܐ ܗܘܐ ܠܗ ܝܘܠܦܢܐ ܕܠܫܢܐ. ܣܠܡܢܟܐ ܡܫܘܪܝܬܐ ܝܠܗ ܒ1311، ܪܘܫܡܐܝܬ، ܥܒܪܐܝܬ ܘܗܡ ܣܘܪܬ، ܝܥܢܝ ܐܚܪܬܐ ܠܫܢܐ، ܝܥܢܝ ܟܬܒܐ ܩܕܝܫܐ، ܬܡܐ ܝܬ ܦܝܫܐ ܩܪܝܐ ܠܫܢܐ ܩܕܝܫܐ، ܠܐ ܐܚܢܢ ܩܪܝ ܠܢ، ܝܗܘܕܝ̈ܐ ܩܪܝ ܠܗ ܠܫܢܐ ܩܕܝܫܐ. ܡܫܘܪܐ ܠܗ ܠܘܠܐ ܕܘܪܫܐ ܕܠܫܢܐ. ܡܢ ܐܪܒܥܐ ܩܝܢܛܪ̈ܘܢܐ، ܡܒܬܪ ܕܗܝ ܐܘܪܘܦܐ ܦܝܫܠܗ ܡܚܕܝܢ ܕܘܡܝܐ ܐܕܡܐ ܩܝܢܛܪܘܢ ܡܪܕܘܬܐ، ܡܕܢܚܐ ܪܟܢܐ ܘܡܥܪܒܐ ܪܡܠܐ. ܒܣ ܟܠܗ ܝܕܥܬܐ ܕܐܝܬ ܗܘܐ ܥܠ ܠܫܢܐ ܝܬܝܐ ܗܘܐ ܡܢ ܐܢܛܝܟܝܐ، ܡܢ ܨܝܘܢ، ܡܢ ܐܘܪܗܝܡ، ܐܚܪܬܐ ܡܢ ܐܬܪܐ ܕܡܕܢܚܐ. ܘܐܝܟ ܟܠ ܥܕܢܐ ܥܕܢܐ ܕܒܪܝ ܦܪܫܘܢܐ، ܠܫܢܐ ܐܚܪܝ ܡܚܟܝ ܐܚܪܬܐ ܕܐܟܝ ܠܫܢܐ ܕܝܢ ܒܝܐ ܦܝܫܐ ܝܠܗ ܡܚܫܒܐ ܒܐܢܐ ܙܒܢ̈ܐ. ܠܫܢܐ ܥܬܝܩܐ، ܠܫܢܐ ܡܠܟܘܬܢܝܐ، ܠܫܢܐ ܡܨܥܝܐ، ܠܫܢܐ ܐܚܪܝܐ ܘܠܫܢܐ ܒܪܙܒܢܝܐ. ܟܠܢ ܝܕܥܬܐ ܕܝܠܗ ܗܘܝܬܐ، ܐܚܢܢ ܡܕܢܚܝ̈ܐ، ܡܢ ܫܢ̈ܐ ܐܚܪ̈ܝܐ ܝܘܚ ܡܬܚܡܢܐ ܐܢ ܠܫܢܢ ܟܡܐ ܝܠܗ ܐܚܪܬܐ ܓܢܒܪܐ ܘܪܘܝܚܐ ܙܒܢܐܝܬ، ܘܗܡ ܕܡܠ̈ܐ ܘܕܡܢܕܝܢ̈ܐ ܐܚܪ̈ܢܐ. ܒܣ ܡܥܪܒܝܐ، ܐܝܡܢ ܘܝܦܐ ܐܚܪܬܐ. ܐܝܡܢ ܐܚܪܬܐ ܡܫܘܪܐ ܠܗ ܠܘܠܐ ܫܡܢ̈ܐ ܠܡܕܢܚܐ، ܡܣܒܒ ܓܗܐ ܦܝܫܠܗ ܡܥܡܝܕܐ ܒܫܡܢ̈ܐ ܦܪ̈ܝܫܐ، ܩܪܝܐ ܢܣܛܘܪܢܝܐ، ܝܥܩܘܒܝܐ، ܣܘܪܝܐ، ܘܐܢܐ ܘܐܢܐ. ܗܡ ܠܫܢܢ ܦܝܫܠܗ ܐܚܪܬܐ ܒܢܝܐ ܠܒܠܐ ܦܪ̈ܝܫܐ، ܠܫܢܢ ܒܠܐ ܡܥܪܒܝܐ، ܒܠܐ ܡܕܢܚܝܐ. ܥܕܢܐ ܐܚܢܢ ܐܕܝܘܡ ܡܠܦܚ ܠܫܢܐ، ܝܥܢܝ ܬܫܥܝܬܐ ܕܠܫܢܐ، ܟܠ ܥܕܢܐ ܝܘܠܦܢܐ ܕܝܢ ܫܩܝܠܐ ܝܘܚ ܡܐܟ ܕܐܡܝܪܗ ܪܒܝ ܥܒܕܝܫܘܥ، ܡܢ ܒܒܠܐ ܪܒܐ ܫܩܝܠܐ ܝܘܚ ܡܢ ܡܥܪܒܝܐ. ܗܡ ܟܠ ܫܡܐ ܕܐܚܪܬܐ ܕܝܡܪܚ ܕܝܘܚ ܝܠܗ ܛܘܪܣ ܡܡܠܠܐ ܕܝܢ. ܒܕܗܘ ܒܢܝܢܐ ܕܐܟ ܕܐܡܝܪܗ ܪܒܝ ܫܡܥܘܢ، ܫܩܝܠܐ ܝܘܚ ܡܢ ܒܠܐ ܠܬܝܢܝܐ، ܡܢ ܒܠܐ ܝܘܢܝܐ ܘܐܢܐ ܘܐܗܐ. ܒܣ ܐܝܬܠܢ ܐܚܢܢ ܚܕ ܩܛܪܐ ܪܒܐ، ܕܐܟܝ ܠܫܢܢ ܒܝܕܥܝܐ ܡܘܚܪܝܐ. ܚܕ ܓܗܐ ܩܪܐ ܠܣܘܪܬ، ܚܕ ܓܗܐ ܣܘܪܝܬ، ܩܪܐ ܠܫܢܐ ܐܪܡܝܐ، ܠܐ ܡܫܘܪܝܐ ܝܠܗ، ܘܐܚܪܢܐ ܕܩܪܐ ܠܗ ܟܠܕܝܐ، ܡܐܝܟܐ ܐܬܝܐ، ܡܐܝܟܐ ܐܬܝܐ ܦܪܫܘܢܐ ܠܫܢܐ. ܐܦܢ ܕܝ ܠܫܢܐ ܚܕ، ܒܣ ܡܢܢ ܝܠܗ ܡܫܘܪܝܐ، ܝܢ ܐܢܫ̈ܐ ܐܚܪ̈ܝܐ ܝܠܗ. ܐܚܢܢ ܦܝܫܠܢ ܡܪܐ ܬܪܝ ܠܫܢ̈ܐ، ܝܢ ܐܢܫ̈ܐ ܐܚܪ̈ܢܐ ܐܡܝܪܗ ܛܠܢ ܠܫܢܘܟ ܐܘܐ ܝܠܗ ܘܐܗܐ. ܢܩܠܐ ܐܚܪܝܬܐ ܐܚܘܠܢ ܚܕ ܠܘܡܕܐ، ܚܕ ܬܘܪܓܡܐ، ܕܟܪܝ ܛܠܘܟܘܢ ܡܐܝܟܐ ܐܬܝܐ ܕܠܫܢܢ ܦܐܫ ܩܪܝܐ ܠܫܢܐ ܐܪܡܝܐ، ܐܦܢ ܕܝ ܠܫܢܐ ܐܬܘܪܝܐ. ܒܙܒܢܐ ܕܓܠܘܬܐ، ܫܘܚܠܦܐ ܥܒܝܪܗ، ܗܡ ܒܝܢܬ ܐܫܘܪ. ܡܢ ܐܕܝ ܣܒܒ ܠܫܢܢ ܫܩܝܠܐ ܝܠܗ، ܐܝܟ ܕܐܡܝܪܗ ܠܟܣܝܩܘܢ، ܡܢ ܒܠܐ ܦܪ̈ܝܫܐ، ܗܘܠ ܗܘܝܠܗ ܘܫܩܝܠܐ. ܐܚܢܢ ܐܝܬܠܢ ܚܕ ܕܢܚ ܨܢܘܬܐ ܪܒܬܐ، ܟܒܥܐ ܡܕܟ ܥܒܕܚ ܠܫܢܢ ܠܐ ܗܘܐ ܐܚܪܬܐ ܐܬܘܬ̈ܐ ܕܝܗ ܟܬܝܒ̈ܐ ܡܢ ܣܪܓܘܢ ܬܪܝܢܐ، ܠܐ ܩܒܠܚ ܠܗ. ܠܐ، ܠܫܢܐ ܕܐܘܠ، ܠܫܢܐ ܚܝܐ، ܕܐܘܠ ܫܩܠ ܡܢ ܫܒܒܐ ܕܝܗ، ܟܠ ܥܕܢܐ ܫܩܠ ܒܕܝܢܐ ܘܝܗܒܠ ܒܕܝܢܐ. Loan words. ܡܢ ܐܕܝ ܣܒܒ ܠܫܢܢ ܥܬܝܪܐ ܝܠܗ. ܐܢ ܡܒܘܒܘܬܢ ܠܫܢܐ ܕܦܝܫܐ ܩܪܝܐ ܠܫܢܐ ܐܬܘܪܝܐ ܐܪܡܝܐ ܡܠܟܘܬܢܝܐ، 1500 ܡܠ̈ܐ ܫܩܝܠܐ ܝܠܗ ܡܢ ܠܫܢܐ ܐܬܘܪܝܐ ܥܬܝܩܐ. ܣܒܒ ܠܝܬ ܗܘܐ ܠܗ ܒܓܢܗ. ܙܒܢܐ ܕܩܐܝܢ، ܡܚܟܝ ܠܢ ܗܝܕܐ ܥܠ ܐܚܪܬܐ ܙܒܢܐ، ܣܒܒ ܝܕܥܚ ܝܢ ܣܘܥܪܢܐ ܝܢ ܦܥܠܐ، ܠܐ فعل، ܦܥܠܐ، ܬܚܡܢ ܐܚܪܬܐ ܕܝܘܚ ܠܙܒܢܐ. ܙܒܢܐ ܕܩܐܝܢ ܠܝܬ ܗܘܐ ܒܓܘ ܠܫܢܐ ܥܬܝܩܐ ܐܪܡܝܐ. ܫܩܝܠܐ ܝܠܗ ܡܢ ܐܬܘܪܝܐ. ܡܢ ܐܕܝ ܣܒܒ ܩܪܝܬܐ ܕܠܫܢܢ ܘܦܪܫܬܐ ܠܒܠ ܦܪܝܫܐ ܘܪܘܝܚܘܬܐ ܘܥܬܝܪܘܬܐ، ܟܐ ܦܝܫܐ ܕܡܝܐ ܠܥܬܝܪܘܬܐ، ܠܐ ܡܚܫܒܚ ܠܗ ܕܡܝܐ ܕܒܨܘܪܘܬܐ، ܝܥܢܝ ܢܩܨܢܘܬܐ. ܒܣ ܐܚܢܢ ܪܒܐ ܪܒܐ ܙܒܢܢ ܟܪܝܐ ܝܠܗ. ܐܕܝܘܡ ܡܚܟܢ ܛܠܘܟܘܢ ܒܙܒܢܐ ܚܕܬܐ، ܡܗܝ ܒܒܪܝܐ، ܐܝܟܐ ܝܘܚ ܕܘܪܫܐ ܕܐܚܝܬܐ ܕܠܫܢܢ، ܐܝܬ ܩܢܛܪܘܢ ܕܘܪܫܐ ܥܠܝܐ، ܪܥܝܫܐ ܝܘܚ ܐܚܢܢ ܒܣܢܝܩܘܬܐ ܕܒܢܝܬܐ ܕܕܘܪܫܐ ܕܠܫܢܢ، ܣܦܪܝܘܬܢ، ܬܫܥܝܬܢ. ܢܩܠܐ ܐܚܪܝܬܐ ܙܟܝܐ، ܘܠܐ ܚܕܐ ܙܟܝܐ ܚܕ ܐܡܪܐ، ܡܠܦܢܐ، ܐܝܬܠܢ 56 ܥܕܬ̈ܐ. ܒܣ ܠܝܬܠܢ ܕܐ ܡܕܪܫܬܐ. ܒܣܘܝܕ. ܚܕ ܐܢܫܐ ܟܐ ܒܩܪ ܠܓܢܗ، ܡܢܝ ܒܒܪܝܐ. ܥܕܬܐ ܟܫܝܪܬܐ ܝܠܗ ܘܥܠܡܐ، ܡܐ ܕܐܡܪܝ ܒܥܪܒܝ ܟܣܠܢ ܝܠܗ. ܒܛܝܠܐ ܝܠܗ. ܠܐ. ܟܐ ܒܥܝܚ ܐܚܢܢ ܡܫܪܚ ܕܪܟܢܐܝܬ ܘܢܝܚܐ ܢܝܚܐ ܠܒܢܝܐ ܐܢ ܩܢܛܪ̈ܘܢܐ ܕܒܟܝܐ ܟܠܐ، ܣܒܒ ܟܠ ܡܢܕܝ ܕܝܘܚ ܒܐܡܪܐ ܦܐܫ ܕܡܝܐ ܕܒܟܝܐ. ܐܘܐ ܠܐ ܝܠܗ ܒܪܝܐ، ܐܘܐ ܠܐ ܝܠܗ ܥܒܝܕܐ. ܐܢܐ ܒܓܢܝ ܥܒܕܐ ܠܟܣܝܩܘܢ ܣܒܒ ܠܝܬ ܗܘܐ ܦܚܢܐ ܬܪܘܨ. ܣܒܒ ܠܐ ܝܘܚ ܝܠܝܦܐ ܐܬܘܪ̈ܝܐ ܦܠܚܐ ܣܝܥܬܢܐܝܬ. ܐܕܝ ܝܠܗ ܢܩܨܢܘܬܐ ܕܝܗ. ܟܐ ܒܥܝܢ ܢܝܚܐ ܢܝܚܐ ܝܠܦܚ. ܡܢ ܐܕܝ ܣܒܒ ܟܘܪܣܝ ܕܢܝܢܘܐ ܦܝܫܠܗ ܒܢܝܬܐ، ܕܟܠ ܚܕ ܒܪܢܫܐ ܕܐܝܬܠܗ ܚܘܒܐ ܕܦܘܠܚܢܐ ܘܟܐ ܒܗܘܐ ܟܫܝܪܐ ܘܟܐ ܦܠܚ ܬܐ ܥܡܐ ܕܝܗ، ܗܘܐ ܠܗ ܚܕ ܦܪܣܐ. ܒܣ ܠܐ ܒܚܘܕܗ. ܟܘܪܣܝ ܕܢܝܢܘܐ ܟܐ ܦܫܠܘܟ، ܟܐ ܦܫܠܢ، ܐܢ ܠܟܣܝܩܘܢ ܠܐ ܦܝܫܐ 24000، ܗܘܐ ܠܗ 120000، ܣܒܒ ܠܫܢܐ ܗܫ ܒܫ ܪܘܝܚܐ. ܒܣ ܫܘܪܝܐ، ܒܣܬܐ ܩܕܡܝܬܐ ܝܠܗ. ܐܚܢܢ ܚܙܘܬܢ ܚܕ ܒܠܕ ܕܒܘܨܝܐ ܕܒܘܕܩܐ ܚܕ ܝܠܗ، ܘܡܠܦܬܐ ܕܠܫܢܐ ܚܕ ܡܢܕܝ ܐܚܪܢܐ ܝܠܗ. ܐܕܝܘܡ ܐܝܬܠܢ ܡܠܦܢ̈ܐ ܕܝܢܐ ܒܘܠܐ ܕܘܪܫܐ ܕܠܫܢܐ ܕܝܢ ܒܡܕܪܫܝܬܐ ܚܕ ܒܣܘܝܕ ܠܐ؟ ܟܡܐ ܡܪܢܝ ܕܘܟ، ܟܡܐ ܝܘܬ ܡܠܦܢܐ ܚܕ؟ ܠܐ ܡܙܝܕ ܠܘܟ. ܟܡܐ ܡܢܘܟܘܢ ܝܢ ܩܪܝܐ ܐܚܪܬܐ ܐܪܒܥܐ ܚܡܫܐ ܫܢ̈ܐ ܠܫܢܐ، ܝܕܥܢ ܩܪܝܬܐ، ܐܚܪܬܐ ܩܪܝܬܐ ܕܝܘܟܘܢ ܡܬܒܬܐ ܝܠܗ ܐܝܓܗ ܕܗܘܝ ܓܘ ܕܪܐ، ܝܢ ܓܘ ܕܐ ܡܕܪܫܬܐ، ܐܕܝܐ ܗܘܐ ܚܕ ܠܫܢܐ ܕܝܗ ܐܣܝܪܬܐ ܒܥܕܬܐ. ܒܣ ܡܠܦܬܐ ܕܠܫܢܐ ܠܐ ܟܐ ܒܣ ܗܘܝܐ ܐܣܝܪܬܐ ܒܕܐܗܐ ܝܕܥܬܐ ܕܝܠܗ ܕܙܒܢܐ ܟܪܝܐ. ܡܒܬܪ ܫܒܥܐ ܫܢ̈ܐ، 11 ܫܢ̈ܐ ܕܕܘܪܫܐ ܕܠܫܢܐ ܫܡܝܐ، ܗܠ ܐܕܝܘܡ ܘܠܐ ܡܒܘܠܐ ܕܘܪܫܐ، ܡܣܒܒ ܡܫܪܝܐ ܝܘܚ ܡܢ ܙܒܢܐ ܥܬܝܩܐ. ܐܝܒܝ ܡܚܙܢܘܟܘܢ ܡܢܕܝܢ̈ܐ ܕܐܝܬ ܓܘ ܠܫܢܢ، ܕܗܡ ܟܗܢ̈ܐ ܕܝܢ ܠܐ ܝܕܥܝ ܠܗ. ܒܣ ܐܝܬ ܐܪܒܥܐ ܚܡܫܐ ܡܠܦܢ̈ܐ ܒܚܘܕܐ ܦܪܝܫܐ ܡܢ ܕܝܢܐ ܐܕܝܘܡ ܒܘܠܐ ܕܘܪܫܐ ܒܩܢܛܪܘܢ ܥܠܝܐ. ܐܬܪܬܐ، ܟܡܐ ܡܢܘܟܘܢ ܝܢ ܥܒܝܕܐ ܕܘܪܫܐ ܕܐܟܝ ܐܢܫܐ ܟܐ ܒܥܐ ܡܠܦ، ܢܕܝܘܬܐ ܡܢ ܡܠܦ ܠܫܢܐ ܐܝܟ ܕܝܠܗ ܐܢܢܩܝܬܐ. ܠܐ ܚܕ ܡܢܕܝ ܐܢܫܐ ܐܡܪ، ܐܢܐ ܠܝ ܟܬܒܢ ܐܬܘܬܐ ܒܣܝܡܐ ܘܐܚܪܬܐ ܘܐܢ ܠܥܙܐ ܕܠܦ ܠܝ ܐܢܐ ܙܪܥܐ ܕܝܝ ܡܦܠܘܚܐ. ܘܒܥܝܐ ܡܒܘܒܢ ܠܒܢܝܢܐ ܕܠܫܢܐ ܕܐܟܝ ܒܢܝܐ. ܐܝܬܠܢ ܫܡܐ، ܐܝܬܠܢ ܡܐܟ ܕܐܡܪ ܡܠܬܐ، ܐܝܬܠܢ ܚܠܦ ܫܡܗ̈ܐ ܘܐܢܐ ܘܐܢܐ، ܒܣ ܐܢܐ ܐܚܪܬܐ ܕܐܟܝ ܟܐ ܒܥܐ ܐܬܐ ܠܢܘܒܐ، ܠܝܠܐ ܕ7 ܫܢ̈ܐ، ܠܝܠܐ ܕ10 ܫܢ̈ܐ، ܠܝܠܐ ܕ12، ܠܒܪܘܢܐ ܘܒܪܬܐ ܕ15، ܗܠ ܡܩܘܬܢ ܠܕܪܓܐ ܟܡܝܠܐ ܕܥܒܪ ܠܒܝܬ ܨܘܒܐ. ܡܢ ܐܕܝ ܣܒܒ ܐܚܢܢ ܚܙܘܬܢ ܐܡܝܪܐ ܝܘܢ didactic schools، ܡܥܢܐ ܡܘܕܥܢܐ. ܡܐ ܡܢܢ ܝܠܗ ܓܡܝܪܐ ܒܝܘܪܟܐ، ܕܡܠܦܬܐ ܕܠܫܢܐ ܒܝܘܪܟܐ. ܐܝܬܠܢ pedagogic skills، ܢܗܝܪܐ ܡܠܦܢܝܐ. ܠܐ ܝܠܗ ܒܣ ܘܠܐ ܐܡܪܬ، ܩܡ ܡܠܦܢܘܟ ܡܚܕ ܡܠܦ ܘܠܐ ܡܙܪܘܬܐ. ܐܢ ܠܐ ܝܕܥܬ ܐܘ ܬܠܚܐ ܦܪܫܬ ܠܗ ܦܬܚܐ ܡܢ ܙܩܦܐ، ܕܙܠ ܠܗ. ܠܐ؟ ܠܐ، ܐܘ ܙܒܢܐ ܥܒܪܗ. ܐܚܢܢ ܡܠܦܢ̈ܐ ܕܝܢ، ܐܢ ܟܐ ܒܥܚ ܗܘܚ ܡܠܦܢ̈ܐ ܕܕܪܐ ܕ21، ܟܐ ܒܥܝ ܟܠ ܐܢܐ ܡܢܕܝܢ̈ܐ ܐܬܝ ܠܡܗܕܘܪܐ ܘܐܢܫܐ ܟܐ ܒܥܝ ܝܠܦ ܠܗ. ܐܢ ܒܪܝܐ ܒܙܒܢܐ ܐܚܪܬܐ، ܒܙܒܢܐ ܟܪܝܐ، ܡܢ ܡܪܝܐ، ܟܠ ܡܠܦܢ̈ܐ ܕܝܢ ܡܠܦܢ̈ܐ ܕܠܫܢ̈ܐ، ܟܦܫܝ ܠܚܕܕܐ ܒܫܬܐ ܚܕ ܒܐܘܪܚܐ ܕܟܘܪܣܝ ܕܢܝܢܘܐ. ܐܬܚ ܒܥܘܚ ܠܚܕܕܐ، ܡܝܘܚ ܠܚܕܕܐ. ܐܬܪܬܐ، ܠܐ ܒܣ ܕܐ ܫܢܬܐ، ܟܠ ܚܕ ܙܒܢܐ، ܡܢܬܘ ܡܪܝܐ، ܡܠܦܢܐ ܓܢܒܪܐ ܘܪܚܝܡܐ ܕܝܢ ܥܒܕܝܫܘܥ، ܒܗܘܝܐ ܣܥܬܐ ܕܒܘܨܝܐ، ܕܗܘܝ ܡܚܡܝܢ̈ܐ ܕܠܫܢܐ. ܕܟܠ ܚܕ ܐܢܫܐ ܕܝܠܗ ܝܠܝܦܐ ܕܪܟܐ ܓܡܝܪܐ ܕܠܫܢܐ، ܡܫܘܬܦ ܘܗܝܪ ܠܥܡܐ ܕܝܗ ܕܠܫܢܐ، ܠܐ ܒܣ ܐܟܐ، ܐܠܐ ܗܡ ܪܝ ܡܘܪܐ. ܗܡ ܗܘܐ ܩܪܝܐ ܡܠܟܐ ܐܟܕܝܡܝܩܝܐ ܐܬܘܪܝܐ، Assyrian Academic Council. ܡܐܟ ܕܐܝܬ ܒܣܘܝܕ، ܕܐܟܝ ܐܡܪܝ ܠܗ، أكاديمية سويديسكا، ܠܐ؟ Swedish Academy. ܐܢ ܒܘܪܐ ܐܢܐ ܒܐܚܪܬܐ، Swedish Academy. ܕܐܟܝ ܕܪܐ ܕ21 ܠܝܬܠܢ ܐܚܢܢ ܚܕ ܡܠܟܐ ܐܟܕܝܡܝܩܝܐ ܐܬܘܪܝܐ، ܚܕ ܡܢܕܝ ܠܐ ܝܠܗ ܕܘܡܝܐ ܕܐܢܫܐ ܗܘܐ ܫܘܗܪܐ ܒܝܗ. ܐܠܐ ܕܘܡܝܐ ܕܒܟܝܐ ܝܠܗ. ܕܠܐ ܐܢܐ ܡܥܢܐ، ܡܐ ܡܢܕܝ ܕܥܒܕܚ ܐܚܢܢ ܠܝܒܐ ܡܟܢܝ ܠܘܟ ܠܫܢܐ. ܝܠܗ ܚܘܪ ܥܝܫ ܒܕܘܟܬܐ. ܐܬܪܬܐ، ܙܒܢܐ ܕܕܪܐ ܕ21 ܐܝܬܠܢ ܐܘܪ̈ܚܬܐ ܦܪ̈ܝܫܐ ܕܡܠܦܚ ܝܠܗ. ܟܠܢ ܝܡܪܚ ܠܐ، ܝܒܪܘܢܝ ܒܐܙܠܐ ܠܡܕܪܫܬܐ ܡܢ ܩܘܕܡܐ ܠܒܪ ܟܘܬܪܐ، ܘܡܢ ܒܬܪ ܕܐܟܝ ܠܝ ܡܫܕܪܢ ܠܐܟܐ ܠܗܝܬܐ. ܐܢܐ ܐܟܐ ܒܘܢ ܚܠܛܐ. ܐܝܬܠܢ ܢܝܚܢܝ ܚܕ ܟܘܪܣܝ ܕܝܢ ܗܘܠܗ ܡܗܕܘܪܐ، ܗܘܠ ܒܢܝܢܐ ܥܒܝܕܐ، ܡܗܡ ܡܠܦܢ̈ܐ ܡܫܪܝ ܠܘܠܐ ܕܘܪܫܐ ܕܠܫܢܐ online. ܐܝ ܟܠ ܟܒܘܬܢ ܝܠܘܟܘܢ ܗܘܝ ܒܒܝܬܐ، ܘܗܘܝ ܒܒܝܬܐ ܐܚܪܬܐ، ܐܢ ܒܥܘܬܘܢ، ܐܝ ܒܝܠܘܟܘܢ ܝܠܦܝ ܠܫܢܐ ܐܝܢܐ ܕܝܗ. ܘܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ. ܐܬܪܬܐ، ܡܝܘܚ ܒܥܒܕܐ ܐܚܢܢ ܪܘܫܡܐܝܬ ܕܠܫܢܢ ܘܣܦܪܝܘܬܢ ܘܬܫܥܝܬܢ ܘܗܝܝܘܬܢ ܦܝܫܝ ܦܫܩܐ ܠܢܘܟܪܝܐ ܘܠܗܡ ܒܢܘܢ̈ܐ ܘܒܢܬ̈ܐ ܕܝܢ. ܐܝܐ ܕܢܩܨܢܘܬܐ ܪܒܬܐ ܐܝܬܠܢ. ܐܝܟ ܐܡܪܝ ܙܟܝܐ ܕܚܝܪܘܟ ܠܗ ܐܡܪܐ ܐܝܬܠܢ ܘܩܪ ܥܕܬܐ ܘܐܝܬܠܢ ܦܕܐ ܡܕܪܫܬܐ. ܒܝܬ ܨܘܒܐ ܡܝܘܚ ܒܥܒܕܐ. ܒܕܪܝܐ ܝܘܚ ܟܣܦܐ ܓܘ ܒܝܬ ܨܘܒܐ ܦܪܝܫܐ ܕܠܫܢܢ ܘܬܫܥܝܬܢ ܘܣܦܪܝܘܬܢ ܦܝܫܝ ܡܚܡܝܐ، ܦܝܫܝ ܡܠܦܐ ܐܠܢ ܢܘܟܪܝܐ ܕܝܢ. ܡܢܝܢܐ ܗܢ ܪܒܐ ܪܒܐ ܒܨܘܪܐ ܝܠܗ. ܒܣ ܐܝܬܠܘܟܘܢ، ܐܝܬܠܢ ܠܡܨܥܝܬܐ ܕ27 ܗܠ ܡܬܚ ܠ30 ܡܠܦܢ̈ܐ ܕܐܕܝܘܡ ܕܝܢܐ ܒܥܒܕܐ ܕܘܪܫܐ ܕܠܫܢܐ ܘܬܫܥܝܬܐ ܦܪܨܘܦܐܝܬ. ܒܩܘܒܠܛܝܒܘܬܐ ܕܢܘܟܪܝܐ ܐܕܝܘܡ ܠܫܢܢ ܦܝܫܐ ܡܠܝܦܐ ܒܐܣܦܢܝܐ، ܒܝܬ ܨܘܒܐ ܕܣܠܡܢܟܐ، ܕܐܝܬܠܗ ܚܕ ܕܪܓܐ ܕܕܘܪܫܐ، ܘܒܝܠܗ ܪܘܫܡܐܝܬ ܡܢ ܟܠ ܐܘܪܘܦܐ، ܕܡܢ 145 ܕܕܘܪܫܐ ܕܝܬܝ ܠܘܠܐ، ܐܣܝܪ̈ܐ ܝܢܐ ܒܬܫܥܝܬܢ، ܣܦܪܝܘܬܢ ܘܠܫܢܐ. ܝܗܒܚ ܬܠܬ ܫܢ̈ܐ ܕܠܫܢܐ. ܠܫܢܐ ܥܬܝܩܐ، ܠܫܢܐ ܩܕܡ ܡܫܝܚܐ، ܠܐ ܐܚܪܬܐ ܒܓܫܡܐ ܝܢ ܟܬܘܒܘܢܘܝܐ. ܝܗܒܚ ܠܫܢܐ ܕ80 ܡܢ ܩܕܡ ܡܫܝܚܐ ܘܗܕܟܐ. ܒܬܪ ܕܐܟܝ ܝܗܒܚ ܠܫܢܐ ܓܫܡܐ، ܘܒܬܪ ܓܫܡܐ ܕܫܬܐ ܫܕܘܚܬܐ ܝܗܒܚ ܠܫܢܐ ܣܘܪܬ. ܠܢܘܟܪܝܐ، ܘܢܝܚܐ ܢܝܚܐ ܗܘܠܗ ܒܐܬܝܐ ܝܠ̈ܐ ܕܝܗ. ܐܝܬܠܗ official ܐܚܪܬܐ ܡܩܕܡ ܟܠ ܚܕ ܡܢܕܝ ܪܘܫܡܐܝܬ ܝܠܗ ܥܒܝܕܐ. ܒܝܬ ܨܘܒܐ ܕܣܠܡܢܟܐ ܡܫܘܪܐ ܠܗ ܒܐܕܝ ܐܘܪܚܐ. ܟܐ ܗܘܐ ܗܡ ܣܬܘܟܗܘܠܡ ܝܢ ܦܪܝܣ، ܐܚܪ ܕܝܬܐ ܕܐܝܬ ܚܕ ܟܢܘܫܝܐ ܐܬܘܪܝܐ، ܗܘܐ ܗܡ ܚܕ ܕܘܪܫܐ ܕܠܫܢܐ ܘܬܫܥܝܬܐ ܘܣܦܪܝܘܬܐ ܗܓܝܐ. ܐܬܪܬܐ ܐܚܪܬܐ، ܐܝܟ ܕܝܕܥܝܬܘܢ ܟܘܪܣܝ ܕܝܢ ܦܝܫܠܗ ܒܢܝܬܐ ܛܠܘܟܘܢ. ܐܝܬܠܢ ܚܕ ܦܪܣܐ ܪܒܐ ܕܦܠܚ ܒܝܢܬ ܕܚܕܕܐ. ܟܘܪܣܝ ܕܝܢ ܐܝܬܠܗ ܬܠܬܐ ܒܠܐ ܝܢ ܐܘܪ̈ܚܬܐ ܕܦܠܚܘܢܐ. ܕܒܘܕܩܐ، ܒܘܨܝܐ، research. ܒܗܘܐ ܐܝܬܠܢ ܬܠܬ ܣܥܝܬ̈ܐ ܐܚܪܬܐ ܕܒܘܕܩܐ، ܕܠܫܢܐ، ܬܫܥܝܬܐ ܘܣܦܪܝܘܬܐ، ܢܝܚܐ ܢܝܚܐ ܒܓܐ ܒܫ ܒܪܘܚܝ. ܕܬܪܬܝ ܡܠܦܬܐ ܕܠܫܢܐ، ܕܬܠܬ ܥܒܕܐ ܠܘܡܕܐ ܕܙܝܪܬܐ، ܟܐ ܐܢܫܐ ܙܪܥ ܗܡ ܒܝܢܬ ܢܘܟܪܝܐ ܘܒܝܢܬ ܥܡܐ ܕܝܢ، ܕܒܗܘܐ ܠܢ ܠܘܡܕܐ ܬܠܝܬܝܐ ܕܦܪܣ، ܢܝܚܐ ܢܝܚܐ ܟܘܪܣܝ ܕܝܢ ܩܝܡܐ ܘܒܐܙܠܐ، ܒܥܒܕ ܓܘܪܫܐ ܕܝܗ ܘܠܘܡܕܐ ܕܝܗ ܘܬܘܪܓܡܐ ܕܝܗ ܕܘܟܬܐ ܕܐܝܬ ܟܢܘܫܝܐ. ܡܢ ܕܐܡܪܝ ܐܚܬܘܢ ܩܒܠܘܬܘܢ 2025 ܒܥܒܕܘܟ ܠܗ ܒܣܘܝܕ. ܒܣܡܐ ܠܘܟܘܢ. ܘܐܝܬܠܗ ܚܕ ܡܢܕܝ ܚܕܬܐ ܩܕ ܒܬ ܒܥܒܕܐ ܝܠܗ ܢܝܚܐ ܢܝܚܐ ܒܛܥܝܐ ܠܦܪܣܐ ܕܥܘܕܪܢܐ ܟܣܦܝܐ، ܕܗܘܐ ܥܘܕܪܢܐ ܐܣܟܘܠܝܐ ܠܟܟܪܐ ܐܬܘܪܝܐ، scholarships. ܬܚܡܝܢ ܐܢ ܡܠܦܢ̈ܐ ܕܝܢ ܐܟܐ ܐܕܝܘܡ، ܒܝܓܗ ܕܡܢ 170، 80 ܡܢܝܗܝ ܠܐ ܝܢܐ ܩܪܝܐ ܓܡܝܪܐܝܬ ܠܫܢܐ ܕܝܗܝ. ܝܗܒܝ ܡܝ ܒܪܝܐ ܡܢܝܗܝ ܣܒܒ ܐܝܬܠܗ ܚܒܐ. ܒܣ ܠܐ ܝܢܐ ܓܡܝܪܐ ܒܠܫܢܐ. ܐܘ ܕܟܐ ܒܥܐ ܡܠܦ ܠܫܢܐ، ܩܕܡܝܐ ܟܐ ܒܥܐ ܝܠܦ ܠܗ. ܐܝܟ ܕܝܠܗ ܡܢ ܩܝܕ. ܟܘܪܣܝ ܕܢܝܢܘܐ ܩܡܘܟܘܢ ܝܠܗ ܒܥܒܕܐ ܥܘܕܪܢܐ ܐܣܟܘܠܝܐ، scholarships، ܕܟܟܪ̈ܐ ܝܠ̈ܐ ܥܠܝܡ̈ܐ ܕܝܢ ܐܬܝ ܘܕܪܣܝ ܘܝܚܛܐ ܕܪܝ ܟܢܘܫܝܐ ܘܒܢܝ ܘܫܪܝ ܠܒܢܝܐ، ܗܕܟܐ ܐܫܘܪ ܦܝܫܐ ܒܢܝܬܐ ܘܒܪܒܐ ܪܒܐ ܒܣܝܡܐ. ܒܣܝܡܐ ܪܒܐ ܪܒܐ ܡܠܦܢܐ ܡܝܩܪܐ. ܚܬܘ̈ܬܝ ܘܐܚܘܢܘ̈ܬܝ، ܚܕ ܡܢܕܝ ܪܒܐ ܐܠܨܝܐ ܝܠܗ ܕܡܘܕܟܪܗ ܡܠܦܢܢ ܐܦܪܝܡ ܠܐܟܐ، ܟܕ ܐܝܬܠܢ ܐܗܐ ܟܘܪܣܐ ܐܟܕܝܡܝܐ ܕܢܝܢܘܐ ܪܒܐ ܚܕܘܬܐ ܓܘܪܬܐ ܝܠܗ، ܦܠܝܚܐ ܝܠܗ ܒܟܫܝܪܘܬܐ، ܗܕܝ ܝܠܗ ܡܘܬܝܐ ܠܗ ܐܗܐ ܟܘܪܣܐ ܠܐܝܬܘܬܐ. ܐܝܢܐ ܫܘܠܢ̈ܐ ܣܦܪ̈ܝܐ ܘܠܫܢܝ̈ܐ ܡܢ ܟܠܝܗܝ ܠܫܢ̈ܐ ܐܚܪ̈ܢܐ ܣܢܝܩܐ ܝܢܐ ܠܟܣܦܐ، ܣܢܝܩܐ ܝܢܐ ܠܙܘܙܐ. ܘܐܚܢܢ، ܐܢ ܐܚܢܢ ܒܓܢܢ ܠܐ ܣܢܕܚ ܠܐܢܝ ܫܘܬܐܣ̈ܐ، ܐܢܫ̈ܐ ܢܘܟܪ̈ܝܐ ܠܐ ܣܢܕܝ، ܣܒܒ ܐܘܐ ܡܢܕܝ ܕܝܢ ܝܠܗ، ܚܕ ܐܢܫܐ ܢܘܟܪܝܐ ܠܝܬ ܠܗ ܚܕ ܫܘܠܐ ܡܢ ܠܫܢܐ ܬܠܩ ܝܢ ܢܘܠ. ܡܢ ܗܕܟ ܒܛܠܒܐ ܝܘܚ ܡܢ ܟܠܘܟܘܢ، ܠܦܘܬ ܡܨܝܬܘܟܘܢ ܕܣܢܕܘܬܘܢ، ܪܒܐ ܒܣܝܡܬܐ ܒܬ ܗܘܝܐ ܟܠ ܚܕ ܣܗܡܐ ܕܝܪܚܐ ܐܝܬ، ܐܦܢ ܗܘܝ 100، 200، 400 ܟܪܘܢܐ، ܐܝܢܐ ܐܢ ܗܘܝ ܪܒܐ ܦܪ̈ܨܘܦܐ ܒܣܢܕܐ، ܐܗܐ ܒܬ ܗܘܐ ܚܕ ܟܣܦܐ ܡܠܝܢܐ، ܣܒܒ ܟܡܐ ܝܠܘܦ̈ܐ ܒܕ ܐܬܝ ܩܪܝ ܠܘܬ ܪܒܝ ܐܦܪܝܡ، ܐܢ ܕܝܠܗ ܕܪܓܐ ܕܒܟܠܘܪܝܘܣ، ܕܪܓܐ ܕܡܓܣܬܪ ܝܢ ܕܪܓܐ ܕܕܟܬܘܪܐ، ܡܢܝܢܐ ܕܐܢܝ ܐܢܫ̈ܐ ܬܠܝܬܐ ܝܠܗ ܟܡܐ ܐܝܬܠܢ ܙܘܙ̈ܐ. ܘܐܦ ܠܘܡܕܐ ܕܝܠܗ ܒܩܛܪܐ ܫܢܬܐܝܬ ܐܗܐ ܟܘܪܣܝܐ، ܐܦ ܐܢܝ ܣܢܝܩܐ ܝܢܐ ܠܟܣܦܐ، ܕܠܐ ܟܣܦܐ ܠܐ ܡܨܚ ܥܒܕܚ ܟܘ ܡܢܕܝ. ܡܢ ܗܕܟ ܛܒܥ ܠܝ ܘܪܩܐ، ܡܢܝܢܐ ܕܐܣܚܝܬܐ ܠܐܟܐ، ܡܕܥܢܘܬܐ، ܬܡܐ ܝܠܗ ܪܩܡܐ ܕܒܢܟܐ، ܘܡܕܥܢܘܬܐ ܐܚܪܢܐ ܕܝܢܐ ܐܠܨܝܐ، ܐܢ ܡܚܒܘܬܘܢ ܫܩܠܘܬܘܢ ܟܠ ܚܕܐ ܐܣܚܬܐ ܘܙܘܡܐ ܡܨܘܬܘܢ ܡܗܝܪܘܬܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ. ܡܠܠܐ ܐܚܪܝܐ ܓܘ ܕܐܝܐ ܡܢܬܐ ܝܠܗ ܪܒܝ ܓܒܪܐܝܠ ܓܝܘܪܓܝܣ. ܪܒܝ ܓܒܪܐܝܠ ܓܝܘܪܓܝܣ ܪܒܐ ܟܫܝܪܐ ܝܠܗ ܐܦ ܗܘ ܓܘ ܚܩܠܐ ܕܠܫܢܐ ܘܚܩܠܐ ܕܣܦܪܝܘܬܐ. ܗܠ ܗܕܝܐ ܦܪܝܣܐ ܝܠܗ ܬܪܝ ܟܬܒ̈ܐ ܕܣܦܪܝܘܬܐ ܐܬܘܪܝܬܐ، ܘܗܕܝܐ ܐܝܬܠܢ ܣܒܪܐ ܒܩܝܛܐ، ܕܐܗܐ ܩܝܛܐ ܒܢܦܩ ܝܢ ܦܠܛ ܐܦ ܟܬܒܐ ܬܠܝܬܝܐ، ܕܘܒܩܐ ܬܠܝܬܝܐ ܕܣܦܪܝܘܬܐ. ܘܗܪ ܗܕܟ ܟܬܝܒܐ ܝܠܗ ܚܕ ܟܬܒܐ ܒܘܬ ܣܛܘܪܬܐ ܕܒܒܠ، ܐܬܘܪ ܒܒܠܝܬܐ، ܣܛܘܪܬܐ ܕܒܪܝܬܐ، ܘܡܬܘܪܓܡܐ ܝܠܗ ܟܬܒ̈ܐ ܐܚܪ̈ܢܐ ܡܢ ܠܫܢ̈ܐ ܦܪ̈ܝܫܐ ܠܫܢܐ ܐܬܘܪܝܐ. ܪܒܝ ܓܒܪܐܝܠ، ܦܩܕܘܢ ܘܡܩܪܒܘܢ ܡܡܠܠܐ ܕܝܘܟ. ܨܘܒܐ ܕܝܠܗ ܡܘܪܝܙܐ ܥܠ ܕܐܗܐ ܠܘܡܕܐ، ܡܨܚ ܡܕܟܪܚ ܟܢܘܫܬܐ ܕܐܘܪܗܝ ܘܕܒܩܐ ܐܬܘܪܝܐ ܘܫܘܬܐܣܐ ܕܒܝܠܕܐ، ܠܐ ܝܕܥܢ ܐܡܘ ܓܘ ܡܘ ܝܠܗ، ܐܝܢܐ ܝܕܥܢ ܝܠܗ ܗܝܪܢܐ ܓܘ ܡܪܝܙܬܐ ܕܐܗܐ ܠܘܡܕܐ. ܡܠܘܝܐ ܝܠܗ ܠܩܠܐ phonetics. ܐܗܐ ܡܠܘܐܐ ܦܠܢ ܠܐܪܒܥܐ ܣܗܡ̈ܐ، ܗܕܟܐ ܣܘܪܗܒܐ ܡܠܝܙܬܐ، ܩܕ ܚܕܝܕܐ ܕܐܢܝ ܪܒܐ ܟܪܝܬܐ ܝܠܗ. ܢܘܩܙܐ ܩܕܡܝܐ ܕܗܡܙܡܢ ܒܘܬ ܕܝܗ ܝܠܗ ܥܠ ܬܘܩܢ̈ܐ، ܐܘܪܓܢܐ ܕܩܠܐ ܘܡܢܘ̈ܬܐ ܕܝܗ، ܗܕܡ̈ܐ ܕܝܗ. ܣܗܡܐ ܬܪܝܢܐ ܝܠܗ ܐܬܘܬ̈ܐ ܫܬܝܩ̈ܐ ܝܢ ܫܬܝܩ̈ܐ. ܣܗܡܐ ܬܠܝܬܝܐ ܝܠܗ ܐܬܘܬ̈ܐ ܩܠܢܝ̈ܐ ܝܢ ܙܘܥܐ ܕܠܫܢܐ. ܡܢܬܐ ܐܚܪܝܬܐ ܝܢ ܪܒܝܥܝܬܐ ܝܠܗ ܡܬܝܬܐ ܕܐܢܐ ܩܠܐ ܕܠܫܢܐ ܠܣܕܪܐ ܝܢ ܛܘܠܝܬܐ Daniel Johnson، ܝܠܗ ܚܕ، ܝܥܢܝ، system ܝܢ ܛܘܟܣܐ ܬܒܝܠܝܐ ܩܕ ܡܘܦܠܚܐ ܝܠܗ ܩܐ ܟܠܗ ܠܫܢ̈ܐ ܬܒܝܠ. ܣܗܡܐ ܩܕܡܝܐ ܕܠܫܢܐ ܝܠܗ، ܝܥܢܝ، ܕܐܗܐ ܡܠܘܐܐ ܕܩܠܐ. ܟܠ ܚܕ ܚܕ ܕܐܗܐ ܨܘܪܬܐ. ܐܢܐ ܗܕܡ̈ܐ ܕܦܓܪܐ ܟܠܗ ܝܠܗ ܫܘܬܦܢ̈ܐ ܓܘ ܒܪܝܬܐ ܕܩܠܐ. ܐܦܢ ܚܕܟܡܐ ܗܕܡ̈ܐ، ܝܥܢܝ، ܓܘܢܐܝܬ ܠܐ ܝܢܐ ܒܪܝܐ ܩܕ ܗܘܝ ܚܕ ܣܗܡܐ ܡܢ ܒܪܝܬܐ ܕܩܠܐ، ܩܐ ܛܘܦܣܐ ܪܬܐ ܝܠܗ ܩܐ ܫܩܠܬܐ ܕܢܦܣ، ܫܩܠܬܐ، ܝܥܢܝ، ܚܝܘܬܐ ܕܒܪܢܫܐ ܫܩܠ أكسجين. ܐܝܢܐ ܡܢܕܪܫ ܗܘ ܗܘ ܦܠܛܐ ܝܠܗ ܡܢ ܪܬܐ ܒܪܝܐ ܝܠܗ ܩܠܐ. ܝܥܢܝ ܐܝܬ ܠܗ ܚܕ ܓܪܐ ܓܘ ܒܪܝܬܐ ܕܩܠܐ. ܡܢܕܝ ܬܪܝܢܐ ܠܫܢܐ، ܝܢ ܒܠܘܬܐ، ܝܢ ܟܟ̈ܐ، ܝܢ ܣܟܘܬ̈ܐ، ܠܐ ܝܠܗ 100 ܓܘ 100 ܒܪܝܐ ܩܐ ܒܪܝܬܐ ܕܩܠܐ، ܐܝܢܐ ܐܝܬ ܠܗ ܚܕ ܓܪܐ ܪܒܐ ܐܢܢܩܝܐ ܓܘ ܒܪܝܬܐ ܕܩܠܐ. ܒܚܙܚ ܐܢܐ ܗܕܡ̈ܐ ܕܒܪܝܬܐ ܕܩܠܐ ܡܘܕܝ ܝܢܐ، ܝܥܢܝ ܚܕ ܚܕ ܗܕܡܐ ܒܣ ܡܢ ܪܬܐ ܡܫܪܚ ܡܢ ܐܪܬܚ ܐܣܩܚ ܐܠܗ ܗܠ ܡܪܬܐ ܣܟܘܬܐ. ܠܐܟܐ ܡܬܢ ܚܕ ܨܘܪܬܐ ܡܚܙܘܝܐ ܝܠܗ ܠܗܕܡ̈ܐ ܕܒܪܝܬܐ ܕܩܠܐ ܝܢ ܬܘܩܢ̈ܐ ܝܢ ܐܘܪܓܢܐ ܕܒܪܝܬܐ ܕܩܠܐ. ܩܕܡܝܬܐ ܝܠܗ ܪܬܐ، ܗܠܒܬ ܬܪܝ ܝܢܐ، ܒܠܫܢܐ ܥܪܒܝܐ ܩܪܝ ܠܗ رئتين، ܐܝܟ ܩܪܚ ܠܗ ܪܬܐ ܐܟܐ. ܡܢ ܒܬܪ ܡܢܗ ܝܢ ܠܥܠ ܡܢܗ ܒܐܬܝܐ ܝܠܗ ܩܢܝܐ ܝܢ ܐܒܘܒܐ ܕܪܬܐ، ܩܕ ܦܠܛܐ ܝܠܗ ܗܘܐ ܡܢܗ ܒܣܩܐ ܠܥܠ. ܒܬܪ ܐܟܐ ܐܬܝܐ ܝܠܗ ܓܓܪܬܐ، ܬܡܐ ܓܘ ܓܓܪܬܐ ܒܘܫ ܐܝܬܢ ܓܪܐ ܐܢܢܩܝܐ ܩܐ ܒܪܝܬܐ ܕܩܠܐ. ܘܒܬܪ ܡܢܗ ܐܝܬܢ ܝܢ ܠܥܠ ܡܢ ܓܘ ܓܓܪܬܐ ܓܢܗ ܐܝܬܢ ܝܬܪܐ ܕܩܠܐ، ܐܢܝ ܒܚܕ ܙܘܥܐ ܕܝܗ، ܒܡܬܚܬܐ، ܒܚܠܨܬܐ، ܒܪܦܝܬܐ ܕܝܗ، ܒܪܝܐ ܝܢܐ ܩܠܐ ܦܪܝܫܐ. ܠܥܠ ܡܢ ܝܬܪܐ ܐܝܬܢ ܨܨܐ ܕܒܠܘܬܐ، ܨܨܐ ܕܒܠܘܬܐ ܠܝܬ ܠܗ ܝܥܢܝ ܪܒܐ ܚܕ ܓܪܐ ܕܝܗ ܝܢ ܐܢܢܩܝܐ ܓܘ ܒܪܝܬܐ ܕܩܠܐ، ܐܝܢܐ ܝܠܗ ܚܕ ܗܕܡܐ ܕܥܒܪܐ ܝܠܗ ܠܣܗܡܐ ܕܡܐܟܘܠܬܐ ܕܝܠܗ مريء، ܝܥܢܝ ܝܫܛܐ، ܕܠܐ ܨܠܝܐ ܡܐܟܘܠܬܐ ܓܘ ܩܢܝܐ ܕܪܬܐ. ܒܬܪ ܗܕܟ ܡܛܝܐ ܝܘܚ ܠܒܠܘܬܐ، ܒܠܘܬܐ ܐܦ ܐܝܬ ܠܗ ܚܕ ܓܪܐ ܓܘ، ܝܥܢܝ ܙܘܥܐ ܕܗܘܐ ܕܦܠܛܐ ܝܠܗ ܡܢ ܪܬܐ ܓܘ ܒܪܝܬܐ ܕܩܠܐ. ܒܬܪ ܗܕܟ ܒܐܬܝܐ ܝܠܗ ܗܕܡܐ ܒܘܫ ܐܢܢܩܝܐ ܓܘ ܒܪܝܬܐ ܕܩܠܐ، ܗܘ ܕܝܠܗ ܠܫܢܐ، ܘܠܫܢܐ ܒܓܢܗ، ܝܥܢܝ ܫܪܫܢܐܝܬ، ܦܝܫܐ ܝܠܗ ܩܪܝܐ ܒܫܡܐ ܕܐܘܐ ܗܕܡܐ، ܝܠܗ ܒܪܝܢܐ ܕܩܠܐ. ܐܝܬܢ ܗܕܡ̈ܐ ܐܚܪ̈ܢܐ ܐܝܟ ܠܘܠܘܬܐ، ܕܝܠܗ ܚܕ ܡܢܬܐ ܙܥܘܪܬܐ، ܘܐܝܬ ܠܗ ܙܘܥܐ ܓܘ ܫܘܪܝܐ ܕܒܠܘܬܐ، ܗܘ ܙܘܥܐ ܐܝܬ ܠܗ ܡܥܒܕܢܘܬܐ ܠܒܪܝܬܐ ܘܫܚܠܦܬܐ ܕܩܠܐ. ܡܢ ܒܬܪ ܗܕܟ ܐܝܬܠܢ ܚܢܟܐ ܝܢ ܫܡܝܚܟܐ ܝܢ ܠܥܠ ܕܦܘܡܐ، ܣܗܡܐ ܡܢܬܐ ܥܠܝܬܐ ܕܦܘܡܐ، ܐܘܦ ܗܝ ܥܡ، ܝܥܢܝ ܡܢܬܐ ܐܚܪܝܬܐ ܕܝܗ ܝܠܗ ܪܟܝܟܬܐ ܘܡܨܝܐ ܕܥܒܕܐ ܙܘܥܐ، ܐܝܬ ܠܗ حركة ܩܕ ܒܪܝܐ ܩܠܐ ܘܝܗܒܐ ܫܘܚܠܦܐ ܒܝܠ ܐܬܘܬܐ ܠܐܬܘܬܐ ܝܢ ܒܝܠ ܪܬܡܐ ܕܚܕ ܐܬܘܬܐ ܠܗܝ ܐܬܘܬܐ ܐܚܪܬܐ، ܝܢ ܚܕ ܩܠܐ ܠܕܗܘ ܩܠܐ ܐܚܪܢܐ. ܡܢ ܒܬܪ ܡܢܗ ܐܝܬܠܢ ܕܘܪܢܐ ܝܢ ܒܣܪܐ ܕܝܠܗ ܚܕܪܐ ܠܟܟ̈ܐ، ܚܕܪܘܢ ܕܟܟ̈ܐ، ܘܐܝܬܠܢ ܟܟ̈ܐ ܐܘܦ ܐܢܝ ܐܝܬ ܠܗ ܓܪܐ ܓܘ ܒܪܝܬܐ ܕܩܠܐ ܒܡܨܥܝܘܬܐ ܕܠܫܢܐ، ܝܥܢܝ ܐܝܟܐ ܫܘܦܐ ܕܠܫܢܐ ܡܢ ܟܟ̈ܐ ܥܠܝܐ ܝܢ ܟܟ̈ܐ ܬܚܬܝܐ ܝܢ ܬܪܘܝ ܕܟܟ̈ܐ ܥܠܝܐ ܬܚܬܝܐ، ܒܪܝܐ ܝܢܐ ܚܕܟܡܐ ܩܠܐ. ܘܒܬܪ ܗܕܟ ܐܝܬܠܢ ܦܪܟܐ ܬܚܬܝܐ، ܝܠܗ ܡܙܝܥܢܐ، ܝܥܢܝ متحرك ܝܠܗ. ܐܝܢܐ ܦܪܟܐ ܕܥܠ ܫܠܝܐ ܝܠܗ، ܠܐ ܡܨܐ ܓܘܓ ܓܘ ܒܪܝܬܐ ܕܩܠܐ ܝܢ ܓܘ ܦܠܛܬܐ ܕܩܠܐ. ܘܐܝܬܠܢ ܣܦܝܩܘܬܐ ܝܢ ܚܠܝܠܘܬܐ ܡܨܚ ܩܪܚ ܠܗ، ܕܦܘܡܐ، ܚܠܝܠܘܬܐ ܕܢܚܝܪܐ، ܘܣܦܘܬܐ ܐܘܦ ܐܢܝ ܐܝܬ ܠܗ ܐܢܢܩܝܘܬܐ ܓܘ ܒܪܝܬܐ ܕܩܠܐ. ܐܗܐ ܝܗܘܐ، ܝܥܢܝ، ܚܕ ܓܫܩܬܐ ܘܣܦܪܬܐ ܡܠܝܙܬܐ ܠܬܘܩܢܐ ܝܢ ܗܕܡ̈ܐ ܕܒܪܝܬܐ ܕܩܠܐ. ܒܣ ܚܕܟܡܐ ܠܐܟܐ، ܐܢܐ ܟܠܗ ܐܝܬܢ ܠܐ ܡܨܚ ܝܬܒܬ ܩܪܝܬ ܠܗ ܕܝܗ، ܐܘ ܬܐ ܕܐܟ، ܝܥܢܝ، ܡܫܚܠܦܢ ܦܬܘܬܐ ܢܝܚܐ ܢܝܚܐ. ܐܝܬ ܚܕ ܡܢܕܝ ܐܢܢܩܝܐ ܒܥܝܢ ܕܟܪܢ ܒܘܬ ܐܬܘܬ̈ܐ. ܐܬܘܬ̈ܐ ܦܠܘܝܐ ܝܘܚ ܠܬܪܝ ܣܗܡ̈ܐ، ܐܝܟ ܕܐܡܪ ܒܫܘܪܝܐ، ܐܬܘܬ̈ܐ ܫܬܝܩ̈ܐ، ܝܥܢܝ صامتة ܝܠܗ، ܘܐܬܘܬ̈ܐ ܩܠܢܝ̈ܐ، ܐܢ ܐܬܘܬ̈ܐ ܕܡܨܝ ܒܪܝ ܩܠܐ ܓܘ ܗܓܝܢ̈ܐ ܩܠܢܝ̈ܐ. ܐܢܐ ܗܕܡ̈ܐ ܕܡܘܕܟܪܝ ܠܝ، ܟܬܝܒܢ ܒܘܬ ܕܝܗ ܡܠܝܘܬܐ، ܝܥܢܝ ܗܕܡ̈ܐ ܕܒܪܝܬܐ ܕܩܠܐ، ܝܥܢܝ ܬܘܩܢܐ، ܐܘܪܓܢܐ ܕܒܪܝܬܐ ܕܩܠܐ، ܟܬܝܒܢ ܒܘܬ ܕܝܗ، ܝܥܢܝ ܟܠ ܚܕ ܗܕܡܐ ܚܕܟܡܐ ܕܥܡܘܬܐ ܒܪܘܝܚܘܬܐ ܡܘܕܟܪܐ ܠܝ ܐܢܐ ܪܒܐ ܟܪܝܘܬܐ ܩܐ ܒܬ ܐܬܚ ܐܨܠܐ ܩܕܡܐ، ܠܐ ܡܪܩܠܢܟܘ، ܕܐܝܢ ܟܝܚܐ ܕܐܢ ܬܠܬܐ ܩܘܪܒܢܐ. ܠܐ ܡܫܡܥܬ ܨܒܥܐ. ܐܢܐ ܗܕܡ̈ܐ ܠܐ ܝܢܐ ܪܒܐ ܐܢܢܩܝܐ، ܡܘܕܟܪܝ ܠܝ ܟܪܝܘܬܐ، ܐܙܠܚ ܠܐܬܘܬ̈ܐ ܫܬܝܩ̈ܐ، ܘܚܙܚ ܪܥܝܢܐ ܕܡܠܦܢ̈ܐ ܝܢ ܠܫܢܢ̈ܐ ܕܠܫܢܐ ܕܝܢ ܡܘܕܝ ܝܗܘܐ ܒܘܬ ܕܝܗ. ܗܠܒܬ، ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܐܬܘܬ̈ܐ ܫܬܝܩܬ̈ܐ ܝܠܗ ܕܐܟܝ ܝܢܐ ܒܪܝܐ. ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܓܘ ܒܪܝܬܐ ܕܐܬܘܬ̈ܐ ܫܬܝܩܬ̈ܐ، ܓܪܓ ܗܘܐ ܚܕ ܡܢܕܝ ܡܥܪܩܠ ܠܗ ܦܠܛܬܐ ܕܗܘܐ ܡܢ ܪܥܬܐ ܘܡܢ ܩܢܝܐ ܕܪܥܬܐ ܘܡܢ ܒܠܘܥܬܐ، ܩܕ ܗܘܐ ܩܠܐ ܫܠܝܐ. ܐܝܢܐ ܐܬܘܬ̈ܐ ܕܝܢܐ ܩܠܢܝ̈ܐ ܠܐ ܝܢܐ ܣܢܝܩܐ ܠܕܗܝ ܡܥܘܟܢܘܬܐ ܝܢ ܥܪܩܠܬܐ ܕܦܠܛܬܐ ܕܗܘܐ. ܗܘܐ ܦܠܛ ܚܕ ܪܫܐ ܒܚܐܪܘܬܐ ܕܠܐ ܡܟܠܝܬܐ، ܩܕ ܗܘܐ ܚܕ، ܩܕ ܒܪܐ ܚܕ ܩܠܐ ܝܢ ܚܕ ܐܬܘܬܐ ܩܠܢܝܬܐ. ܗܕܝܐ ܒܟܫܩܚ ܠܠܫܢܢ̈ܐ ܕܠܫܢܐ ܡܘܕܝ ܝܢܐ ܟܬܝܒܐ. ܘܩܕܡܝܐ ܝܠܗ ܡܪܝ ܐܠܝܐ ܒܪܫܝܢܝܐ ܡܝܛܪܦܘܠܝܛ ܨܘܒܐ، ܡܕܟܘܪܐ ܝܠܗ ܩܕ ܐܢܐ ܐܬܘܬ̈ܐ ܦܝܫܐ ܝܢܐ ܦܠܝܓܐ ܠܦܘܬ ܡܦܩܢ̈ܐ، ܝܥܢܝ ܕܘܟܐ ܕܦܩܬܐ ܕܩܠܐ، ܦܠܛܬܐ ܕܩܠܐ، مخارج الحروف. ܐܡܪܐ ܝܠܗ ܩܕܡܝܬܐ ܝܠܗ ܐܠܦ، ܠܐ، ܐܠܦ ܘܗܐ ܘܚܝܬ ܘܥܝܢ ܝܢܐ ܡܢ ܒܠܘܥܬܐ ܝܢ ܓܓܪܝܬܐ، ܘܒܬܪ ܡܢܗ ܐܝܬܢ ܬܠܬܐ ܐܬܘܬ̈ܐ ܓܡܠ ܘܟܦ ܘܩܘܦ. ܐܢܐ ܬܠܬܐ ܒܪܝܐ ܝܢܐ ܡܢ ܡܨܥܬ ܠܫܢܐ ܝܢ ܦܠܐ ܕܠܫܢܐ ܘܫܡܐ ܚܓܐ ܝܢ ܥܠܠ ܕܦܘܡܐ. ܒܪܝܐ ܝܢܐ ܐܢܐ ܬܠܬܐ ܐܬܘܬ̈ܐ. ܘܐܝܬܠܢ ܐܬܘܬܐ ܕܘܘ ܘܝܘܕ، ܐܢܝ ܕܝܢܐ ܡܢ ܠܫܢܐ ܘܦܬܚܬܐ ܕܦܘܡܐ ܢܦܩܐ ܝܢܐ. ܘܒܬܪ ܡܢܗ ܐܝܬܠܢ ܐܬܘܬܐ ܕܠܡ، ܘܗܝ ܝܠܗ ܡܢ ܠܫܢܐ ܘܡܢ ܥܠܠ ܕܦܘܡܐ، ܫܡܐ ܚܓܐ. ܘܐܪܒܥܐ ܐܬܘܬ̈ܐ ܙܝܢ ܘܣܝܢ، ܣܡܟܬ ܒܚܠܬܐ، ܘܨܕܐ ܘܫܝܢ. ܐܢܝ ܦܝܫܐ ܝܢܐ ܩܪܝܐ ܐܬܘܬ̈ܐ ܡܫܪܩܢܝܬ̈ܐ، ܣܒܒ ܝܗܒܝ ܩܠܐ ܕܡܫܪܩܬܐ ܓܘ ܦܠܛܬܐ. ܘܐܝܬܠܢ ܐܬܘܬܐ ܕܪܝܫ، ܝܥܢܝ ܩܠܐ ܕܪܝܫ ܦܝܫܐ ܝܠܗ ܬܢܝܐ، تكرار ܓܘܗ. ܘܡܦܩܢܐ ܕܝܗ ܡܘܕܟܪܐ ܠܐܟܐ ܝܠܗ ܡܢ ܠܫܢܐ ܘܫܢ̈ܐ ܥܠܝ̈ܐ، ܝܥܢܝ ܟܟ̈ܐ ܥܠܝ̈ܐ. ܘܐܬܘܬ̈ܐ، ܐܢܐ ܬܠܬܐ ܐܬܘܬ̈ܐ ܐܚܪ̈ܢܐ ܒܬܪ ܡܢܗ ܝܠܗ ܡܢ ܠܫܢܐ ܘܟܟ̈ܐ ܥܠܝ̈ܐ ܒܣܡܬܐ. ܝܠܗ ܕܠܬ ܘܛܝܬ ܘܬܘ. ܘܐܝܬܠܢ ܐܬܘܬ̈ܐ ܢܦܩܝ ܡܢ ܣܦܘ̈ܬܐ، ܝܥܢܝ ܒܚܠܨܬܐ ܕܣܦܘ̈ܬܐ ܦܠܛܝ ܐܢܐ ܐܬܘܬ̈ܐ ܕܝܠܗ ܒܝܬ ܘܡܝܡ ܘܦܐ. ܐܗܐ ܝܗܘܐ ܪܥܝܢܐ ܕܡܪܝ ܐܠܝܐ ܒܪܫܝܢܝܐ. ܘܒܬܪ ܡܢܗ ܐܝܬܠܢ ܚܕ ܡܠܫܢܢܐ ܐܚܪܢܐ ܗܘ ܝܠܗ ܝܘܣܦ ܩܠܝܬܐ. ܐܢ ܓܫܩܝܬܘܢ ܨܦܝܝ ܕܐܢܐ ܣܠܪܬ ܐܬܘܬ̈ܐ ܒܬ ܚܙܝܬܘܢ ܚܕܟܡܐ ܦܪ̈ܫܘܢܝܐ، ܠܐ ܝܢܐ ܪܒܐ ܓܘܪ̈ܐ، ܐܝܢܐ ܐܝܬܢ ܦܪ̈ܫܘܢܝܐ ܒܝܠ ܕܐܢܐ ܟܬܒ̈ܐ ܝܢ ܡܠܫܢܢ̈ܐ ܓܘ ܦܠܝܬܐ ܕܐܬܘܬ̈ܐ ܒܘܬ ܡܦܩܢ̈ܐ. ܚܕܟܡܐ ܕܘܟܢ̈ܐ ܐܝܬ ܚܕ ܦܪܫܘܢܝܐ، ܠܐ ܝܢܐ ܝܗܒܐ ܥܠܩܐ ܕܝܗ ܡܘܕܝ، ܐܝܢܐ ܓܫܩܬܐ ܬܚܡܢܬܐ ܗܕܟܐ ܝܗܘܐ. ܚܪܬܐ ܒܬ ܐܬܚ ܒܝܗܒܚ ܚܕ ܦܘܚܡܐ ܒܝܠ ܕܐܢܐ ܟܬܒ̈ܐ ܕܝܚ، ܝܢ ܠܫܢܢ̈ܐ ܕܝܚ ܗܡܙܘܡܐ ܒܘܬ ܕܝܗ، ܘܒܫܘܠܡܐ ܒܝܗܒܚ ܪܥܝܢܐ ܕܝܢ ܦܪܨܘܦܝܐ، ܝܢ ܡܚܫܚܬܐ ܕܝܢ ܦܪܨܘܦܝܬܐ، ܩܐ ܡܦܩܢܐ ܕܐܬܘܬ̈ܐ ܐܕܝܐ ܕܐܟܝ. ܐܕܝܐ ܒܚܙܝܐ ܝܘܚ ܓܘ ܕܐܗܐ ܨܘܪܬܐ ܠܡܚܫܚܝܬ̈ܐ ܕܩܫܝܫܐ ܝܘܣܦ ܩܠܝܬܐ. ܡܢ ܒܬܪ ܡܢܗ ܐܝܬܠܢ ܚܕ ܡܠܫܢܢܐ ܐܚܪܢܐ، ܕܝܠܗ ܡܪܝ ܛܝܡܬܐܘܣ ܐܪܡܝ ܡܩܕܫܝܐ. ܐܘܦ ܗܘ ܐܝܬܠܗ ܡܚܫܚܬܐ ܠܕܐܢܐ ܣܕܪܐ. ܐܝܟ ܒܚܙܝܐ ܝܬܘܢ. ܐܢܐ ܝܗܘܐ ܡܚܫܚܝܬ̈ܐ ܕܐܢܐ ܬܠܬܐ ܡܠܫܢܢ̈ܐ ܦܪܝܫܐ ܠܝ. ܗܠܒܬ ܐܝܬܢ ܪܒܐ ܟܬܒ̈ܐ ܟܬܝܒܐ ܝܠܗ ܒܘܬ ܕܐܗܐ ܡܠܘܐܐ، ܦܪܝܫܐܝܬ ܓܘ ܟܬܒܐ ܕܪܘܣܢܢܐ ܕܝܢ، ܟܠܗ ܥܒܝܪܐ ܝܢܐ ܚܕ ܥܒܪܬܐ ܝܢ ܡܘܕܟܪܐ ܝܢܐ ܒܘܬ ܕܐܗܐ ܡܠܘܐܐ، ܐܦܢ ܒܣܘܪܗܒܐ. ܠܐ ܝܢܐ ܪܒܐ ܥܒܝܪܐ ܓܘ ܥܘܡܩܐ ܕܡܠܘܐܐ ܝܢ ܕܘܪܫܐ ܕܡܠܘܐܐ، ܐܝܢܐ ܐܝܬܢ ܡܕܟܪܬܐ، ܘܦܪܝܫܐܝܬ ܠܡܦܩܢ̈ܐ، ܝܥܢܝ ܕܘܟܐ ܕܢܦܩܬܐ ܕܐܬܘܬ̈ܐ ܕܐܟܝ ܝܠܗ، ܥܒܝܕܐ ܝܢܐ ܣܕܪܐ، ܦܠܝܚܐ ܝܢܐ ܣܕܪܐ. ܐܕܝܐ ܒܐܙܠܢ ܠܩܕܡܐ، ܥܒܕܢ ܚܕ، ܡܚܙܢ ܚܕ ܪܘܚܡܐ ܕܐܢܝ ܬܠܬܐ ܦܪ̈ܨܘܦܐ. ܡܨܝܬܘܢ ܚܙܝܬܘܢ ܠܐܟܐ ܡܘ ܐܝܬܢ ܦܘܪܫܘܢܝܐ ܓܘ ܕܐܘܐ ܣܕܪܐ. ܣܕܪܐ ܩܕܡܝܐ ܝܢ ܥܡܘܕܐ ܩܕܡܝܐ ܝܠܗ ܕܡܪܝ ܐܠܝܐ ܒܪܫܝܢܝܐ، ܬܪܝ ܝܠܗ ܐܪܡܝ ܩܕܫܝܐ ܘܬܠܬܐ ܝܠܗ ܝܘܣܦ ܩܠܝܬܐ. ܐܢ ܫܩܠܚ ܐܬܘܬ̈ܐ ܓܘ ܓܪܝܬܐ ܣܕܪܐ ܩܕܡܝܐ ܘܩܝܬ، ܝܥܢܝ، ܒܐܘܝܘܬܐ ܝܢܐ ܐܠܦ ܘܗܐ ܘܚܝܬ ܘܥܝܢ، ܐܢܐ ܐܪܒܥ ܐܬܘܬ̈ܐ ܝܢܐ ܐܬܘܬ̈ܐ ܓܘ ܓܪܝܬܐ، ܐܝܢܐ ܐܪܡܝ ܩܕܫܝܐ ܡܬܒ ܠܗ ܐܬܘܬܐ ܕܪܝܫ ܡܢܗ. ܐܝ ܡܦܩܢܐ ܕܝܗ ܠܐ ܝܠܗ ܡܢ ܓܓܪܬܐ. ܐܝܢܐ ܡܘܬܒ ܠܗ ܣܒܒ ܐܝܬܢ ܚܕ ܩܢܘܢܐ ܕܪܘܣ ܡܡܠܝܐ، ܕܐܢܐ ܡܠܬ ܡܘܕܟܪܝ ܠܗ ܪܒܝ ܩܫܐ ܡܢ ܩܕܡ ܥܕܢܐ، ܐܬܘܬ̈ܐ ܦܬܝܚ̈ܐ، ܝܥܢܝ ܦܬܝܚ̈ܐ ܕܪܝܫܐ. ܡܠܬܐ ܦܬܝܚܐ ܕܪܝܫܐ، ܐܝܬ ܠܗ ܚܕ ܩܢܘܢܐ ܡܥܒܕܢܘܬܐ ܓܘ ܕܐܝܐ ܐܬܘܬܐ ܕܪܝܫܐ. ܩܐ ܒܘܬ ܗܕܟ ܣܕܝܪܐ ܠܗ ܥܡ ܕܐܗܐ ܣܕܪܐ ܕܐܬܘܬ̈ܐ ܕܓܓܪܬܐ. ܓܪܓܐ ܕܬܪܝ، ܝܢ ܣܪܛܐ ܕܬܪܝ، ܐܢܝ ܐܬܘܬ̈ܐ ܕܢܦܩܝ ܡܨܥܬ ܠܫܢܐ ܘܫܡܝ ܚܟܐ، ܝܠܗ ܓܡܠ ܘܟܦ ܘܩܘܦ. ܒܚܙܝܐ ܝܘܚ ܩܕ ܐܪܡܝ ܩܕܫܝܐ ܡܙܝܘܕܐ ܝܠܗ ܠܐܬܘܬܐ ܕܝܘܕ ܠܕܐܢܐ ܐܬܘܬ̈ܐ، ܗܪ ܗܕܟ ܣܙܓܘܪܐ ܝܠܗ ܥܡ ܩܫܝܫܐ ܝܘܣܦ، ܘܡܙܝܘܕܐ ܝܠܗ ܠܐܬܘܬܐ ܕܝܘܕ ܘܪܝܫ. ܒܬܪ ܡܢܗ ܐܬܘܬ̈ܐ ܕܢܦܩܝ ܡܨܥܬ ܠܫܢܐ ܘܫܡܝ ܦܘܡܐ، ܝܠܗ ܐܬܘܬܐ ܕܠܡܕ ܠܘܬ ܐܠܝܐ ܒܪܫܝܢܝܐ، ܘܠܝܬܢ ܚܕ ܡܢܕܝ ܓܘ ܣܕܪܐ ܕܐܪܡܝ ܩܕܫܝܐ ܘܩܫܝܫܐ ܝܘܣܦ ܩܠܝܬܐ. ܓܪܓܐ ܕܬܠܬܐ، ܐܢܝ ܐܬܘܬ̈ܐ ܕܝܠܗ ܡܦܩܢܝܗܝ ܒܪܫ ܠܫܢܐ ܘܫܢ̈ܐ ܩܘܕܡܝܬܐ، ܐܡܐ ܡܦܩܬܐ ܕܪܘܚܐ ܝܢ ܦܠܛܬܐ ܕܗܘܐ ܡܢ ܒܠܘܬܐ، ܝܠܗ ܙܝܢ ܘܨܕܐ ܘܫܝܢ ܘܣܡܟܬ، ܕܐܢܝ ܕܩܪܐ ܠܢ ܐܬܘܬ̈ܐ ܣܦܘܬܢܝܬܐ ܝܢ ܡܫܪܩܢܝܬܐ. ܠܝܬ ܚܕ ܦܘܪܫܘܢܝܐ ܒܝܠ ܕܐܢܐ ܬܠܬܐ ܒܨܘܝܐ ܝܢ ܟܬܘܒܐ، ܐܪܒܥܐ ܐܬܘܬ̈ܐ ܝܢܐ. ܘܒܬܪ ܡܢܗ ܐܝܬܠܢ ܐܢܝ ܐܬܘܬ̈ܐ ܕܢܦܩܝ ܒܪܫ ܠܫܢܐ ܘܟܟ̈ܐ ܥܠܝ̈ܐ، ܝܠܗ ܬܠܬܐ ܐܬܘܬ̈ܐ ܕܠܬ ܘܛܝܬ ܘܬܘ، ܠܘܬ ܐܠܝܐ ܒܪܫܝܢܝܐ، ܐܝܢܐ ܐܪܡܝ ܩܕܫܝܐ ܡܬܒ ܠܗ ܚܡܫܐ ܐܬܘܬ̈ܐ، ܕܠܬ ܘܛܝܬ ܘܠܡܕ ܘܢܘܢ ܘܬܘ. ܝܘܣܦ ܩܠܝܬܐ ܣܙܓܘܪܐ ܝܠܗ ܥܡ ܐܪܡܝ ܩܕܫܝܐ، ܠܝܬ ܚܕ ܦܘܪܫܘܢܝܐ، ܦܘܬ ܠܗ ܚܡܫܐ ܐܬܘܬ̈ܐ ܓܘ ܕܐܗܐ ܣܕܪܐ ܝܢ ܐܗܐ ܟܢܘܫܬܐ. ܐܙܠܚ ܒܬܪ ܡܢܗ، ܐܬܘܬ̈ܐ ܕܝܠܗ ܡܦܩܢܝܗܝ ܒܪܫ ܠܫܢܐ ܘܥܠܠ ܝܢ ܟܟ̈ܐ ܥܠܝ̈ܐ، ܠܟܣ ܐܠܝܐ ܒܪܫܝܢܝܐ ܝܠܗ ܐܚܟܝ ܐܬܘܬܐ ܕܢܘܢ، ܐܪܡܝ ܩܕܫܝܐ ܘܝܘܣܦ ܩܠܝܬܐ ܠܐ ܝܢܐ ܡܬܘܒܐ ܗܝܟ ܡܢܕܝ ܓܘ ܕܐܗܐ ܣܕܪܐ. ܘܐܬܘܬ̈ܐ ܕܒܬܪ ܡܢܗ ܐܢܝ ܕܢܦܩܝ ܒܪܫ ܠܫܢܐ ܘܟܟ̈ܐ ܥܠܝ̈ܐ ܘܬܚܬܝ̈ܐ، ܠܟܣ ܐܠܝܐ ܒܪܫܝܢܝܐ ܝܠܗ ܐܚܟܝ ܪܝܫ، ܘܐܢܝ ܬܪܝ ܒܨܘܝܐ ܐܚܪ̈ܢܐ ܠܐ ܝܢܐ ܡܬܘܒܐ ܚܕ ܡܢܕܝ. ܐܬܘܬ̈ܐ ܣܦܘܬܢܝ̈ܐ ܝܠܗ ܒܝܬ ܘܦܐ ܘܡܝܡ، ܠܟܣ ܐܠܝܐ ܒܪܫܝܢܝܐ. ܐܝܢܐ ܐܪܡܝ ܩܕܫܝܐ ܘܩܫܝܫܐ ܝܘܣܦ ܩܠܝܬܐ ܡܙܝܘܕܐ ܝܢܐ ܐܬܘܬܐ ܕܘܘ، ܝܠܗ ܚܕܐ ܐܬܘܬܐ ܟܪܝܬܐ، ܝܢ ܩܠܢܝܬܐ، ܡܬܘܒܐ ܝܠܗ ܐܦ ܗܝ ܡܢ ܐܬܘܬ̈ܐ ܣܦܘܬܢܝ̈ܐ. ܘܒܫܠ ܐܢܝ ܐܬܘܬ̈ܐ ܕܢܦܩܝ ܐܚܪ̈ܝܐ، ܒܫܠܝܘܬܐ ܕܠܫܢܐ ܘܦܬܚܬܐ ܕܦܘܡܐ، ܠܘܬ ܐܠܝܐ ܒܪܫܝܢܝܐ ܝܠܗ ܘܘ ܘܝܘܕ، ܘܐܝܐ ܒܘܫ ܬܪܝܨܬܐ ܝܠܗ. ܐܢܝ ܬܪܝ ܒܨܘܝܐ ܐܚܪ̈ܢܐ، ܟܬܒ̈ܐ ܐܚܪ̈ܢܐ ܠܐ ܝܢܐ ܡܘܕܟܪܐ ܗܝܟ ܡܢܕܝ. ܐܗܐ ܝܗܘܐ ܚܕܐ ܓܫܩܬܐ ܡܘܠܝܙܬܐ ܝܥܢܝ ܦܘܚܡܝܬܐ ܒܝܠ ܕܐܢܝ ܬܠܬܐ ܟܬܒ̈ܐ، ܚܪܬܐ ܓܫܩܚ ܠܡܚܫܚܬܐ ܕܝܢ. ܕܐܟܝ ܦܠܚ ܠܗ ܐܢܐ ܐܬܘܬ̈ܐ ܠܦܘܬ ܡܦܩܢܝܗܝ. ܠܐܟܐ ܚܙܝܬܘܢ ܐܝܬܢ ܦܘܪܫܘܢܝܐ، ܝܥܢܝ، ܓܘ ܐܘܪ̈ܚܬܐ ܕܡܘܦܠܚܝ ܠܗ ܐܢܝ ܠܫܢܢ̈ܐ، ܘܐܘܪ̈ܚܬܐ ܕܪ̈ܝܐ ܦܝܫܐ ܝܢܐ ܡܘܦܠܚܐ ܠܕܪܫܬܐ ܝܘܠܦܢܝܬܐ، ܠܡܦܩܢܐ ܕܐܬܘܬ̈ܐ ܕܐܟܝ ܝܠܗ ܦܝܫܐ ܦܠܝܓܐ. ܠܐ ܒܥܝܢ ܩܪܢ ܟܠܗ ܣܕܪܐ ܩܐ ܕܝܘܟܘܢ، ܡܨܝܬܘܢ ܓܫܩܝܬܘܢ ܠܗ، ܘܚܙܐ ܠܘܟܘܢ ܩܕܡ ܥܕܢܐ ܕܐܟܝ ܗܘܐ ܬܚܡܢܬܐ ܕܠܫܢܢ̈ܐ ܕܝܢ ܡܢ، ܝܥܢܝ، ܕܪܐ ܩܕܡܝܐ ܘܐܦ ܕܐܢܐ ܕܪܐ ܐܚܪܝܐ ܗܠ ܕܪܐ ܕ19 ܘܫܘܪܝܐ ܕܪܐ ܕ20، ܐܝܬ ܚܕ ܦܪܫܘܢܝܐ ܪܒܐ ܓܘܪܐ ܗܘܝܐ ܓܘ ܝܘܠܦܢܐ ܠܫܢܝܐ، ܩܕ ܦܪܫܐ ܝܠܗ ܠܐܬܘܬ̈ܐ ܫܬܝܩ̈ܐ ܐܝܟ ܕܐܡܪܢ، ܐܢܝ ܣܢܝܩ̈ܐ ܠܚܕ ܐܩܠܬܐ ܕܗܘܐ ܩܕ ܦܠܛ ܩܠܐ ܕܐܬܘܬ̈ܐ ܫܬܝܩ̈ܐ، ܐܝܢܐ ܐܬܘܬ̈ܐ ܩܠܢܝ̈ܐ ܠܐ ܝܢܐ ܣܢܝܩ̈ܐ ܠܕܐܗܐ ܐܩܠܬܐ. ܒܫܘܓܪܢ ܗܘ ܣܕܪܐ ܚܕܟܡܐ ܓܫܩܝܬܘܢ ܐܠܗ ܩܕ ܗܘܐ ܚܕ ܚܙܝܬܘܢ ܠܗ ܨܦܝܝ. ܚܪܬܐ ܐܙܠܚ ܠܩܕܡܐ. ܗܪ ܗܕܟ ܐܝܬܢ، ܝܥܢܝ، ܫܒܘܩ ܡܢ ܣܕܪܐ ܕܐܠܦ ܒܝܬ ܐܝܬܠܢ ܐܡܟܐ ܕܗܘܙ ܡܢ ܐܠܦ ܗܠ ܬܘ، ܐܒܗ̈ܬܢ ܕܝܗ ܝܠܗ ܐܦ ܠܐܬܘܬ̈ܐ ܐܚܪ̈ܢܐ، ܝܢ ܩܠܐ ܐܚܪܢܐ ܕܝܠܗ ܗܘܝܐ ܫܘܚܠܦܐ ܓܘܗ ܒܪܬܡܐ، ܐܢܝ ܦܝܫܐ ܝܢܐ ܩܪܝܐ ܐܬܘܬ̈ܐ ܪ̈ܟܝܟܐ، ܝܢ ܩܘܫܝܐ ܘܪܘܟܟܐ ܓܘ ܐܬܘܬ̈ܐ، ܗܘ ܫܚܠܘܦܐ ܠܩܠܐ ܕܐܬܘܬ̈ܐ ܐܨܠܝ̈ܐ، ܝܢ ܫܪܫܢܝ̈ܐ ܕܝܢܐ ܒܓܕܟܦܬ ܝܢ ܒܝܬ ܓܡܠ ܕܠܬ، ܟܦ ܦܐ ܘܬܘ، ܦܝܫܐ ܝܢܐ ܗܘܝܐ ܓܡܠ ܕܠܬ، ܚܬ ܦܐ ܘܬܐ. ܐܗܐ ܫܘܚܠܦܐ ܐܒܗ̈ܬܢ ܝܕܥܝ ܗܘܘ ܠܗ ܩܕ ܝܠܗ ܚܕ ܫܘܚܠܦܐ ܩܠܢܝܐ. ܒܘܬ ܗܕܟ ܠܐ ܝܢܐ ܝܗܒܐ ܚܕ ܪܡܙܐ ܓܘ ܣܕܪܐ ܕܐܠܦ ܒܝܬ ܩܐ ܕܐܢܝ ܐܬܘܬ̈ܐ ܪ̈ܟܝܟܐ. ܣܒܒ ܝܕܥܝ ܐܨܠܐ ܕܝܗ ܥܬܡܢܝܐ ܝܠܗ ܡܢ ܕܐܢܝ ܐܬܘܬ̈ܐ ܕܡܘܕܟܪܝ ܠܗܘܢ، ܒܝܬ ܘܓܡܠ ܕܠܬ ܘܫܪܟܐ. ܐܝܢܐ ܐܝܓܗ ܕܥܒܪܐ ܝܠܗ ܪܘܟܟܐ ܐܠܗ، ܝܠܗ ܐܚܟܝ، ܝܥܢܝ ܐܕܝܐ ܝܘܠܦܢܐ ܚܕܬܐ ܩܪܐ ܠܗ phoneme، ܝܠܗ ܐܬܘܬܐ ܐܨܠܝܬܐ ܓܘ ܐܠܦ ܒܝܬ، ܐܝܢܐ allophone ܕܝܗ ܝܠܗ ܚܕ، ܝܥܢܝ ܩܠܐ ܦܪܥܝܐ، ܦܠܛܐ ܡܢ، ܝܠܗ ܚܕ ܦܪܫܘܢܝܐ ܓܘ ܩܠܐ، ܠܐ ܝܠܗ ܚܕ ܩܠܐ ܫܪܫܢܝܐ. ܠܐܟܐ ܒܬ ܠܐܬܘܬ̈ܐ ܩܠܢܝ̈ܐ ܐܢܝ ܕܝܢܐ ܓܘ ܠܫܢܐ ܕܝܢ ܙܘܥܐ. ܐܒܗ̈ܬܢ ܝܢ ܟܬܒ̈ܐ ܕܝܢ ܠܐ ܣܕܪ ܠܙܘܥܐ ܓܘ، ܐܡܟ ܕܝܢܐ ܥܒܝܕܐ ܝܘܪܘܦܢܝ̈ܐ ܝܢ ܡܥܪܒܝ̈ܐ ܓܘܢܐܝܬ. ܐܢܐ ܙܘܥ̈ܐ ܟܠܗ ܦܝܫܐ ܝܢܐ ܡܘܬܒܐ ܓܘ ܣܕܪܐ ܕܐܠܦ ܒܝܬ ܓܘ ܪܒܐ ܠܫܢ̈ܐ. ܐܕܝܐ ܩܐ ܛܘܦܣܐ ܠܫܢܐ ܐܢܓܠܣܢܝܐ ܐܝܬ ܠܗ ܫܒܥܐ ܬܡܢܝܐ ܩܠ̈ܐ. ܐܢ ܩܠ̈ܐ ܚܒܝܫܐ ܝܢܐ ܓܘ ܐܠܦ ܒܝܬ ܕܝܗ. ܝܥܢܝ ABC ܐܝܬ ܠܗ O، U، Y، W، ܐܢܐ ܟܠܗ ܐܬܘܬ̈ܐ vowels ܕܝܗ ܦܝܫܐ ܝܢܐ ܚܒܝܫܐ ܓܘ ܣܕܪܐ ܕܐܠܦ ܒܝܬ. ܐܚܢܢ ܠܫܢܐ ܕܝܢ ܐܒܗ̈ܬܢ ܦܪܝܫܝ ܠܗ ܐܢܐ ܩܠ̈ܐ ܘܥܒܝܕܝ ܠܗ ܙܘܥ̈ܐ. ܝܥܢܝ ܐܢܐ ܙܘܥ̈ܐ ܝܢܐ ܡܨܝ ܕܦܝܫܝ ܚܒܝܫܐ ܐܝܟ ܩܠ̈ܐ ܫܪܫܝ̈ܐ ܓܘ ܐܠܦ ܒܝܬ ܕܝܗ. ܣܒܒ ܐܢ ܫܩܠܚ ܐܬܘܬܐ ܕܪܘܚܐ O، ܝܢ ܐܘ، ܪܒܨܐ، ܝܢܐ ܐܬܘܬ̈ܐ ܫܪܫܝ̈ܐ ܓܘ ܠܫܢܐ. ܐܝܢܐ ܓܘ ܠܫܢܐ ܕܝܢ، ܘܐܝܐ ܓܪܓ ܝܕܥܚ ܠܗ، ܠܐ ܝܢܐ ܦܝܫܐ ܣܕܝܪܐ ܓܘ ܣܕܪܐ ܕܐܠܦ ܒܝܬ، ܐܝܢܐ ܦܝܫܐ ܝܢܐ ܣܕܝܪܐ ܓܘ ܩܠ̈ܐ، ܐܢܝ ܕܝܢܐ ܙܘܥ̈ܐ ܕܠܫܢܐ. ܢܘܩܙܐ ܐܚܪܝܐ ܒܥܝܢ ܗܡܙܡܢ ܒܘܬ ܕܐܟܝ ܝܢܐ ܐܢܐ ܩܠ̈ܐ ܡܘܬܒܐ ܓܘ ܣܕܪܐ ܕDaniel Jones، ܐܝܢܐ ܥܕܢܐ ܦܪܩܐ ܝܠܗ. ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ ܪܒܝ ܓܒܪܐܝܠ. ܘܡܢܕܪܫ، ܛܥܢܐ ܝܘܚ ܡܢܬܐ ܪܒܐ ܡܢ ܕܐܢܝ ܚܡܫܐ ܡܠܦܢ̈ܐ ܕܡܘܩܪܒ ܠܗܘܢ ܡܡܪ̈ܝܐ ܠܐܟܐ. ܚܫܚܬܐ ܝܠܗ ܕܡܕܟܘܪܐ ܩܕ ܟܠܝܗܝ ܐܬܝܐ ܝܢܐ ܡܢ ܐܘܪܚܐ ܪܚܩܬܐ. ܐܝܬܠܢ ܡܠܦܢܐ ܥܒܕܝܫܘܥ ܘܪܒܝܬܐ ܣܘܙܢ، ܐܬܝܐ ܝܢܐ ܡܢ ܐܬܪܐ ܕܐܬܘܪ، ܡܢ ܡܕܝܢܬܐ ܕܐܝܕܘܟ ܝܢ ܕܩܪܚ ܠܗ ܢܘܗܕܪܐ. ܡܠܦܢܐ ܐܦܪܝܡ ܐܬܝܐ ܝܠܗ ܡܢ ܐܣܦܢܝܐ. ܡܠܦܢܐ ܓܒܪܐܝܠ ܐܬܝܐ ܝܠܗ ܡܢ ܕܢܡܪܟ. ܘܟܘܪܐܦܣܩܘܦܐ ܡܩܠܣܐ ܐܬܝܐ ܝܠܗ ܡܢ Jönköping. ܗܘܝ ܒܣܝܡܐ ܪܒܐ ܟܠܝܗܝ، ܘܕܠܐ ܟܠ ܚܕ ܕܝܠܗ ܡܬܘܒܐ ܠܗ ܐܢܫ̈ܐ ܩܐ ܚܘܒܝܗܝ ܩܐ ܠܫܢܐ ܘܡܪܕܘܬܐ ܐܬܘܪܝܬܐ، ܐܦ ܙܘܙ̈ܐ ܕܐܘܪ̈ܚܬܐ ܓܢܝܗܝ ܝܢܐ ܦܪܝܐ ܠܗܘܢ. ܚܙܘ ܟܡܐ ܐܝܬܢ ܚܘܒܐ ܘܕܒܝܚܐ ܝܢܐ ܪܒܐ ܡܢ ܥܕܢܬܝܗܝ ܩܐ ܕܐܘܐ ܠܫܢܐ. ܐܝܬܠܢ ܚܕܟܡܐ ܦܪ̈ܨܘܦܐ ܩܡ ܒܨܘܪܐ ܝܢܐ ܕܥܒܕܐ ܝܢܐ ܒܘܨܝܐ ܘܒܟܬܒܐ، ܐܝܢܐ ܛܘܒܐ ܕܗܘܐ ܗܘܐ ܠܢ ܡܢܝܢܐ ܓܘܪܐ ܕܩܪܝܢ̈ܐ ܕܠܫܢܐ ܐܬܘܪܝܐ. ܒܣܝܡܐ. ܘܡܚ ܡܘܕܟܪܝ ܡܢ ܩܕܡ ܥܕܢܐ ܒܘܬ ܟܘܪܣܝܐ ܕܢܝܢܘܐ ܚܒܝܒܝ، ܐܢܐ ܐܨܚܝ̈ܬܐ ܕܡܕܥܢܘܬܐ ܕܐܟܝ ܐܢܫܐ ܡܨܐ ܕܣܢܕ ܗܘܢܐ ܠܐܟܐ، ܐܘ ܕܡܚܒ ܫܩܠ، ܗܘܢܐ ܠܐܟܐ. ܐܝܬ ܚܪܬܐ ܕܝܗ، ܝܐ، ܦܩܕܐ ܠܐܟܐ ܪܒܝܬܐ ܡܗܪܝܡ، ܩܕ ܐܡܪܐ ܠܢ ܒܘܬ ܚܘܪܙܐ ܕܐܙܠ ܠܩܕܡܐ. ܒܣܝܡܐ ܪܒܝ. ܚܘܒܢ ܘܐܝܩܪܢ ܟܠܝܗܝ ܣܦܪ̈ܐ ܘܣܝܘܡ̈ܐ ܕܢܬܐ ܩܕܡܝܬܐ ܕܪܒܝ ܣܡܝܪ ܚܘܫܒܐ. ܒܣܝܡܐ ܪܒܐ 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 ܪܒܝ. ܫܡܥ ܠܢ ܒܚܕܘܬܐ ܡܘܠܝܙ ܠܢ ܣܦܪ̈ܐ ܘܟܬܒ̈ܐ ܩܕܡܐ ܡܠܘܐܐ ܒܓܠܕܘܬܐ، ܡܛܐ ܠܗ ܥܕܢܐ ܕܡܐܟܘܠܬܐ. Kära deltagare, nu kommer vi inleda med en lunchrast på 50 minuter. Jag hoppas att ni alla befinner er tillbaka till 10 i. Sen vill jag informera om ni som röker. Jag är tacksamt om ni röker lite långt ifrån byggnaden och sen att ni fimpar cigaretterna och kastar dem i papperskorgen. Och nu kommer vi ha lunch som är kulturella maträtter från Mesopotamien. Tack så mycket. ܡܐܟܘܠܬܐ ܕܝܢ ܫܪܝܐ ܩܐ ܡܬܚܐ ܕ50 ܕܩܝܩ̈ܐ، ܘܒܬ ܛܠܒܚ ܡܢܘܟܘܢ ܦܚܠܬܐ، ܝܥܢܝ ܐܢ ܫܩܠܚ ܡܢ ܕܐܘܐ ܓܒܐ ܦܠܛܚ، ܡܢ ܕܐܘܐ ܣܢܝܘܪܚ، ܡܢ ܕܐܘܐ ܐܬܪܐ ܐܚܪܢܐ. ܛܠܒܚ ܪܒܐ ܦܚܠܬܐ، ܚܘܒܢ ܘܐܝܩܪܢ ܩܐ ܟܠܘܟܘܢ.